ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܢ ܓܘ ܒܝܬ ܦܬܘܟܘܢ ܘܗܡܘܢܐ ܝܘܢ ܩܒܘܠܐ ܝܬܘܢ ܒܘܣܡܐ ܡܢ ܕܐܢܝ ܒܪܢܡܐ ܕܐܚܢܢ ܗܕܘܪܐ ܘܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܕܝܘܡ ܐܝܬܠܢ ܐܪܚܬܐ ܓܘ ܚܘܪܙܐ ܕܝܢ، ܥܒܘܕܬܐ ܟܫܝܪܬܐ، ܥܒܘܕܬܐ ܐܘܡܬܢܝܬܐ، ܥܒܘܕܬܐ ܪܒܐ ܪܒܐ ܟܫܝܪܬܐ ܓܘ ܚܩܠܐ ܦܪܝܫܐ، ܓܘ ܚܩܠܐ ܕܐܘܡܢܘܬܐ، ܓܘ ܚܩܠܐ ܕܣܦܪܝܘܬܐ، ܓܘ ܚܩܠܐ ܕܝܘܕܥܐ، ܡܝܩܪܬܐ ܐܢ ܡܪܓܪܬ ܝܘܢܢ، ܐܝ ܕܝܠܗ ܓܘ ܐܬܪܐ ܕܐܡܪܝܟܐ، ܐܝ ܕܝܠܗ ܒܪܬܐ ܕܡܢܚܐ ܝܘܐܒ ܝܘܢܢ، ܩܕ ܚܕ ܝܪܚܐ ܩܡ ܗܕܝܐ ܐܚܢܢ ܗܘܝܢ ܠܗ ܬܦܩܬܐ ܥܡ ܡܝܩܪܬܐ ܡܪܓܪܬ، ܐܝܢܐ ܢܝܫܐ ܕܗܘ ܚܘܪܙܐ ܕܝܢ ܝܗܘܐ ܕܟܪܐ ܕܣܦܪܐ ܐܬܘܪܝܐ، ܕܟܪܐ ܕܡܢܚܐ ܒܒܐ ܕܡܪܓܪܬ، ܕܐܟܝ ܕܐܡܪܝ ܝܘܐܒ ܝܘܢܢ. ܐܝܢܐ ܐܕܝܘܡ ܐܚܢܢ ܩܒܘܠܘܚ ܒܫܝܢܐ ܓܘ ܚܘܪܙܐ ܕܝܢ ܡܝܩܪܬܐ ܡܪܓܪܬ، ܘܪܒܐ ܒܚܕܝܐ ܝܘܚ ܩܕ ܗܘܝܢ ܠܗ ܐܗܐ ܦܪܣܬ ܡܢܕܪܫ ܬܦܩܚ ܥܡܗ، ܡܣܒܒ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܐܚܢܢ ܗܘܝܢ ܠܗ ܬܦܩܬܐ ܥܡ ܡܝܩܪܬܐ ܡܪܓܪܬ، ܘܗܝ ܥܕܢܐ ܗܓܝܢܐ ܐܬܘܪܝܐ ܬܙܐ ܫܘܪܝܐ ܝܗܘܐ ܘܠܝܬ ܗܘܐ ܠܢ ܗܝ ܡܨܝܬܐ ܘܠܝܬ ܗܘܐ ܠܢ ܟܡܝܪܐ ܘܟܠ ܡܢܕܝ ܘܠܝܬ ܗܘܐ ܠܢ ܢܣܝܢܐ ܕܐܟܝ ܦܠܚܚ ܗܘܐ، ܕܐܟܝ ܥܒܕܚ ܗܘܐ ܚܘܪܙܐ. ܐܝܢܐ ܨܦܝܝ ܝܢ ܚܪܒܐ ܗܘܝܢ ܠܗ ܚܘܪܙܐ، ܘܬܡܢܝܐ ܫܢ̈ܐ ܩܕܡ ܐܕܝܐ ܐܚܢܢ ܗܘܝܢ ܠܗ ܬܦܩܬܐ ܥܡ ܡܝܩܪܬܐ ܡܪܓܪܬ، ܐܝܢܐ ܐܕܝܘܡ ܡܢܕܪܫ ܒܐܘܪܚܐ ܕ internet، ܒܐܘܪܚܐ ܕFacebook، ܒܪܒܐ ܐܘܪ̈ܚܬܐ ܐܚܪ̈ܢܐ ܩܕ ܐܕܝܐ ܐܚܢܢ ܐܝܬܠܢ ܡܨܝܬܐ ܗܘܝ ܠܢ ܬܦܩܝܬ̈ܐ. ܪܒܐ ܒܚܕܝܐ ܝܘܚ ܩܕ ܐܗܐ ܦܪܣܬ ܗܘܝܢ ܠܗ ܐܕܝܘܡ، ܩܒܠܢ ܒܫܝܢܐ ܡܝܩܪܬܐ ܡܪܓܪܬ ܓܘ ܚܘܪܙܢ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܝܘܟܘܢ ܦܪ̈ܓܢܢ ܡܘܚܒ̈ܐ، ܘܕܪܝܢ ܫܠܡܐ ܥܠܘܗ، ܡܝܩܪܬܐ ܡܓܝ، ܪܒܐ ܒܚܕܝܐ ܝܘܢ ܡܢܕܪܫ ܩܕ ܒܬܦܩܚ ܒܝܟܝ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܘܐܝܬܠܝ ܐܝܩܪܐ ܘܫܘܗܪܐ ܩܕ ܝܘܬ ܥܡܢ، ܘܐܝܬܠܝ ܐܝܩܪܐ ܒܟܠ ܦܪ̈ܓܢܢ ܩܕ ܐܕܝܐ ܥܡܢ ܝܢܐ، ܩܕ ܐܕܝܐ ܒܚܙܝܢ ܝܢܐ، ܘܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܦܪ̈ܓܢܐ ܕܗܓܝܢܐ ܐܬܘܪܝܐ، ܡܝܩܪܬܐ ܡܓܝ، ܩܒܘܠܚ ܝܘܢ ܒܫܝܢܐ ܓܘ ܚܘܪܙܐ ܕܐܕܝܘܡ. ܗܘܝܬ ܪܒܐ ܒܣܝܡܬܐ ܡܝܩܪܬܐ ܓܢܐ، ܘܗܪ ܐܢܐ ܕܐ ܐܝܬܠܝ ܐܝܩܪܐ ܩܐ ܕܝܟܝ ܩܐ ܚܘܪܙܐ ܕܗܓܝܢܐ ܐܬܘܪܝܐ، ܣܒܒ ܠܐ ܐܚܟܝ ܪܒܐ ܡܢܬܝܢܐ ܗܘܝܐ ܝܠܗ ܘܪܒܐ ܚܕܝܚ ܒܝܗ، ܐܝܢܐ ܡܢ ܡܓܕ ܪܒܐ ܝܘܠܦܢܐ ܡܝܬ ܩܐ ܥܠܡܐ ܕܝܢ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܡܢ ܐܢܝ ܣܦܪ̈ܐ، ܐܘܡܢ̈ܐ، ܟܬܒ̈ܐ، ܪܒܐ ܡܚܕܘܝܐ ܝܘܬ ܒܬܦܩܬܐ ܕܐܢܝ ܐܬܘܪ̈ܝܐ ܡܫܡܗ̈ܐ ܩܕ ܦܠܝܚܐ ܝܢܐ ܩܐ ܐܘܡܬܢ، ܘܐܚܢܢ ܠܐ ܝܘܚ ܝܕܝܥܐ ܒܣ ܘܐܢܬ ܡܕܘܥܝܬ ܩܬܢ. ܒܣܝܡܬܐ ܪܒܐ ܡܝܩܪܬܐ ܡܪܓܪܬ، ܐܝܩܪܐ ܝܠܗ ܩܬܢ، ܐܝܩܪܐ ܝܠܗ ܘܘܠܝܬܐ ܕܝܢ ܝܠܗ، ܡܣܒܒ ܐܚܢܢ ܐܝܡܢ ܫܘܪܐ ܠܢ ܦܠܚܐ ܢܝܫܐ ܕܝܢ ܝܗܘܐ ܚܡܝܬܐ ܕܬܫܥܝܬܢ، ܚܡܝܬܐ ܕܣܦܪܝܘܬܢ، ܚܡܝܬܐ ܕܠܫܢܢ، ܢܛܪܬܐ ܕܠܫܢܢ، ܡܬܝܬܐ ܕܐܝܩܪܐ ܥܠ ܣܦܪܢ، ܥܠ ܐܘܡܢܢ، ܥܠ ܡܠܦܢܢ، ܥܠ ܟܠ ܥܒܘܕܐ ܟܫܝܪܐ ܕܐܘܡܬܐ ܕܝܢ. ܘܐܕܝܐ ܕܐܟܝ ܕܐܡܪܝ ܒܕܐܗܐ ܐܘܪܚܐ ܕinternet ܩܕ ܐܚܢܢ ܐܝܬܠܢ ܗܝ ܡܨܝܬܐ ܗܘܝ ܠܢ ܝܗܒܠܬܐ ܘܫܩܠܬܐ ܕܚܝܕܦܚ ܘܗܡܙܡܚ ܥܡ ܐܘܕܠܐ ܘܦܝܫܚ ܚܒܪ̈ܘܬܐ ܘܚܕܟܡܐ ܦܝܫܚ ܚܙܡܢ̈ܐ ܥܡ ܐܘܕܠܐ، ܐܝܬܠܢ ܝܣܘܪܐ ܟܠܢ ܥܡ ܐܘܕܠܐ. ܐܚܢܢ ܘܠܝܬܢ ܝܠܗ ܡܚܙܚ ܠܗܘܢ ܟܠ ܒܢܝ̈ ܐܘܡܬܢ، ܡܬܦܩܚ ܠܗܘܢ ܥܡ ܐܘܕܠܐ، ܡܕܥܚ ܠܗܘܢ ܚܕ ܩܐ ܕܗܘ ܐܚܪܢܐ، ܡܢ ܕܐܗܐ ܐܬܪܐ ܠܕܗܘ ܐܬܪܐ، ܩܕ ܐܗܐ ܝܣܘܪܐ ܠܐ ܬܠܩܚ ܠܗ، ܩܕ ܗܘܝ ܠܢ ܗܘ ܚܘܝܕܐ، ܘܕܐܟܝ ܕܐܡܪܝ، ܗܘ ܟܡ ܢܝܫܐ ܒܘܫ ܥܠܝܐ، ܗܘ ܢܝܫܐ ܕܩܕ ܐܚܢܢ ܫܘܪܐ ܠܢ ܐܗܐ website ܕܝܢ ܝܗܘܐ ܚܡܝܬܐ ܕܠܫܢܢ. ܘܒܕܗܕܟܐ ܚܘܪܙܐ ܨܦܝܝ ܝܢ ܚܪܒܐ، ܐܚܪܢܐ ܠܐ ܝܘܢ ܒܝܕܥܝܐ، ܚܘܪܙܐ ܗܘܝܐ ܝܢܐ ܦܪ̈ܝܫܐ، ܐܝܢܐ ܟܠܘܫܐ ܝܘܚ ܩܕ ܚܡܚ ܠܗ ܠܫܢܢ ܘܚܡܚ ܠܗ ܐܝܬܘܬܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܦܪ̈ܓܢܢ ܡܘܚܒ̈ܐ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ، ܚܕܬܐ ܘܐܢܝ ܩܕ ܗܘܝܐ ܝܢܐ ܦܪܝܣܐ 8 ܫܢ̈ܐ ܩܕܡ ܐܕܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com. ܗܡ ܗܕܐ ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܓܘ page ܕܗܓܝܢܐ ܐܬܘܪܝܐ ܥܠ Facebook، ܘܗܡ ܗܕܐ ܥܠ channel ܕܝܢ ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ ܕܐܟܝ ܕܐܡܪܝ، ܐܕܝܘܡ ܐܪܚܬܐ ܕܐܝܩܪܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܝܠܗ ܡܝܩܪܬܐ ܐܢ ܡܪܓܪܬ ܝܘܢܢ، ܐܝ ܕܝܠܗ ܥܒܘܕܬܐ ܟܫܝܪܬܐ ܪܒܐ ܪܒܐ ܫܢ̈ܐ، ܣܗܡܐ ܙܘܕܐ ܕܚܝܘܬܗ ܡܢ ܙܥܘܪܘܬܗ، ܘܐܘ ܒܘܩܪܐ ܩܕܡܝܐ، ܡܝܩܪܬܐ ܡܓܝ، ܚܕܐ ܡܘܕܥܢܘܬܐ ܩܕܡܬܐ ܒܘܬ ܓܢܟܝ، ܡܝܩܪܬܐ ܡܓܝ ܡܢܝ ܝܠܗ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ. ܪܒܐ ܨܦܝܝ. ܐܢܐ ܗܠܒܬ ܥܒܝܕܬܘܢ ܚܕ، ܟܬܝܒܬܘܢ ܚܕܟܡܐ ܡܢܕܝܢ̈ܐ ܒܣ ܕܓܢܝ. ܐܢܐ ܕܘܙܘܬܐ ܗܝܟ ܠܐ ܡܚܒܢ ܗܡܙܡܢ ܒܣ ܕܓܢܝ. ܐܝܢܐ ܣܒܒ ܐܬܢ ܐܝܬܠܝ ܚܕܟܡܐ ܐܝܩܪܐ ܩܬܟܝ، ܚܕܟܡܐ ܡܝܩܪܬܐ ܟܫܝܪܬܐ ܝܘܬ، ܘܡܢ ܡܓܕ ܐܝܬܠܟܝ ܚܕ ܚܘܒܐ ܪܒܐ ܓܡܝܪܐ ܩܐ ܐܘܡܬܟܝ، ܘܒܥܝܬ ܐܢܝ ܫܒܩܬ ܠܗܘܢ ܕܟܪ̈ܐ ܘarchives، ܐܡܪܝ okay. So ܟܬܝܒܬܘܢ ܚܕܟܡܐ ܡܢܕܝܢ̈ܐ ܒܣ ܕܓܢܝ. ܗܠܒܬ ܐܢܐ ܒܪܝܬܢ ܓܘ ܒܓܕܕ، ܐܬܪܐ ܕܐܬܘܪ، ܡܢ ܝܡܐ ܓܝܢ ܝܗܘܐ ܕܣܛܠܘܐ، ܘܒܒܝ ܝܠܗ ܪܒܝ ܝܘܐܒ ܝܘܢܢ، ܟܠܘܟܘܢ ܝܕܥܝܬܘܢ ܠܗ، ܩܕ ܐܘܢ ܐܨܠܗ ܝܠܗ ܡܢ ܓܘܝܬܦܐ، ܐܘܪܡܝ. ܐܝܢܐ ܬܪܘܝܗܝ ܒܪܝܐ ܝܗܘܘ ܓܘ ܒܓܕܕ، ܣܒܒ ܒܬܪ ܕܝܘܢ ܐܬܐ ܠܗ ܠܐܘܡܬܢ ܐܫܘܪܝܬܐ، ܝܡ ܐܒܗܬܝܗܝ ܨܠܝ ܗܘܘ ܩܐ ܒܓܕܕ. So ܐܚܢܢ ܕܐ ܟܠܢ ܐܪܒܥܢܬܢ ܒܪܝܚ ܓܘ ܒܓܕܕ. ܐܚܢܢ ܚܝܘܬܢ ܪܒܐ ܫܦܝܪܬܐ ܝܗܘܐ، ܪܒܐ ܪܒܐ ܕܩܪܢܬܐ، ܪܒܐ ܥܠܝܬܐ. ܐܝܢܐ ܢܢܘܢܬܝ، ܐܚܘܢܘܗ ܠܐ ܝܗܘܐ ܚܙܝܬܗ ܡܢ ܩܕܡ ܦܪܡܐ، ܡܢ ܩܕܡ ܦܪܡܐ ܐܬܝ ܗܘܐ ܠܐܘܡܬܢ. ܐܚܘܢܘܗ ܥܪܩ ܠܗ ܩܐ ܐܡܪܝܟܐ، ܬܡܐ ܪܒܐ ܡܘܢܬܝ ܠܗ، ܪܒܐ ܕܘܠܬܡܢܕ ܗܘܐ ܠܗ، ܡܠܝܘܢܟܝ ܗܘܐ ܠܗ، ܪܒܐ ܗܘܝܪܗ ܩܐ ܒܢܝ̈ ܓܘܝܬܦܐ ܥܕܢܐ ܕܦܪܡܐ ܘܒܬܪ ܗܕܐ. So ܒܥܝܐ ܗܘܐ ܐܙܠܐ ܗܘܐ ܚܙܐ ܗܘܐ ܠܗ. ܗܝ ܥܕܢܐ ܫܒܩܝ ܗܘܘ ܐܚܘܢܐ ܝܢ ܚܬܐ ܡܝܬܝ ܗܘܘ ܩܐ ܐܚܘܢܘ̈ܬܝܗܝ ܝܢ ܚܬܘ̈ܬܝܗܝ. ܐܝܢܐ ܗܕܝܐ ܓܘ ܕܐܗܐ ܕܪܐ ܠܐ ܡܨܚ، ܣܒܒ ܐܚܟܝ ܓܪܓ ܗܘܝܐ ܝܡܐ، ܒܒܐ ܝܢ ܝܠܐ. ܐܝܢܐ ܗܘ ܕܪܐ ܫܒܩܝ ܗܘܘ ܚܬܐ ܐܚܘܢܐ ܡܝܬܝ ܗܘܘ ܠܗܘܢ. ܐܝܬܐ ܐܝ ܐܬܐ ܠܗ ܩܐ ܫܝܟܓܘ، ܒܒܝ ܫܘܕܪܐ ܠܗ ܩܕ ܚܙܐ ܗܘܐ ܠܗ ܐܚܘܢܘܗ، ܝܥܢܝ ܒܠܟܐ 40، 50 ܫܢ̈ܐ ܠܐ ܝܗܘܐ ܚܙܝܬܗ. ܐܝܬܐ ܬܡܐ ܐܬܐ ܠܗ ܘܐܚܪܢܐ ܦܝܫܠܗ، ܠܐ ܕܥܪܗ. ܐܝܐ ܫܢܬܐ ܕ59 ܗܘܐ. ܚܪܬܐ ܐܚܪܢܐ ܥܡܬܝ ܐܓܠܢܬܝܢ ܒܬܪ ܬܪܝ ܫܢ̈ܐ ܚܫܠܗ ܟܣܠܗ ܘܦܝܫܠܗ ܐܘܦ ܐܝܢ. ܐܝܢܐ ܒܒܝ ܬܘܚܡܢܗ ܩܕ ܐܚܘܠ ܓܘ ܥܝܪܩ ܠܐ ܝܗܘܐ ܨܦܝܝ. ܟܠ ܝܘܡ ܚܕ، ܬܢܚ، revolution ܝܗܘܐ. ܚܕܟܡܐ ܡܠܟܐ ܩܛܠ ܠܗܘܢ، ܗܘܐ ܠܗܘܢ، ܐܬܐ ܠܗܘܢ communists. ܚܪܬܐ ܒܬܪ ܕܐܢܝ عبد الكريم قاسم ܩܛܠ ܠܗܘܢ، ܐܬܐ ܠܗܘܢ قوميين. ܚܪܬܐ ܒܬܪ socialists. ܚܪܬܐ ܒܬܪ ܐܢܝ ܪ̈ܐܝܣܐ ܩܛܠ ܠܗܘܢ، ܐܬܐ ܠܗܘܢ بعثيين. ܐܚܪܢܐ ܟܠ ܝܘܡ ܚܕ ܡܢܕܝ ܝܗܘܐ. ܐܚܘܠ ܪܒܐ ܪܒܐ ܟܟܘܢ ܝܗܘܐ ܓܘ ܥܝܪܩ. ܒܒܝ ܐܦܢ ܕܡܘܢܬܝ ܝܗܘܐ ܪܒܐ، ܘܫܘܠܗ ܪܒܐ ܪܫܝܐ ܝܗܘܐ، ܐܚܢܢ ܚܝܘܬܢ ܚܝ̈ܐ ܕܡܠܟܐ ܝܗܘܐ. ܐܡܝܪܗ ܐܢܐ ܝܠܝ ܒܬ ܦܠܛܢ ܠܗܘܢ ܡܐܟܐ، ܒܠܒܠܢ ܠܗܘܢ ܐܡܪܝܟܐ، ܣܢܟܐ ܝܡܝ ܚܬܝ ܬܡܐ ܝܢܐ، anyway. So ܚܫܠܢ ܠܫܝܟܓܘ ܫܢܬܐ ܕ1966. ܡܢ ܬܡܐ ܐܚܪܢܐ، ܐܝܟ ܕܐܡܝܪܬܢ ܡܢ ܩܕܡ ܥܕܢܐ، ܚܝܘܬܢ ܫܘܬܐܣܐ ܠܢ ܘܦܝܫܠܢ ܐܚܪܢܐ ܓܘ ܕܐܗܐ ܐܬܪܐ. ܒܣܡܬܐ ܪܒܐ. ܒܣܡܬܐ ܪܒܐ ܡܝܩܪܬܐ ܡܓܝ. ܓܘ ܕܗܘ ܚܘܪܙܐ ܕܩܕ ܬܦܝܩܚ ܗܘܐ ܥܡܟܝ ܚܕ ܝܪܚܐ ܩܕܡ ܐܕܝܐ، ܬܡܐ ܪܒܐ ܒܡܠܝܘܬܐ ܗܘܩܝ ܠܟܝ ܒܘܬ ܚܝܘܬܐ ܕܢܢܘܢܬܟܝ، ܒܘܬ ܕܐܢܝ ܓܘܢܚ̈ܐ ܕܩܕ ܐܬܝܐ ܝܢܐ ܒܪܫܐ ܕܢܢܘܢܬܟܝ ܘܒܝܬܘܝܬܝܗܝ ܘܟܠܗ ܐܘܡܬܐ ܕܝܢ. ܝܥܢܝ ܐܝܡܢ ܗܡܙܡܚ ܒܘܬ ܚܕ ܟܠܦܬ، ܐܝ ܝܠܗ ܬܫܥܝܬܐ ܕܐܘܡܬܐ ܕܝܢ، ܣܒܒ ܟܠܗ ܒܢܝ̈ ܐܘܡܬܐ ܕܝܢ ܩܕ ܝܗܘܐ ܗܝ ܥܕܢܐ ܓܘ ܐܬܪܐ ܝܢ ܓܘ ܐܘܪܡܝ، ܓܘ ܬܘܪܟܝܐ، ܗܘ ܓܘܢܚܐ ܐܬܝܐ ܝܠܗ ܒܪܝܫܐ ܕܟܠܗ، ܘܡܨܚ ܦܝܠܡ ܡܚܙܚ ܒܘܬ ܟܠ ܟܠܦܬ ܩܕ ܝܗܘܐ ܗܝ ܥܕܢܐ ܬܡܐ. ܘܥܕܢܐ ܕܪܝܟܐ ܪܝܟܐ ܩܕ ܦܠܝܛܐ ܝܢܐ ܘܠܐܟܐ ܡܛܝܐ ܝܢܐ ܠܐܬܪܐ ܕܪܘܣܝܐ، ܟܠܗ ܐܝܬܠܗܘܢ ܚܕܐ ܬܫܥܝܬܐ ܪܒܐ ܡܡܪܥܢܬܐ ܕܠܒܐ. ܪܒܐ ܪܒܐ. ܘܪܒܐ ܡܦܫܡܢܬܐ، ܐܝܢܐ ܐܗܐ ܝܠܗ ܬܫܥܝܬܐ ܕܝܢ ܘܐܚܢܢ ܘܠܝܬܢ ܝܠܗ ܬܚܪܚ ܠܗ ܘܡܡܛܚ ܠܗ ܥܠ ܝܘܒܠܐ ܕܩܕ ܒܐܬܝܐ ܝܢܐ ܡܢ ܒܬܪ ܕܝܢ ܩܕ ܐܘܦ ܐܢܝ ܬܚܪܝ ܠܗ ܘܠܐ ܡܢܫܝ ܠܗ. ܒܣܝܡܬܐ ܪܒܐ. ܡܝܩܪܬܐ ܡܓܝ، ܓܘ ܕܗܘ ܚܘܪܙܐ ܕܩܕ ܬܦܝܩܚ ܗܘܐ ܒܝܟܝ، ܗܘܡܙܡ ܠܢ ܪܒܐ ܒܘܬ ܡܢܚܐ ܕܒܒܟܝ، ܒܘܬ ܕܐܢܝ ܥܒܕܘܝܬ̈ܐ ܕܥܒܝܕܐ ܝܠܗ، ܒܘܬ ܡܕܪܫܝܬ̈ܐ، ܘܐܢܬ ܝܬ ܗܘܐ ܝܠܘܦܬܐ، ܘܐܢܬ ܝܬ ܗܘܐ ܕܦܢܐ ܕܒܒܟܝ، ܘܡܢ ܙܥܘܪܘܬܟܝ ܗܪ ܝܬ ܗܘܐ ܥܒܘܕܬܐ ܓܘ ܕܐܗܐ ܚܩܠܐ ܕܐܘܡܬܢܝܘܬܐ. ܡܢ ܕܐܡ ܥܕܢܐ ܫܘܪܝܬܐ، ܕܐܟܝ ܫܘܪܝܬܐ، ܕܐܟܝ ܗܘܝܬܐ ܝܠܗ؟ ܒܒܟܝ ܒܚܝܠܐ ܩܬܘܟܘܢ ܡܠܘܦܐ ܗܘܐ ܝܢ ܐܚܬܘܢ ܗܪ ܒܚܙܝܐ ܝܬܘܢ ܗܘܐ ܘܐܗܐ ܝܗܘܐ ܚܝܘܬܐ ܕܝܘܟܘܢ ܩܕ ܗܘܐ ܠܘܟܘܢ ܓܘ ܕܐܗܐ ܚܩܠܐ؟ ܕܘܙܘܬܐ ܒܒܝ ܠܐ ܝܠܗ ܥܒܝܕܐ ܚܝܠܐ ܐܠܢ، ܐܝܢܐ ܣܒܒ ܗܘܐ ܠܗ ܚܕ inspiration، ܬܢܚ، ܚܕ ܦܪܨܘܦܐ ܩܕ ܗܪ ܒܕܐܢܝ ܥܒܕܝܬ̈ܐ ܘܒܕܐܢܝ ܥܡܠ̈ܐ ܫܦܝܪ̈ܐ ܗܘܐ ܠܗ ܚܕ ܛܘܦܣܐ ܩܬܢ، ܩܕ ܐܚܢܢ ܓܘܫܩܚ ܥܠܗ ܘܗܪ ܗܕܟ ܥܒܝܕܚ ܐܝܟ ܕܝܗ. ܒܒܝ ܒܚܝܠܐ ܠܐ ܥܒܕ ܗܘܐ ܗܝܟ ܡܢܕܝ، ܒܝܘܠܦܢܐ، ܒܡܪܕܘܬܐ، ܝܗܒܠ ܗܘܐ ܠܗܘܢ ܛܘܦܣܐ ܩܬܢ، ܩܕ ܝܠܦܚ ܗܘܐ ܡܢܝܗܝ، ܩܕ ܡܕܥܝ ܗܘܐ ܗܕܟܐ ܝܠܗ ܐܚܘܠ، ܗܕܟܐ ܓܪܓ ܥܒܕܚ. ܐܝܬܐ ܐܝܟ ܕܐܡܝܪܝ ܩܬܟܝ، ܡܢ ܩܕܡ ܚܕ ܝܪܚܐ ܐܝܓܗ ܕܡܛܐ ܠܢ ܠܫܝܟܓܘ، ܒܒܝ ܫܡܥ ܠܗ، ܦܬܝܚ ܗܘܐ ܪܕܝܘ، ܫܡܥ ܠܗ ܩܠܐ ܕܥܡܐ ܐܬܘܪܝܐ، ܪܒܐ ܚܓܠ ܠܗ، ܪܒܐ ܚܕܝ ܠܗ، ܪܒܐ ܒܟܝ ܗܘܐ ܡܢ ܚܕܘܬܗ. ܐܡܝܪܗ ܐܢܐ ܗܕܝܐ ܒܝܕܥܝܐ ܝܘܢ ܓܢܝ ܩܕ ܝܘܢ ܓܘ ܚܕ ܐܬܪܐ ܐܚܪܢܐ، ܩܕ ܠܫܢܐ ܕܝܡܝ ܒܫܡܥܐ ܝܘܢ ܥܠ ܪܕܝܘ، ܚܕܟܐ ܐܙܕܘܬܐ ܐܝܬܠܢ ܩܕ ܥܒܕܚ ܚܘܪܙܐ، ܗܘܚ ܥܒܘܕܐ، ܫܬܐܣܚ ܫܘܬܐܣܐ، ܫܬܐܣܚ ܟܠ ܡܢܕܝ ܕܒܥܝܚ، ܣܒܒ ܐܚܢܢ ܗܕܝܐ ܚܐܪ̈ܐ ܝܘܚ، ܐܘܦ ܚܕ ܠܐ ܝܠܗ ܒܬܪܢ ܢܦܝܠܐ ܩܕ ܩܛܠ ܠܢ، ܩܕ ܦܪܡ ܠܢ، ܩܕ ܡܥܪܩ ܠܢ، ܩܕ ܦܪܦܣ ܠܢ. So ܡܢ ܗܕܐ ܐܚܢܢ ܕܐܟܝ ܝܢܐ ܓܘܫܩ ܠܢ ܥܠܗ ܘܒܝܠܦܚ ܗܘܐ ܡܢ ܕܗܘ ܛܘܦܣܐ ܕܒܒܝ ܐܝܬ ܗܘܐ ܠܗ، ܘܠܐ ܝܗܘܐ ܐܚܟܝ ܐܚܢܢ ܒܝܬܘܝܬܢ، ܐܝܢܐ ܟܠ ܡܠܬ. ܙܐ، ܡܝܩܪܬܐ ܓܢܐ، ܒܥܝܢ ܬܢܝܢ ܠܟܝ ܚܕ ܡܢܕܝ ܪܒܐ ܡܓܚܟܢܐ. ܐܝܓܗ ܕܐܬܐ ܠܢ ܫܝܟܓܘ، ܐܝܬ ܗܘܐ ܚܕ ܥܘܡܪܐ ܕܦܘܙܒܘܬܪ̈ܝܐ ܩܕ ܝܡܝ، ܡܚܠܝܬܐ، ܕܐܘܢܓܠܝ̈ܐ ܩܕ ܢܢܘܢܬܝ ܝܗܘܐ ܥܠܗ. ܐܚܪܢܐ ܐܚܢܢ ܠܐ ܝܕܥܚ ܗܘܐ ܥܘܡܪ̈ܢܐ ܐܚܪ̈ܢܐ، ܚܫ ܠܢ ܡܢܗ. ܚܫ ܠܢ ܡܢܗ ܠܥܘܡܪܐ، ܒܒܝ ܚܙܐ ܠܗ ܩܕ ܟܠ ܐܢܝ ܝܠܗ ܒܪܝܐ ܕܐܬܪܐ ܕܐܡܪܝܟܐ. ܚܕ ܡܢܝܗܝ ܠܐ ܝܠܗ ܡܢ ܐܬܪܐ ܬܙܐ ܐܬܝܐ، ܫܒܘܩ ܡܢܢ. ܐܚܟܝ ܚܕ ܚܒܪܐ ܝܕܥܝ ܗܘܘ، ܐܘܢ ܕܐ ܚܠܛܐ ܝܪܬܡܝ ܗܘܘ ܠܗ. ܚܪܬܐ، so، ܐܘܐ ܚܒܪܐ ܝܗܘܐ ܓܫܐ. ܐܚܢܢ ܕܠܐ ܝܕܥܚ ܗܘܐ ܝܥܢܝ ܡܘ ܓܫܐ. ܐܝܬܐ ܒܒܝ ܒܘܩܪܗ ܡܢܝܗܝ، ܐܡܝܪܗ ܝܥܢܝ ܡܘ ܓܫܐ؟ ܐܡܝܪܗܘܢ ܓܫܐ، ܓܫܐ. ܐܘܐ ܕܡܟܪܙܢܐ ܓܫܐ. ܗܐ ܩܫܐ. ܒܒܝ ܗܝ ܥܕܢܬܐ ܐܚܪܢܐ ܐܡܝܪܗ ܠܐ، ܗܕܟܐ ܠܐ ܗܘܝܐ، ܓܪܓ ܟܠ ܐܢܝ ܡܠܦܢ ܠܫܢܐ ܕܝܡܐ. ܓܫܐ، ܚܘܠܚ ܗܘܝܐ ܡܣܚܪܐ. ܗܕܝܐ ܓܘ ܚܕ ܐܬܪܐ ܒܪܝܟܐ ܝܘܚ، ܚܕ ܐܬܪܐ ܚܐܪܐ، ܓܪܓ ܦܬܚܚ ܡܕܪܫܝܬܐ. ܗܪ ܓܘ ܕܗܘ ܥܘܡܪܐ ܫܘܪܐ ܠܗ، ܐܝܟ ܕܐܡܝܪܝ ܩܬܟܝ، ܡܩܪܘܝܐ ܠܫܢܐ ܐܬܘܪܝܐ، ܘܐܢܐ ܝܢ ܗܘܐ ܚܕ ܡܢ ܕܐܢܝ ܐܣܟܘܠܝ̈ܐ ܕܓܘ ܕܗܘ ܥܘܡܪܐ ܩܕ ܝܠܦܢ ܗܘܐ ܕܪܣܐ ܡܢ ܒܒܝ. ܘܗܪ ܒܕܗܝ ܥܕܢܐ ܫܘܪܐ ܠܝ ܟܠܣܐ ܕܐܫܬܐ ܓܘ public school، ܝܥܢܝ ܡܕܪܫܬܐ ܕܐܡܪܝܟܝ̈ܐ، ܟܠܣܐ ܕܐܫܬܐ ܝܢ ܗܘܐ، ܗܐ. ܫܘܪܐ ܠܝ ܬܡܐ ܘܬܪܘܝ ܡܕܪ̈ܣܐ ܐܙܠܢ ܗܘܐ. ܗܡ public school، ܗܡ ܡܕܪܫܬܐ ܕܒܒܝ. ܗܐ. ܬܪܘܝ، ܒܒܝ ܐܡܝܪܗ ܩܕ English ܗܪ ܒܝܠܦܝܬܘܢ، English ܠܐ ܗܡܙܡܝܬܘܢ ܡܢ ܒܝܬܢ. ܓܘ ܒܝܬܐ ܠܐ ܗܡܙܡܝ، ܐܘܦ ܓܘ ܥܝܪܩ ܠܐ ܫܒܩ ܗܘܐ ܥܪܒܝ ܕܗܡܙܡܚ ܗܘܐ ܒܝܬܐ. ܟܐ ܝܗܘܐ ܐܚܬܘܟܘܢ ܒܝܠܦܝܬܘܢ ܠܗ ܐܘܐ ܓܘ ܡܕܪܫܬܐ. ܐܝܢܐ ܓܘ ܒܝܬܝ ܐܚܟܝ ܠܫܢܐ ܐܬܘܪܝܐ ܩܕܐ، ܠܐ ܡܨܚ ܗܘܐ ܗܡܙܡܚ ܗܘܐ ܚܕ ܠܫܢܐ ܐܚܪܢܐ. So ܚܫ ܠܝ ܡܕܪܣܐ، ܝܠܦ ܠܝ English، ܝܠܦ ܠܝ ܟܠ ܡܢܕܝ، ܩܪܝܬܐ، ܟܬܝܒܬܐ، ܟܠ ܡܢܕܝ، ܐܝܢܐ ܗܪ ܗܝ ܥܕܢܐ ܝܠܦ ܠܝ ܠܫܢܐ ܐܬܘܪܝܐ ܒܘܫ ܪܘܝܚܐ، ܝܠܦ ܠܝ، ܟܬܒܢ ܐܠܦ ܒܝܬ، ܚܪܬܐ ܩܕ ܢܝܚܐ ܢܝܚܐ ܟܠ class ܕܥܒܝܪܐ ܠܝ ܝܠܦܢ ܒܘܫ ܚܝܠܢܬܐ ܗܘܝܢ ܒܕܐܗܐ ܠܫܢܐ، ܒܟܬܝܒܬܐ، ܒܩܪܝܬܐ، ܘܗܕܟ ܗܕܟܐ ܗܘܐ ܠܗ. ܗܐ. ܪܒܐ ܨܦܝܝ. ܪܒܐ ܨܦܝܝ. ܐܠܗܐ ܡܢܚ ܒܒܟܝ ܪܒܐ ܫܘܠܐ ܨܦܝܝ ܥܒܝܕܐ ܝܠܗ، ܡܣܒܒ ܠܫܢܐ ܕܝܡܐ، ܐܢ ܓܘ ܒܝܬܐ ܠܐ ܗܡܙܡܝ ܠܗ، ܗܘ ܠܫܢܐ ܒܬ ܬܠܩ. ܐܢܐ ܟܠ ܥܕܢܐ ܒܐܡܪܐ ܝܘܢ ܝܡܐ ܝܠܗ ܡܪܐ ܕܓܢܗܐ، ܐܢ ܝܠ̈ܐ ܠܐ ܝܢܐ ܒܝܕܥܝܐ ܠܫܢܐ. ܡܣܒܒ ܐܝ ܝܗܒܠܗ ܦܣܣܐ ܩܐ ܝܠ̈ܐ ܙܥܘܪ̈ܐ ܓܘ ܒܝܬܐ ܗܡܙܡܝ ܠܫܢܐ ܢܘܟܪܝܐ. ܚܕ ܓܗܐ ܝܡܐ ܗܘ ܦܣܣܐ ܝܗܒܐ ܠܗ ܩܬܗ، ܐܚܪܢܐ ܟܠ ܡܢܕܝ ܒܚܪܒܐ ܝܠܗ ܗܪ ܒܕܗܝ ܥܕܢܐ. ܣܒܒ ܗܘ ܝܠܐ ܙܥܘܪܐ ܦܪܡܘܝܐ ܝܠܗ ܩܕ ܡܨܐ ܗܡܙܡ ܠܫܢܐ ܐܚܪܢܐ. ܝܡܐ ܡܢܕܝ ܠܐ ܐܡܪܗ، ܘܓܢܗ ܕܐ ܓܘܘܒ ܠܗ ܒܕܗܘ ܠܫܢܐ، ܝܥܢܝ ܟܠ ܡܢܕܝ ܨܦܝܝ ܝܠܗ ܘܡܨܚ ܗܡܙܡܚ، ܠܝܬ problem. ܐܝܢܐ ܐܢ ܝܡܐ ܠܐ ܫܒܩܐ، ܐܢ ܝܡܐ ܚܕ ܓܗܐ ܬܪܝ ܓܗܐ ܬܢܝܐ ܠܐ ܦܘܪܡܐ ܠܝ ܡܘ ܐܡܪܘܟ، ܚܕ ܓܗܐ ܕܬܢܝ، ܐܘܢ ܡܢܕܪܫ ܗܡܙܘܡܐ ܝܠܗ ܒܕܗܘ ܠܫܢܐ. ܝܡܐ ܚܕ ܓܗܐ ܕܬܢܝܐ ܡܘܕܝ ܐܡܪܘܟ ܠܐ ܦܘܪܡܐ ܠܝ، 10 ܓܗܐ ܕܬܢܝܐ، ܐܘܦ ܒܬ ܓܘܒ ܒܠܫܢܐ ܕܝܡܐ. ܘܒܬ ܦܪܡܐ ܩܕ ܐܗܐ ܓܗܐ ܐܚܪܬܐ، ܗܪ ܡܢ ܫܘܪܝܐ ܠܙܡ ܗܡܙܡ ܒܕܗܘ ܠܫܢܐ ܩܕ ܐܚܪܢܐ ܝܡܐ 10 ܓܗܐ ܠܐ ܬܢܝܐ ܡܘ ܐܡܪܘܟ ܠܐ ܦܘܪܡܐ ܠܝ. ܒܣܡܐ ܓܢܟܝ ܪܒܐ. ܝܥܢܝ ܚܕ ܛܘܦܣܐ ܗܘܝܐ ܝܠܗ ܐܝܟ ܒܒܝ ܗܘܐ ܠܗ ܛܘܦܣܐ ܩܬܢ، ܠܐ ܒܟܪܟܪܝܬܐ، ܒܡܚܝܬܐ، ܐܝܢܐ ܒܛܘܦܣܐ، ܐܢܫܐ ܒܝܠܦܐ ܝܠܗ. ܝܠܐ ܙܥܘܪܐ ܝܠܗ ܡܐܟ sponge. ܟܠ ܡܢܕܝ ܡܬܬ ܩܡܗ ܓܒܘܝܗ ܝܠܗ ܒܝܕܥܝܐ. So، ܐܢ ܗܘܝܐ ܛܘܦܣܐ ܩܐ ܝܠܟܝ، ܗܪ ܗܕܟ ܒܬ ܦܠܛܝ ܐܝܟ ܕܝܟܝ. ܐܝܬܢܝ، ܝܡܫ ܠܐ ܢܦܠ ܪܒܐ ܪܚܩܐ ܡܢ ܐܝܠܢܐ. ܗܐ، ܕܘܙ ܝܠܗ، ܕܘܙ ܝܠܗ. ܒܟܠ ܠܫܢܐ ܗܪ ܗܘ ܡܬܠܐ ܐܝܬ. ܘܪܘܣܢܝܐ ܟܐ ܬܢܝ ܚܒܘܫܐ ܟܐ ܢܦܠ ܚܘܬ ܐܝܠܢܐ ܕܚܒܘܫܐ. ܗܪ ܗܘ ܡܢܕܝ ܒܟܠ ܠܫܢܐ ܗܪ ܗܝ ܡܗܢܐ ܝܠܗ. ܗܐ، ܗܪ ܗܝ ܡܗܢܐ ܝܠܗ. So ܡܢ ܬܡܐ ܐܚܪܢܐ ܡܝܩܪܬܐ ܓܢܐ ܩܕ، ܐܚܪܢܐ ܒܬܪ، ܐܢܐ ܦܘܪܩ ܠܝ ܗܠ ܟܠܣܐ ܕܐܫܬܐ ܩܪܝܬܢ، ܣܒܒ ܐܚܟܝ ܐܝܬ ܗܘܐ ܠܢ ܡܢ 1 ܗܠ 6 ܓܘ ܡܕܪܫܬܐ ܕܒܒܝ. ܐܝܢܐ ܒܬܪ ܦܘܪܩ ܠܝ elementary school ܓܘ Morton Grove، ܗܠܒܬ ܚܫ ܠܝ ܚܪܬܐ middle school، ܕܐܟܝ ܬܢܝ 7، 8، ܦܘܪܩ ܠܝ ܬܡܐ، ܚܪܬܐ ܚܫ ܠܝ high school، ܓܘ high school، ܐܚܪܢܐ ܒܬܪ ܐܢܫܐ ܓܪܘܘܣܐ ܝܠܗ، ܒܥܐ ܦܠܚ ܫܘܠܐ، ܗܡ ܩܪܝܢ ܗܘܐ، ܗܡ ܙܐ 4 ܣܥܬ̈ܐ ܕܝܘܡܐ ܒܬܪ ܡܕܪܣܐ، ܒܬܪ high school، ܝܙܠܢ ܗܘܐ ܦܠܚܢ ܗܘܐ ܓܘ Marshall Field. ܐܝܬ ܬܡܐ ܚܙܐ ܠܗܘܢ ܩܕ ܐܢܐ ܪܒܐ ܙܝܪܢܟ ܝܘܢ، ܪܒܐ ܡܘܚܝ ܦܠܚܐ ܝܠܗ، ܪܒܐ ܓܠܕܐ ܥܒܝܕ ܠܗܘܢ ܩܬܝ manager. So ܦܠܚ ܠܝ ܬܡܐ، ܪܒܐ ܚܕܝܬܢ ܗܘܐ ܬܡܐ، ܪܒܐ ܡܝܩܪܝ ܗܘܘ ܠܝ، ܪܒܐ ܡܬܝ ܗܘܘ ܩܕܪܐ ܥܠܝ، so ܪܒܐ ܚܕܝܬܢ ܗܘܐ ܬܡܐ. ܐܝܢܐ ܚܪܬܐ، ܚܬܝ ܐܡܝܪܗ ܐܝܬܢ ܚܕ ܫܘܠܐ ܓܘ ܕܗܝ ܩܡܦܢܝܐ ܕܦܠܚܐ ܗܘܐ، ܐܡܝܪܗ ܐܢܬ ܪܒܐ ܪܫܝܬܐ ܒܬ ܗܘܝܬ ܣܒܒ ܪܒܐ ܚܝܠܢܬܐ ܒܟܬܒܬܐ ܕEnglish ܘܠܫܢ̈ܐ ܐܚܪ̈ܢܐ. ܐܡܝܪܝ، okay، ܓܪܒܢܐ. So ܚܫ ܠܝ ܬܡܐ، ܦܠܚ ܠܝ، ܩܡ ܫܩܠܝ ܠܝ، ܫܘܠܝ ܪܒܐ ܨܦܝܝ ܗܘܐ. ܗܠܒܬ، ܗܝܓܗ، ܒܪܘܢܝ 2 ܫܢ̈ܐ ܗܘܐ، ܐܝܕܢ ܫܘܪܐ ܠܝ ܓܘ ܕܐܗܐ ܦܘܠܚܢܐ. ܒܬܪ 2 ܫܢ̈ܐ ܕܦܠܚܬܢ ܬܡܐ، ܩܡ ܫܕܪܝ ܠܝ transfer ܥܒܝܕ ܠܗܘܢ ܩܬܝ ܩܐ Los Angeles، ܫܢܬܐ ܕ1979. So ܚܫ ܠܝ Los Angeles ܬܡܐ، 1979. ܗܡ ܦܠܚ ܠܝ، ܗܡ ܙܐ ܐܡܝܪܝ ܩܐ ܓܢܝ ܩܕ ܐܢܐ ܒܥܝܢ ܒܪܘܢܝ ܝܠܦ ܩܕ ܒܘܫ ܗܘܐ ܥܠܝܐ ܚܕ ܝܘܡܐ ܐܝܓܗ ܕܓܪܘܣ، ܐܙܠ university، ܚܙܐ ܩܕ ܐܢܐ ܟܡܐ ܟܠܘܫܢ، ܐܘܦ ܗܘ ܟܠܫ ܓܘ ܚܝܘܬܗ. So ܚܫ ܠܝ university، ܩܪܛܝܣܝ ܫܩܠ ܠܝ ܒ sociology. ܚܪܬܐ ܐܚܪܢܐ ܫܘܪܐ ܠܝ ܦܘܠܚܢܐ ܡܩܪܘܝܐ ܓܘ ܡܕܪܫܝܬܐ. ܠܡܕܐ ܟܬܝܒܬܢ ܚܕܟܡܐ ܡܢܕܝܢ̈ܐ ܩܕ ܠܡܕܐ ܐܢ، ܠܐ، ܕܘܙ، ܗܐ، ܐܡܝܪܝ ܒܠܟܐ ܚܕܟܡܐ ܡܢܝܗܝ ܫܘܪܬܢ. So، ܦܘܠܚܢܢ ܗܘܐ ܓܘ Los Angeles، ܗܡ ܡܩܪܘܝܢ ܗܘܐ، ܗܡ ܙܐ ܒܪܚܫܢ ܗܘܐ ܩܐ master's degree ܕܝܝ ܫܩܠܢ ܗܘܐ ܚܕܟܡܐ ܣܥܬ̈ܐ ܝܘܡܐ، ܗܡ ܙܐ ܒܪܘܢܝ ܓܪܘܘܣܢ ܗܘܐ. ܓܘ Los Angeles ܪܒܐ ܪܒܐ ܟܬܘܠ ܝܗܘܐ ܡܝܩܪܬܐ ܓܢܐ. ܡܠܝܬܐ ܝܗܘܐ ܡܢ ܐܢܝ ܕܪ̈ܡܢܢܐ ܣܡܢ̈ܐ ܘܡܢ gangster، ܗܘ ܕܪܐ ܓܘ 80، 1980، ܪܒܐ ܚܡܐ ܗܘܐ ܐܗܘܠ. ܙܕܥ ܠܝ ܥܠ ܒܪܘܢܝ، ܦܘܠܛ ܠܝ ܡܢ ܡܕܪܫܬܐ public school ܠܘܒܠܝ ܩܬܗ private school. ܐܢ ܠܐ ܝܢ ܗܘܐ ܡܘܢܬܝܬܐ ܓܘ ܚܝܘܬܝ، ܠܐ ܗܘܝ ܗܘܐ ܠܝ ܝܘܠܦܢܐ ܩܕ ܛܝܣܐ، ܠܐ ܡܨܝܢ ܗܘܐ ܗܘ ܫܘܠܐ ܥܒܕܢ ܗܘܐ ܠܗ ܩܐ ܒܪܘܢܝ، ܗܝ ܦܪܣܬ ܝܗܒܢ ܗܘܐ ܠܗ ܩܐ ܒܪܘܢܝ، ܩܕ ܒܪܘܢܝ ܐܙܠ ܗܘܐ ܡܕܪܫܝܬܐ ܥܠܝܐ، ܗܘܝ ܗܘܐ ܗܫܝܪ، ܢܛܪܝ ܗܘܐ ܠܗ، ܠܐ ܦܠܛ ܗܘܐ ܓܘ ܥܠܘܠܐ ܡܢ ܕܐܢܝ ܝܠ ܙܥܘܪ̈ܐ ܩܕ ܝܡܬ̈ܐ ܫܒܩܝ ܗܘܐ ܠܗ ܐܙܠ ܫܘܠܐ. ܝܥܢܝ ܟܠ ܪܒܐ ܗܫܝܪ ܗܘܝܬܢ ܥܠ ܒܪܘܢܝ ܩܕ ܚܝܘܬܗ ܗܘܝܐ ܒܘܫ ܫܦܝܪܬܐ. ܣܒܒ ܟܠ ܐܒܗ̈ܐ ܒܥܝ ܝܠܕ̈ܐ ܗܘܝ ܠܗܘܢ ܚܕܐ ܚܝܘܬܐ ܗܠܐ ܒܘܫ ܫܦܝܪܬܐ ܡܢ ܐܢܝ ܐܝܬ ܗܘܐ ܠܗܘܢ. So، ܩܕ ܓܘ Los Angeles، ܘܗܪ ܗܕܐ، ܗܪ ܕܗܝ ܥܕܢܐ، ܐܢܫ̈ܐ ܬܢܝ ܐܢܬ ܐܝܡܢ ܡܘܫܟܚ ܠܟܝ ܥܕܢܐ ܩܐ ܕܐܢܝ ܡܢܕܝܢ̈ܐ ܕܒܬ، ܐܝܬ ܗܘܐ ܠܝ ܪܒܐ energy ܗܝܓܗ. ܓܗܠܝܢ ܗܘܐ، ܙܥܘܪܬܢ ܗܘܐ، ܓܘ 20 ܗܘܐ. ܐܢܫ̈ܐ ܓܘ 20 ܐܝܬ ܠܗܘܢ ܚܝܠܐ، ܐܝܬ ܠܗܘܢ energy. So، ܗܪ ܕܗܝ ܥܕܢܐ ܦܠܚܢ ܗܘܐ ܐܝܟ ܚܕ activist ܠܐ ܩܘܪܐܢܐ، ܩܐ ܕܐܢܝ human rights organizations ܓܘ Los Angeles، ܢܦܩ ܗܘܐ ܩܐ ܕܐܢܝ ܡܣܟܢ̈ܐ، ܩܐ ܕܐܢܝ ܬܢܚ ܠܝܬ ܗܘܐ ܠܗܘܢ ܚܝܠܐ ܗܡܙܡܝ ܗܘܘ ܓܒܐ ܕܓܢܝܗܝ، ܝܐܙܠܢ ܗܘܐ court ܡܢܝܗܝ، ܝܗܝܪܢ ܗܘܐ ܠܗܘܢ، ܝܗܡܙܡܢ ܗܘܐ ܡܢ ܓܒܐ ܕܓܢܝܗܝ، ܗܕܟܐ. ܘܗܪ ܕܗܝ ܥܕܢܐ ܫܩܠܬܢ ܐܢܐ ܚܕܪܝܐ law courses، ܣܒܒ ܡܚܒܢ ܗܘܐ، ܝܥܢܝ law ܡܚܒܢ ܗܘܐ ܠܗ، ܝܢ ܩܢܘܢ، ܗܕܟܐ ܡܨܚ ܬܢܚ، ܩܪܝܬܐ ܕܩܢܘܢ ܪܒܐ ܡܚܒܢ ܗܘܐ ܠܗ، ܪܒܐ ܩܪܝܬܢ ܒܣܗ. ܐܝܢܐ ܓܘܪܒܬܢ ܠܐ ܗܘܝܢ lawyer، ܩܕ ܡܢ ܡܓܕ ܡܢ ܐܨܠܝ lawyer، ܣܒܒ ܗܝ ܥܕܢܬܐ ܡܓܒܘܪ ܕܗܘܝܬ ܡܬܝ ܠܗ ܚܕ ܫܘܦܐ ܩܕ ܓܪܓ ܗܝܪܐ ܩܐ ܕܐܢܝ ܩܛܘܠ̈ܐ، ܩܐ ܕܐܢܝ ܦܪܡܢ̈ܐ، ܐܢܐ ܠܐ ܒܥܝܢ ܗܘܐ ܐܗܐ ܫܘܠܐ ܥܒܕܢ ܗܘܐ، ܒܥܝܢ ܗܘܐ ܡܩܪܝܢ ܗܘܐ، ܡܠܦܢ ܗܘܐ، ܗܘܝܢ ܗܘܐ ܚܕܐ ܡܠܦܢܬܐ، ܘܗܪ ܗܝ ܥܕܢܐ ܗܝܪܢ ܗܘܐ ܩܐ ܕܐܢܝ ܠܝܬ ܠܗܘܢ ܗܘ ܙܘܙܐ، ܗܘ ܚܝܠܐ، ܗܘ ܓܘܪܐ، ܗܘ ܐܘܪܚܐ ܕܗܡܙܡܬܐ، ܩܕ ܢܛܪܝ ܗܘܐ ܠܗ ܓܢܝܗܝ ܗܕܟܐ. So ܗܕܟܐ ܡܢܕܝܢ̈ܐ ܥܒܕܬܢ ܐܢܐ ܓܘ Los Angeles. So ܐܢ ܗܕܝܐ ܒܥܝܬ ܒܩܪܬ ܠܝ ܩܕ ܕܐܟܝ ܫܘܪܐ ܠܝ ܒܐܘܡܬܢܝܘܬܐ. ܗܪ ܗܘ ܒܘܩܪܐ ܒܐܬܝܐ ܝܗܘܐ، ܕܐܟܝ ܫܘܪܐ ܠܟܝ ܒܐܘܡܬܢܝܘܬܐ؟ ܡܘܕܝ ܗܘܐ ܠܗ ܣܒܒ ܩܕ ܫܘܪܐ ܠܟܝ ܘܕܐܟܝ ܡܛܐ ܠܟܝ ܥܠ ܚܘܪܙܐ ܕܩܕ ܗܘܝܚ ܠ20 ܫܢ̈ܐ ܙܘܕܐ ܦܠܝܚܬܐ ܓܘ ܚܕ ܡܢ ܝܘܕܥ̈ܐ ܕܝܢ ܘܗܘܝܬܐ ܕܥܒܘܕܬܐ ܟܫܝܪܬܐ؟ ܦܩܘܕ ܡܝܩܪܬܐ ܡܓܝ. ܗܐ، ܡܝܩܪܬܐ ܓܢܐ، ܕܘܙܘܬܐ، ܗܘ ܚܘܒܐ ܕܚܙܐ ܠܝ ܩܕ ܐܝܬ ܠܝ ܩܕ ܗܝܪܢ ܩܐ ܚܕ ܥܠܡܐ ܢܘܟܪܝܐ، ܒܥܐ ܠܝ ܗܝܪܢ ܩܐ ܐܢܫ̈ܐ ܕܓܢܝ، ܩܐ ܐܘܡܬܐ ܕܓܢܝ. ܐܡܝܪܝ ܐܢ ܐܢܐ ܡܨܝܢ ܐܗܐ ܫܘܠܐ ܥܒܕܢ ܠܗ ܩܐ ܢܘܟܪܝܐ، ܩܒܠܐ ܩܐ ܐܘܡܬܐ ܕܓܢܝ. So، ܫܘܪܐ ܠܝ ܪܒܐ research ܥܒܕܐ. ܗܪ ܡܢ ܙܥܘܪܘܬܝ ܐܢܐ ܡܚܒܢ ܗܘܐ research. ܪܒܐ ܡܚܒܢ ܗܘܐ ܝܠܦܢ ܗܘܐ ܒܣ ܬܫܥܝܬܢ، ܝܪܬܘܬܢ، ܡܘ ܝܠܗ ܗܘܝܐ ܡܢ ܩܐܡ، ܡܘ ܝܠܗ، ܝܥܢܝ، ܡܘܕܝ ܐܚܘܠܬ ܗܘܝܐ ܝܢܐ ܩܕ ܐܚܢܢ ܦܝܫܚ ܓܘ ܕܐܗܐ ܐܚܘܠ، ܡܘܕܝ ܣܒܒ̈ܐ، ܬܢܚ، تاريخ ܕܘܙ ܝܗܘܐ ܩܕ ܡܟܘܦܢ ܝܠܗ ܒܐܘܪܚܐ ܕܕܝܢܐ، ܐܘܪܚܐ ܕܝܪܬܘܬܢ، ܩܕ ܝܘܚ ܗܘܐ ܟܣܝܒ̈ܐ. ܐܢܝ ܡܢܕܝܢ̈ܐ ܪܒܐ ܐܝܬ ܗܘܐ ܠܝ ܚܘܒܐ ܩܕ ܦܠܛܢ ܗܘܐ ܠܗܘܢ ܠܩܕܡܐ، ܩܕ ܝܕܥܢ ܗܘܐ ܡܘ ܝܗܘܐ ܕܘܙܘܬܐ، ܡܘ ܝܠܗ ܫܪܪܐ، ܡܘ ܝܠܗ ܣܪܣܛܘܬܐ. So، ܡܘܫܟܚ ܠܝ، ܚܙܐ ܠܝ ܩܕ my God، ܐܚܢܢ ܗܘܝܚ ܐܢ ܐܢܫ̈ܐ ܩܕܡܝ̈ܐ ܓܘ ܕܘܢܝܐ ܩܕ ܟܠ ܡܢܕܝ ܐܠܗܐ ܒܪܝܐ ܐܕܝܘܡ ܝܘܡܐ، ܟܠ ܡܢܕܝ ܕܒܚܙܝܐ ܝܘܬ ܐܕܝܘܡ ܝܘܡܐ ܐܚܢܢ already ܝܕܥܚ ܗܘܐ ܒܣܗ، ܫܘܬܐܣܐ ܝܘܚ ܐܢܝ ܡܢܕܝܢ̈ܐ، ܡܘܕܝ ܕܒܥܝܬ ܬܢܝܬ، ܟܬܝܒܬܐ، ܩܪܝܬܐ، library، ܒܝܬ ܨܘܒܐ، ܒܝܬ، ܝܥܢܝ، ܥܠܘܠܢ̈ܐ، ܕܐܟܝ ܫܘܝܚ، ܬܢܚ، ܒܘܪܓܐ ܒܢܝܚ، ܬܢܚ، ܡܝ̈ܐ ܕܐܟܝ ܦܬܝܚܚ، ܫܩܝܬ̈ܐ ܕܐܟܝ ܦܬܝܚܚ، reservoirs، ܗܕܟܐ ܡܢܕܝܢ̈ܐ، ܘܣܕ̈ܐ، ܘܚܪܬܐ ܒܐܬܝܐ ܝܘܚ ܩܐ ܝܘܠܦܢܐ ܐܣܦܪ. ܡܘܕ ܝܘܠܦܢܐ ܐܚܢܢ ܫܘܬܐܣܚ، ܡܘܕ ܝܘܠܦܢܐ ܝܗܒܚ ܩܐ ܕܘܢܝܐ. ܚܪܬܐ ܕܦܘܪܡܝ ܠܝ ܩܕ ܐܗܐ ܕܝܢܐ ܕܐܚܢܢ ܝܗܒܚ ܩܐ ܕܘܢܝܐ. ܕܝܢܐ، ܩܡܬܐ ܕܝܢܐ ܠܝܬ ܗܘܐ. ܐܚܢܢ ܝܗܒܚ ܕܝܢܐ ܩܐ ܥܠܡܐ ܕܕܘܢܝܐ. So ܡܢ ܗܕܐ ܪܒܐ ܐܘܐ ܚܘܒܐ ܒܓܪܐ ܓܘ ܠܒܝ، ܘܗܪ ܕܗܝ ܥܕܢܬܐ، ܚܙܐ ܠܗܘܢ ܓܘ ܫܘܬܦܘܬܐ ܕLos Angeles، ܫܘܬܦܘܬܐ ܕܐܬܘܪ̈ܝܐ، ܚܙܐ ܠܗܘܢ ܩܕ ܐܢܐ ܐܝܬ ܠܝ ܪܒܐ ܚܕܪܝܐ ܝܘܠܦܢܐ، ܡܛܥܢܘܝܬ̈ܐ ܒܣ ܕܐܘܡܬܢ، ܩܡ ܦܪܫܝ ܠܝ ܐܝܟ ܡܕܒܪܢܬܐ، ܠܐ ܡܕܒܪܢܬܐ ܕܫܘܬܐܣܐ، ܐܝܢܐ art director. ܐܡܝܪܗܘܢ ܐܬܢ، ܐܢܝ ܡܢܕܝܢ̈ܐ ܡܚܙܝ ܠܗܘܢ ܩܐ ܒܢܝ̈ ܡܠܬ، ܗܪ ܓܘ ܕܐܗܐ ܫܘܬܐܣܐ. So ܝܕܥܢ ܗܘܐ ܚܘܪܙܐ ܚܝܐ ܓܘ ܫܘܬܐܣܐ، ܡܐܟ concerts، ܡܐܟ lectures ܝܗܒܢ ܗܘܐ ܒܣ ܕܬܫܥܝܬܢ، ܡܐܟ ܬܢܚ art symposiums، ܐܝܬ ܝܕܥܢ ܗܘܐ Assyrian ܐܘܡܢ̈ܐ ܕܩܕ ܨܝܪ̈ܐ، ܐܝܬ ܝܕܥܢ ܗܘܐ ܗܡ ܡܚܙܝܢ ܗܘܐ ܫܘܠܢ̈ܐ ܦܘܠܚܢ̈ܐ، ܡܚܙܝܢ ܗܘܐ art ܕܝܗܝ، ܗܡܙܡܢ ܗܘܐ ܒܣܝܗܝ، ܡܕܥܝܢ ܗܘܐ ܠܗܘܢ ܩܐ ܥܠܒܐ ܕܝܢ. ܚܕܪܝܐ ܚܘܪܙܐ ܫܦܝܪܐ ܥܒܕܬܢ ܗܘܐ ܬܡܐ. ܚܪܬܐ ܐܚܪܢܐ earthquake ܐܬܐ ܠܗ، 1994، 1994، ܓܘ Los Angeles. ܚܝܘܬܐ ܪܒܐ ܫܘܚܠܦ ܠܗ ܬܡܐ. ܟܠ ܡܢܕܝ ܕܐܝܬ ܗܘܐ ܠܝ ܬܘܠܩ ܠܝ. ܒܝܬܐ، ܗܓܬ، furniture، ܡܘܕܝ ܕܐܝܬ ܗܘܐ ܠܝ، ܦܘܪܦܣ ܠܗ ܓܘ ܕܗܝ earthquake، ܡܓܒܘܪ ܗܘܐ ܠܝ ܐܚܪܢܐ، ܠܐ ܡܨܝ ܠܝ ܗܝܟ ܡܢܕܝ ܥܒܕܢ ܗܘܐ ܫܒܘܩ ܡܢ ܦܘܠܚܢܐ ܕܓܢܝ ܚܡܝܢ ܗܘܐ ܠܗ ܐܝܟ ܚܪܒܝܬܐ، ܡܩܪܝܢ ܗܘܐ ܩܕ ܙܘܙ̈ܐ ܫܩܠܢ، ܩܕ ܚܡܝܢ ܓܢܝ ܘܒܪܘܢܝ. So ܚܝܘܬܝ ܚܕܪܝܐ ܫܘܚܠܦܬܐ 94. ܚܪܬܐ 96 ܐܢܐ ܦܠܝܛ ܠܝ ܡܢ Los Angeles، ܐܝܬ ܗܘܐ ܠܝ ܚܕ ܦܪܣܬ ܦܠܚܢ ܗܘܐ ܐܝܟ ܚܕ ܬܢܚ director of، ܕܐܟܝ ܬܢܝܢ ܒܠܫܢܐ ܕܐܬܘܪܝܐ، director of placement، ܝܥܢܝ، okay، ܝܥܢܝ، ܓܘ ܕܐܗܐ ܡܕܪܫܬܐ Foothill De Anza College، ܒܥܝ ܗܘܐ ܚܕ ܕܢܐ ܩܕ resumes ܟܬܒܐ ܗܘܐ ܩܐ ܕܐܢܝ ܐܣܟܘܠܝ̈ܐ ܩܕ ܦܪܘܩ ܝܢܐ college، ܘܕܐܟܝ ܡܕܥܝܐ ܠܗܘܢ ܒܥܠܡܐ ܩܕ ܝܠܗ ܐܝܬ ܠܗܘܢ ܟܪܚܢܢ̈ܐ، ܐܝܬ ܠܗܘܢ ܡܝܙ̈ܐ، ܡܘܕܝ ܕܐܝܬ ܠܗܘܢ ܓܘ ܕܗܝ ܕܘܟܬܐ ܕSan Jose، Cupertino، Santa Cruz، ܟܠ ܐܢܝ، ܘܗܪ ܗܝ ܥܕܢܐ ܐܝܬ ܗܘܐ ܠܝ ܐܣܘܪܐ ܡܢ Department of Rehabilitation ܓܘ Santa Cruz، ܥܒܕܢ ܗܘܐ assessments ܩܬܝܗܝ، ܩܐ ܕܐܢܝ ܦܠܚ̈ܐ ܕܡܪ̈ܥܐ ܝܢܐ، ܝܢ accident ܥܒܝܕܐ ܝܢܐ ܓܘ ܫܘܠܐ، ܐܝܢܐ ܐܚܪܢܐ ܠܐ ܝܢܐ ܡܨܝܐ ܦܠܚܝ ܠܗ ܗܘ ܫܘܠܐ، ܐܝܢܐ ܡܠܦܢ ܗܘܐ ܠܗܘܢ، ܝܥܢܝ ܡܚܙܝܢ ܗܘܐ ܠܗܘܢ ܐܘܪܚܐ ܕܐܙܠܝ ܗܘܐ، ܝܥܢܝ، ܫܩܠܝ ܗܘܐ ܝܘܠܦܢܐ ܝܢ ܝܘܬܪܢܐ ܡܢ ܚܕ ܫܘܠܢ̈ܐ ܐܚܪ̈ܢܐ ܩܕ ܡܢܕܪܫ ܐܙܠܝ ܗܘܐ ܦܠܚܝ ܗܘܐ ܚܡܝ ܗܘܐ ܩܐ ܓܢܝܗܝ. So ܐܝܐ ܗܘܐ ܠܗ ܩܕ ܐܢܐ ܦܠܝܛ ܠܝ ܡܢ Los Angeles، Southern California، ܐܬܐ ܠܝ ܩܐ Northern California. ܘܐܝܐ ܗܘܐ ܠܗ. So ܒܕܗܝ ܫܢܬܐ، 1996، ܣܒܒ ܩܘܪܒܢ ܗܘܐ ܠTurlock، ܐܬܐ ܠܝ ܩܕ ܣܚܒܪܢ ܗܘܐ ܩܐ ܐܒܗܝ ܓܘ Turlock، ܚܙܐ ܠܝ ܐܝܢܐ ܦܬܝܚܐ ܚܕ television station ܕܐܬܘܪ̈ܝܐ، KBSV، ܩܕ ܒܝܩܪܐ ܣܪܓܘܢ ܕܕܝܫܘ ܟܐ ܒܪܚܛ ܗܘܐ ܠܗ. ܪܒܐ ܚܕܝ ܠܝ ܩܕ ܦܪܘܓܐ ܝܢܐ ܒܠܫܢܐ، ܝܥܢܝ ܚܘܪܙܐ، ܒܚܙܝܐ ܝܢܐ ܚܘܪܙܐ ܒܠܫܢܐ ܐܬܘܪܝܐ، ܪܒܐ ܪܒܐ ܚܕܝ ܠܝ. ܒܒܝ ܐܡܝܪܗ، ܐܗܐ ܡܝܩܪܐ ܝܠܗ ܕܟܬܘܪ ܣܪܓܘܢ ܕܕܝܫܘ، ܐܝܬ ܠܗ ܒܝܕܥܐ ܓܘ series، ܐܢܝ ܚܘܪ̈ܙܐ ܟܠܝܗܝ ܡܩܪܘܒ ܠܗܘܢ ܡܢ ܕܐܗܐ ܫܘܬܐܣܐ ܕܒܝܬ ܢܗܪܝܢ. So ܩܡ ܠܒܠܝ ܠܝ ܬܡܐ، ܬܦܩ ܠܝ ܒܝܗܝ، ܪܒܐ ܚܕܝ ܠܗܘܢ ܒܝܝ، ܐܢܐ ܙܐ ܪܒܐ ܚܕܝ ܠܝ ܒܝܗܝ. ܘܗܕܟܐ ܫܘܪܐ ܠܗ ܗܘ ܐܣܘܪܐ ܕܩܡ ܗܘܐ ܠܝ ܡܬܚܐ ܕ20 ܫܢ̈ܐ ܡܢ ܫܘܬܐܣܐ ܕܒܝܬ ܢܗܪܝܢ ܘKDSB. ܘܪܒܐ ܚܘܪܙܐ ܗܘܝܚ ܠܗ ܫܦܝܪܐ. ܘܪܒܐ ܡܢܝܗܝ ܚܙܝܬܐ ܝܘܢ ܓܘ internet ܐܝܬ ܡܘܨܠܝܐ ܘܓܢܟܝ ܡܘܨܠܝܬܐ ܕܚܕܟܡܐ ܡܢܝܗܝ، ܐܝܢܐ ܥܠܬܐ ܕܦܫܡܬܐ ܟܘܠܐ ܙܐ ܕܐܢ ܚܘܪܙܐ ܐܕܝܐ ܠܐ ܝܢܐ ܨܦܝܝ ܩܕ ܦܝܫܐ ܝܢܐ ܡܘܨܠܝܐ ܓܘ internet. ܐܝܢܐ ܒܣܒܪܐ ܝܘܚ ܩܕ ܚܕ ܝܘܡܐ ܐܢ ܚܘܪܙܐ ܕܩܕ 20 ܫܢ̈ܐ ܩܕܡ ܐܕܝܐ ܗܘܝܐ ܝܢܐ ܡܘܨܠܝܐ ܓܘ TV، ܓܘ ܕܐܗܐ ܫܘܬܐܣܐ ܕܒܝܬ ܢܗܪܝܢ، ܡܨܠܝ ܠܗܘܢ ܐܢܝ ܓܢܝܗܝ ܓܘ YouTube ܩܕ ܦܝܫܝ ܡܐܟ ܕܟܪܐ، ܦܝܫܝ ܕܐܟܝ ܟܠ ܚܘܪܙܐ ܦܝܫܐ ܝܢܐ ܐܕܝܐ ܘܐܢܫ̈ܐ ܚܙܝ ܠܗܘܢ ܬܢܝܬܐ ܥܒܕܝ ܥܠܝܗܝ، ܣܒܒ ܚܘܪܙܐ ܫܦܝܪܐ، ܚܘܪܙܐ ܕܩܪܢܐ، ܗܝ ܥܕܢܐ 20 ܫܢ̈ܐ ܩܕܡ ܐܕܝܐ ܡܢܝ ܚܙܝܐ ܝܠܗ؟ ܐܕܝܐ ܐܚܢܢ ܠܐ ܝܘܚ ܚܙܝܐ ܩܐ ܛܘܦܣܐ. ܪܒܐ ܨܦܝܝ ܒܬ ܗܘܝܐ ܐܢ ܐܢܝ ܚܘܪܙܐ ܗܘܝ ܡܘܨܠܝܐ ܟܠܗ ܥܠ YouTube ܝܢ ܕܘܟܢ̈ܐ ܐܚܪ̈ܢܐ ܩܕ ܡܢܝ ܒܥܐ ܘܡܚܒ ܘܚܙܝ ܠܗܘܢ ܐܢ ܚܘܪܙܐ. ܗܪ ܒܫܡܐ ܕܗܘ ܫܘܬܐܣܐ، ܗܪ ܒܫܡܐ ܕܗܘ ܝܗܘܕܐ، ܗܘܝ ܡܘܨܠܝܐ. ܒܠܟܐ ܕܐܕܝܐ ܫܡܥܝ ܠܗ ܩܠܢ، ܫܡܥܝ ܠܗ ܐܗܐ ܚܘܪܙܐ ܕܝܢ ܘܡܨܠܝ ܠܗܘܢ ܐܢ برنامج ܫܦܝܪܐ. ܐܝܢܐ، ܗܐ، ܒܚܝܠܐ ܕܐܠܗܐ. ܐܝܢܐ ܐܙܠܚ ܠܩܕܡܐ، ܣܗܡܐ ܙܘܕܐ ܡܘܕܝ ܚܘܪܙܐ ܗܘܝܚ ܠܗ؟ ܐܢܐ ܒܝܕܥܝܢ ܩܕ ܟܡ ܫܦܝܪܐ ܚܘܪܙܐ ܕܝܟܝ ܝܗܘܐ ܚܘܪܙܐ ܒܘܬ ܐܘܡܢ̈ܐ. ܥܒܕܬ ܗܘܐ ܐܢ ܚܘܪܙܐ ܕܩܕ ܒܘܬ ܐܘܡܢ̈ܐ. ܫܒܘܩ ܡܢ ܕܐܢܝ، ܡܘܕܝ ܥܒܕܬ ܒܠܟܐ ܕܡܢܕܝܢ̈ܐ ܐܚܪ̈ܢܐ ܥܒܕܬ، ܒܠܟܐ ܕܚܘܪܙܐ ܐܚܪܢܐ ܥܒܕܬ، ܦܩܕ ܡܝܩܪܬܐ ܡܓܝ. ܗܠܒܬ ܐܝܓܗ ܕܫܘܪܐ ܠܝ ܬܙܐ ܡܢ ܦܠܚܐ ܡܢ ܫܘܬܐܣܐ ܕܒܝܬ ܢܗܪܝܢ، ܥܒܕܢ ܗܘܐ ܚܘܪܙܐ educational and cultural programs، ܬܢܚ، ܗܡ ܡܠܦܢ̈ܐ، ܗܡ ܝܢܐ ܚܘܪܙܐ ܕܬܢܚ ܝܪܬܘܬܢܝܐ، ܬܫܥܝܬܢܝܐ، ܩܕ ܡܠܦܢ ܩܐ ܡܠܬܝ. ܐܢ ܡܢܕܝܢ̈ܐ ܕܐܢܐ ܝܠܝܦܐ ܠܝ ܓܘ Los Angeles 25 ܫܢ̈ܐ ܕܥܒܕܬܢ ܗܘܐ research ܒܣ ܕܐܘܡܬܝ. ܐܢ ܡܢܕܝܢ̈ܐ، ܐܢ ܚܘܪܙܐ ܒܘܫ ܫܦܝܪܐ ܝܢܐ ܡܢ ܐܢ ܐܢܬ ܚܙܝܬܐ ܝܘܬ ܡܝܩܪܬܐ ܓܢܐ. ܣܒܒ ܐܢܝ ܐܢ ܥܬܝܩ̈ܐ ܬܙܐ ܫܘܪܝܬܐ ܬܡܐ ܒܬܝܢ، ܡܥܓܒܢܐ ܚܘܪܙܐ ܝܗܘܐ. ܬܡܘ، ܣܒܒ ܓܗܐ ܩܕܡܝܬܐ ܓܘ ܚܝ̈ܐ ܕܐܘܡܬܢ، ܐܢܝ ܡܢܕܝܢ̈ܐ ܒܢܝ̈ ܐܘܡܬܢ ܠܐ ܝܗܘܐ ܫܡܝܥܐ. ܒܣ ܕܬܫܥܝܬܢ، ܒܣ ܕܡܘܚ ܥܒܝܕܐ ܐܚܢܢ. ܡܘܚ، ܝܥܢܝ، ܗܘ ܡܢܕܝ ܩܕܡ ܗܕܝܐ ܟܠܗ ܥܒܕܐ ܝܢܐ ܐܟܝܬܘ festival ܓܘ ܟܠ ܕܘܢܝܐ ܕܐܬܘܪ̈ܝܐ، ܠܐ ܝܠܗ؟ ܗܝܓܗ ܐܘܦ ܚܕ ܠܐ ܝܗܘܐ ܒܣܘ. ܐܢܐ ܥܒܝܕܐ ܠܝ ܗܘ ܚܘܪܙܐ ܩܕܡܝܐ ܥܠ KBSV، ܩܕ ܗܝ ܥܕܢܬܐ ܝܗܘܐ KBSV. ܝܗܘܐ ܚܕ local channel, cable channel، ܝܐܙܠܐ ܗܘܐ ܩܐ ܟܠܗ ܐܡܪܝܟܐ. ܐܝܢܐ ܒܬܪ ܬܪܝ ܬܠܬ ܫܢ̈ܐ ܕܐܢܐ ܫܘܪܐ ܠܝ ܦܘܠܚܢܐ ܡܢ KBSV، ܚܫ ܠܗ satellite. ܗܘܐ ܠܗ Assyria Vision. ܠܐ ܐܚܟܝ KBSV. ܗܡ ܐܝܬ ܗܘܐ ܠܢ KBSV، ܗܡ ܙܐ Assyria Vision. ܐܣܐ ܦܪ ܫܘܪܐ ܠܗ ܦܪܣܐ ܓܘ ܟܠܗ ܕܘܢܝܐ. ܐܢ ܚܘܪܙܐ، ܗܐ. So، ܐܟܝܬܘ festival، ܐܝܓܗ ܬܙܐ ܡܘܩܪܒܐ ܠܝ، ܥܠܡܐ ܗܝܟ ܥܕܢܐ ܠܐ ܝܗܘܐ ܚܙܝܘ، ܠܐ ܝܗܘܐ ܚܙܝܘ ܐܛܠܬܐ ܥܠ ܒܝܡܐ، ܥܠ TV، ܝܢ ܫܡܝܥܐ ܒܣܘ، ܝܢ ܦܘܪܡܝܐ ܡܘܕܝ ܝܠܗ ܗܓܬ ܕܐܗܐ ܡܣܠܐ، ܗܓܬ ܕܐܗܐ دراما، ܩܡܘ. ܗܠܒܬ ܒܬܪ ܚܙܝܐ ܠܗܘܢ، ܦܘܪܡܝ ܠܗܘܢ ܩܕ ܐܚܢܢ ܐܝܬ ܗܘܐ ܠܢ، ܠܐ ܐܚܟܝ ܚܕܐ ܬܫܥܝܬܐ ܓܢܒܪܬܐ، ܐܝܢܐ ܕܝܢܐ ܕܝܢ ܡܥܓܒܢܐ ܗܘܐ. ܕܐܟܝ ܐܝܬ ܗܘܐ ܠܢ ܗܘ ܐܣܘܪܐ ܐܠܗܝܐ ܡܥܘܕܠܐ، ܣܒܒ ܓܘ ܕܗܘ ܕܪܐ ܐܬܘܪ̈ܝܐ ܗܡܢܝ ܗܘܘ ܩܕ ܗܘ ܡܠܟܐ ܕܗܘܝܐ ܝܠܗ ܡܠܟܐ، ܝܠܗ ܫܘܕܪܐ ܡܢ ܐܠܗܐ، ܐܠܗܐ ܓܘܒܝܘܗ ܝܠܗ. ܡܢ ܗܕܐ ܓܪܓ ܗܘܐ ܕܟܝܐ ܡܐܟ ܐܠܗܐ، ܓܪܓ ܢܛܪ ܠܗ ܐܬܘܪ ܡܐܟ ܐܠܗܐ، ܒܬ ܢܛܪ ܠܗ ܠܐܪܥܐ ܕܐܟܝ ܐܠܗܐ ܒܢܛܪܐ ܝܠܗ ܐܘܡܬܢ ܓܘ ܫܡܝܐ. ܝܥܢܝ ܚܕ ܡܢܕܝ ܡܥܓܒܢܐ ܗܘܐ ܡܢ ܡܓܕ، ܥܠܡܐ ܪܒܐ ܡܘܚܒ ܠܗ، ܥܠܡܐ ܝܕܥ ܠܗ ܩܕ ܐܚܢܢ ܐܝܬ ܗܘܐ ܠܢ ܣܦܪܝܘܬܐ، ܝܘܠܦܢܐ، ܬܫܥܝܬܐ، ܚܝܪܬܘܬܐ ܪܒܐ ܓܡܝܪܬܐ. ܐܝܬ ܗܝ ܥܕܢܬܐ ܪܒܐ ܚܕܝ ܠܗܘܢ ܒܕܐܗܐ ܡܢܕܝ، ܘܟܠ ܡܕܝܢܬܐ ܕܐܝܬ ܓܘ ܕܐܗܐ ܕܘܢܝܐ ܫܘܪܐ ܠܗܘܢ ܐܬܘܪ̈ܝܐ ܥܒܕܐ ܐܟܝܬܘ festival ܡܢ 1 ܢܝܣܢ. So ܐܝܐ ܚܕ ܛܘܦܣܐ ܝܠܗ. ܐܢ ܐܚܪܢܐ ܩܕ ܥܒܕܢ ܗܘܐ ܚܘܪܙܐ، ܒܠܟܐ ܕܐܝܬ ܠܝ ܚܕܟܡܐ CD ܫܕܪܢ ܩܬܟܝ، ܒܠܟܐ ܕܐܢܬ ܡܨܝܬ ܡܬܬ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܝܢ ܒܥܝܬ ܡܬܬ ܠܗܘܢ ܥܠ YouTube، ܟܝܦܟܝ ܝܠܗ. ܐܢ ܦܠܚܝ ܟܣܠܟܝ، ܐܡ ܒܝܕܥܐ، I don't know. ܐܝܢܐ ܐܢ ܡܢܕܝܢ̈ܐ ܕܡܥܓܒܢ̈ܐ ܐܚܪ̈ܢܐ ܩܕ ܡܘܚܙܝܐ ܠܝ ܩܐ ܡܠܬ، ܩܕ ܕܐܟܝ ܐܗܐ ܐܘܪܝܬܐ ܟܬܝܒܬܐ ܝܠܗ ܠܐ ܒܡܘܫܐ، ܐܝܢܐ ܒܚܕܟܡܐ ܝܗܘܕܝ̈ܐ ܩܕ ܓܘܒܝܐ ܗܘܐ ܓܢܝܗܝ ܐܝܟ prophets، ܝܢ ܢܒܝ̈ܐ، ܘܦܠܝܛ ܠܗܘܢ ܢܒܝ̈ܐ ܕܓܠܐ. ܩܡܘ؟ ܣܒܒ ܐܢܝ ܝܗܘܕܝ̈ܐ ܝܬܝܒܐ ܓܘ ܐܬܘܪ، ܐܬܘܪ̈ܝܐ ܡܘܠܦܐ ܠܗܘܢ ܩܪܝܬܐ ܟܬܝܒܬܐ، ܐܢܝ ܝܬܝܒܐ ܓܘ ܐܬܘܪ، ܟܠ ܡܢܕܝ ܕܚܙܐ ܠܗܘܢ ܥܠ ܠܘܚܐ، ܡܘܬܒܐ ܠܗܘܢ ܥܠ ܓܘ ܟܬܒܐ ܕܓܢܝܗܝ، ܥܒܝܕܐ ܠܗܘܢ ܕܓܢܝܗܝ. ܫܒܘܩ ܡܢ ܕܐܝܐ، ܟܠ ܫܡܢ̈ܐ ܕܐܝܬ ܗܘܐ ܠܢ ܓܘ ܬܫܥܝܬܐ، ܡܐܟ ܣܪܓܘܢ ܩܕܡܝܐ ܥܒܝܕ ܠܗܘܢ ܡܘܫܐ. ܡܐܟ ܐܘܬܢܦܫܬܡ ܥܒܝܕ ܠܗܘܢ ܢܘܚ. ܝܥܢܝ ܟܠ ܐܗܐ ܝܪܬܘܬܐ، ܐܗܐ ܬܫܥܝܬܐ ܫܘܚܠܦܐ ܠܗܘܢ، ܥܒܝܕܐ ܠܗܘܢ ܕܓܢܝܗܝ. ܘܐܚܪܢܐ ܡܢ ܬܡܐ ܐܚܪܢܐ ܫܘܪܐ ܠܗܘܢ ܡܣܠܘܝܐ ܩܐ ܐܬܘܪ̈ܝܐ، ܐܚܢܢ ܙܠܝܡܚ ܗܘܐ، ܐܚܢܢ ܩܛܘܠܚ ܗܘܐ، ܐܚܢܢ ܠܡܕܡܚ ܗܘܐ. ܟܠ ܐܝܐ ܓܠܝܐ ܠܝ ܩܐ ܒܢܝ̈ ܐܘܡܬܢ ܩܕ ܐܝܟ ܗܘܐ ܠܗ ܐܝܟ ܚܕ ܬܫܥܝܬܐ ܕܕܘܓܠܐ، ܦܘܠܛܐ ܠܝ ܠܩܕܡܐ، ܟܠ ܥܠܡܐ ܝܕܥ ܠܗ ܩܕ ܐܝܐ ܝܠܗ ܟܠ ܕܘܓܠܐ، ܘܐܚܢܢ ܐܢܝ ܡܢܕܝܢ̈ܐ ܐܢ ܥܒܝܕܚ ܡܚܝܢܐ، ܠܐ ܝܘܚ ܦܪܝܫܐ ܐܚܢܢ. ܟܠ ܐܡܦܪܛܘܪܘܬܐ ܢܛܪܬܐ ܝܠܗ ܥܠܡܐ ܕܓܢܗ، ܠܐ ܝܠܗ؟ So ܠܐ ܝܢܐ ܐܢܝ ܡܢܕܝܢ̈ܐ ܩܪܝܒܝܐ، ܐܝܢܐ ܚܙܝ ܡܘܚ ܥܒܝܕܐ، ܡܘܚ ܝܗܒܐ ܩܐ ܕܘܢܝܐ. ܐܠܗܐ ܡܘܕܝ ܝܘܚ ܩܐ ܕܘܢܝܐ. ܬܫܥܝܬܐ ܝܘܚ ܩܐ ܕܘܢܝܐ. ܬܢܚ ܥܠܝܡܐ، ܥܠܡܐ ܕܫܡܫܐ، ܕܣܗܪܐ، ܕܟܘܟܒ̈ܐ ܝܘܚ ܩܐ ܕܘܢܝܐ. ܡܢܕܝܢ̈ܐ ܡܥܓܒܢ̈ܐ ܥܒܝܕܚ ܓܘ ܕܘܢܝܐ. ܩܕ ܗܠ ܐܕܝܐ ܨܚܨܘܝܐ ܝܢܐ، ܬܙܐ ܕܢ ܒܝܕܥܝܐ ܝܢܐ ܒܕܘܢܝܐ. ܗܘ ܝܘܡܐ ܐܚܪܢܐ ܒܩܪܝܐ ܝܘܢ ܗܘܐ ܚܕ article ܐܡܪܐ، ܬܙܐ ܕܢ ܐܚܢܢ ܒܝܕܥܝܐ ܝܘܚ ܒܣ ܕspring equinox، ܐܝܢܐ ܐܬܘܪ̈ܝܐ ܟܬܝܒܐ ܗܘܐ ܡܢ ܩܕܡ 3000 ܫܢ̈ܐ. ܢܝܚܐ ܢܝܚܐ، ܠܐ ܡܫܝܚܐ ܐܡܝܪܗ، ܐܘܦ ܐܢ ܡܫܬܩܝܬܘܢ ܠܢ ܟܐܦ̈ܐ ܒܕ ܡܩܘܚܝ، ܕܘܢܐ ܟܐܦ̈ܐ ܦܠܛܐ. ܠܐ ܝܠܗ؟ Okay. So، ܐܝܐ ܗܘܝܬܐ ܝܠܗ ܣܒܒ ܩܕ ܚܕܟܡܐ ܥܠܡܐ ܡܘܚܒܐ ܠܗ ܐܢܝ ܚܘܪܙܐ، ܐܝܬ ܗܘܐ ܐܢܫ̈ܐ ܩܪܝ ܗܘܘ ܠܝ ܡܢ ܬܢܚ ܚܕ ܕܘܟܬܐ ܩܕ ܐܘܦ ܚܕ ܠܐ ܝܗܘܐ ܫܡܝܥܐ ܒܝܗ. ܐܝܢܐ ܐܝܓܗ ܕܦܬܚܚ ܗܘܐ ܬܠܝܦܘܢܐ ܩܪܝ ܗܘܘ ܡܢ ܕܐܢܝ ܡܬܘܬ̈ܐ، ܐܝܬ ܐܢܝ ܗܘܘ ܓܗܐ ܩܕܡܝܬܐ ܐܚܢܢ ܒܫܡܥܐ ܝܘܚ ܗܕܟܐ ܡܢܕܝܢ̈ܐ. ܘܐܗܐ ܗܘܝܬ ܒܣܡܬܐ ܩܕ ܐܢܝ ܡܢܕܝܢ̈ܐ ܡܪܝܬ، ܣܒܒ ܠܐ ܐܚܟܝ ܩܕ ܐܚܢܢ ܝܠܦܚ ܡܢܗ ܘܗܘܝ ܠܢ ܫܘܗܪܐ ܒܝܪܬܘܬܐ ܕܓܢܢ، ܐܝܢܐ ܐܢܝ ܝܠܢ ܒܫܡܥܐ ܝܢܐ، ܝܠܢ ܓܘ ܚܝܝܗܝ ܠܐ ܝܢܐ ܦܬܝܚܐ ܚܕܬܐ ܝܢ ܐܘܪܝܬܐ، ܐܬܢ ܡܦܬܚܐ ܠܟܝ ܒܝܗ ܩܕ ܐܡܪܚ ܚܘܫܘܢ ܦܠܢ ܓܪܓܐ ܚܙܝܡܘܢ ܩܕ ܡܘ ܝܢܐ ܟܬܝܒܐ، ܘܚܙܝܡܘܢ ܐܢܝ ܠܘܚ̈ܐ ܡܘ ܝܢܐ ܒܐܡܪܐ، ܗܪ ܡܢ ܩܛܥܐ ܕܐܢܝ ܝܢܐ. ܐܚܟܝ ܫܡܢ̈ܐ ܫܘܚܠܦܐ ܝܢܐ. So، ܐܢܝ ܚܕܘܝܬ̈ܐ ܪܒܐ، ܚܕ ܣܦܪ ܚܙܐ ܠܝ ܚܠܡܐ، ܣܒܒ ܐܝܬ ܗܘܐ ܩܠܐ، ܒܪܐ ܩܠܐ ܡܢ ܚܕܟܡܐ ܥܕܬ̈ܐ، ܠܐ ܡܢ ܥܕܬܐ ܕܡܕܢܚܐ ܝܢ ܡܢ ܥܕܬܐ ܕܝܢ، ܐܝܢܐ ܡܢ ܚܕܟܡܐ ܥܕܬ̈ܐ ܕܠܐ ܝܢܐ ܣܪܣܬ ܓܘ ܦܘܠܚܢܝܗܝ، ܐܘܦ ܐܢܝ ܝܢܐ ܢܒܝ̈ܐ ܕܓܠܐ، ܡܩܪܘܒܐ، ܒܩܪܝܐ ܝܗܘܘ ܓܘ ܢܬܝܬ̈ܐ ܕܐܚܪ̈ܢܐ. ܐܝܐ ܡܓܝ ܡܘ ܝܠܗ ܐܬܝܬܐ ܠܐܟܐ ܡܠܘܦܢ، ܟܠ ܗܝ ܬܫܥܝܬܐ ܓܪܓ ܡܚܚ ܠܗ ܒܪܦܨܐ، ܝܥܢܝ ܡܘ ܓܪܓ ܬܙܐ ܕܢ ܝܠܦܚ ܐܢܝ ܡܢܕܝܢ̈ܐ ܘܫܘܠܐ، ܡܟܠܝܡܘܢ ܠܗ ܐܝܐ، ܡܟܠܝܡܘܢ ܠܗ ܐܝܐ. ܐܝܢܐ ܐܘܐ ܒܣܝܡܐ ܕܟܬܘܪ ܣܪܓܘܢ ܕܕܝܫܘ، ܐܡܝܪܗ ܗܘܐ أصلاً ܡܢܫܝ، ܐܝܐ ܝܠܗ number one ܓܘ ܕܐ، ܚܘܪܙܐ ܕܝܗ ܝܠܗ number one ܓܘ ܟܠܗ ܕܘܢܝܐ ܕܐܬܘܪ̈ܝܐ. So ܚܒܪܐ ܡܛܝ ܗܘܐ ܥܠ ܡܢܚܐ ܕܡܪܝ ܕܢܚܐ. ܝܕܥܢ ܗܘܐ ܡܪܝ ܕܢܚܐ ܐܡܝܪܐ؟ ܓܘܘܒܐ. ܡܘܕܝ ܐܡܝܪܐ ܗܘܐ؟ ܡܪܝ ܕܢܚܐ ܐܡܝܪܐ ܗܘܐ، ܐܢ ܡܢܕܝܢ̈ܐ ܕܡܓܝ ܗܡܙܘܡܐ ܝܠܗ، ܐܝܬ ܕܒܕܟܐ ܟܠ ܡܢܕܝ ܝܕܥ ܠܗ. ܐܠܗܐ ܡܢܚ ܠܗ. ܐܝܢܐ ܡܢ ܡܓܕ ܐܠܗܐ ܡܢܚ ܠܗ، ܡܢ ܡܓܕ ܐܘܐ ܦܪܨܘܦܐ ܐܠܗܐ ܫܘܕܪ ܗܘܐ ܩܬܢ، ܣܒܒ ܡܠܝܐ ܗܘܐ ܡܢ ܚܘܒܐ، ܡܠܝܐ ܗܘܐ ܡܢ ܝܘܠܦܢܐ، ܝܥܢܝ ܡܥܓܒܢܐ ܐܢܫܐ ܗܘܐ، ܡܥܓܒܢܐ. ܟܠ ܡܢܕܝ ܝܕܥ ܗܘܐ، ܐܝܢܐ ܠܐ ܗܡܙܡ ܗܘܐ، ܫܒܩ ܗܘܐ ܥܕܬܐ ܦܠܚܐ ܗܘܐ ܕܐܟܝ ܝܠܗ ܣܝܣܬܡܐ، ܠܐ ܚܒܛ ܗܘܐ ܓܘ ܫܘܠܢ̈ܐ. ܘܐܝܓܗ ܕܗܕܟܐ ܐܡܝܪܗ، ܗܝ ܥܕܢܬܐ ܐܚܪܢܐ ܟܠ ܟܠܝ ܠܗܘܢ. ܣܒܒ ܡܪܝ ܕܢܚܐ ܐܡܝܪܗ، ܐܢ ܡܢܕܝܢ̈ܐ ܕܡܓܝ ܗܡܙܘܡܐ ܝܠܗ ܥܠ TV، ܐܝܬ ܕܒܕܟܐ ܪܒܐ ܨܦܝܝ ܝܕܥ ܠܗܘܢ. ܐܚܟܝ ܐܝܬ ܕܡܪܝ ܕܢܚܐ ܕܐܟܝ ܗܡܙܡܐ ܒܣ، ܓܪܓ، ܫܘܠܗ ܝܠܗ ܕܥܕܬܐ، ܠܐ ܝܠܗ؟ ܠܐ ܝܠܗ ܫܘܠܗ ܡܕܥܝܐ ܬܫܥܝܬܐ ܩܐ ܐܘܡܬܐ. So ܐܡܝܪܗ ܩܬܗ ܪܒܐ ܒܚܕܝܐ ܝܘܢ ܩܕ finally، ܝܥܢܝ، ܦܪܩܬܐ ܕܦܪܩܬܐ ܐܬܐ ܠܗ ܚܕ ܥܕܢܐ ܐܬܘܪܝܬܐ، ܐܢܝ ܡܢܕܝܢ̈ܐ ܗܕܝ ܡܠܘܦܐ ܝܠܗ ܩܬܘܟܘܢ. Yeah. So، ܘܡܢ ܩܕܡ ܥܕܢܐ ܚܙܝܬܘܢ ܗܘܐ ܚܕ ܚܘܠܡܐ. ܣܒܒ ܒܫܡܥܐ ܝܘܢ ܗܘܐ ܐܢܝ ܒܪܩܠܐ، ܒܫܡܥܐ ܝܘܢ ܗܘܐ ܪܒܐ ܨܦܝܝ ܐܢܝ ܒܪܩܠܐ، ܒܡܢܛܝܐ ܗܘܐ ܠܢܬܝܬܝ. ܚܕ ܡܚܙܐ ܠܝ ܚܕ ܚܘܠܡܐ ܪܒܐ ܡܙܕܝܥܐ، ܪܒܐ ܩܡ ܡܙܕܥ ܠܝ، ܢܦܠ ܠܝ ܡܢ ܫܘܝܬܐ، ܢܦܠ ܠܝ ܡܢ ܫܘܝܬܐ ܠܐܪܥܐ. ܬܡܢܬ؟ ܗܐ، ܐܚܟܝ ܕܚܓܠ ܠܝ. Yeah. ܚܙܐ ܠܝ ܓܘ ܚܘܠܡܝ ܩܕ ܐܢܐ ܥܒܪܢ ܓܘ ܚܕ ܐܘܬܚ. ܥܒܪܢ ܓܘ ܚܕ ܐܘܬܚ ܪܒܐ ܒܪܢܬܐ. ܘܝܬܝܒܐ ܝܠܗ ܚܕ ܕܢܐ ܐܢܫܐ ܣܒܐ ܕܩܠܗ ܝܪܝܟܐ، ܕܒܝܩܐ ܝܠܗ ܚܕ ܟܬܒܐ ܟܘܡܐ ܒܩܪܝܐ ܝܠܗ ܡܢܝ، ܘܥܝܢܘܗܝ ܗܕܟܐ ܫܦܝܪܐ ܓܪܘܣܐ. ܒܩܪܝܐ ܝܠܗ ܐܗܐ ܟܬܒܐ، ܚܕ ܒܚܕ ܐܢܐ ܥܒܪܢ ܓܘ ܐܘܬܚ، ܓܫܘܩܐ ܝܠܗ ܥܠܝ، ܐܡܪܐ ܝܠܗ: ܪܘܚܐ ܕܩܘܕܫܐ ܦܩܘܕܟܝ ܝܠܗ. ܪܘܚܐ ܕܩܘܕܫܐ ܦܩܘܕܟܝ ܝܠܗ. ܪܘܚܐ ܕܩܘܕܫܐ ܦܩܘܕܟܝ ܝܠܗ. ܬܠܬܐ ܓܗ̈ܐ ܐܡܪܐ ܝܠܗ ܐܗܐ ܡܢܕܝ. ܐܢܐ ܒܙܕܥܐ ܝܘܢ، ܒܚܓܠܐ ܝܘܢ، ܒܪܥܫܐ ܝܘܢ ܡܢ ܚܘܠܡܝ، ܒܢܦܠܐ ܝܘܢ ܠܐܪܥܐ. ܐܚܟܝ ܠܒܝ ܦܩܝܥܐ ܗܘܐ. ܩܕܡܬܐ ܓܠܕܐ ܚܫ ܠܝ ܛܩܛܩ ܠܝ ܬܪܥܐ ܕܒܒܝ. ܬܙܐ ܛܥܡܬܐ ܡܬܘܝܐ ܗܘܐ ܒܒܝ. ܐܡܝܪܗ: ܗܐ ܡܘܕܝ ܝܠܗ ܩܨܬ؟ ܕܘܬ ܡܚܘܪܬܐ. ܐܡܝܪܝ: ܒܒ، ܐܚܟܝ ܚܙܝܬܘܢ، ܚܕ ܚܘܠܡܐ ܚܙܝܬܘܢ، ܠܐ ܡܕܥ ܡܘܕܝ ܝܠܗ ܡܥܢܝܐ. ܐܡܝܪܝ: ܒܒ، ܗܕܟܐ ܝܠܗ ܚܘܠܡܝ. ܐܡܝܪܗ: ܪܘܚܐ ܕܩܘܕܫܐ ܦܩܘܕܟܝ ܝܠܗ ܩܕ ܐܢܝ ܡܢܕܝܢ̈ܐ ܓܠܝܬ ܠܗܘܢ ܗܡܙܡܬ ܒܣ. ܚܘܫ ܠܩܕܡܐ، ܠܐ ܫܩܠ ܕܐܢܝ ܒܪܩܠܐ. ܐܘܡܬܢ ܣܢܝܩܬܐ ܠܕܐܢܝ ܡܢܕܝܢ̈ܐ ܫܡܥ ܠܗܘܢ، ܩܕ ܒܪܢܐ، ܩܕ ܫܘܚܠܦܐ ܐܬܐ ܠܡܠܬܢ. ܥܕܢܬܐ ܕܡܠܬ ܒܪܘܢܐ ܝܠܗ، ܒܘܫ ܥܒܕܝܬ̈ܐ ܫܦܝܪ̈ܐ ܒܬ ܥܒܕܬ. ܒܬ ܐܬܝ ܐܚܪ̈ܢܐ ܒܬܪ ܡܢܕܝܢ̈ܐ، ܒܬ ܝܠܦܝ ܠܗܘܢ ܡܢܟܝ، ܒܬ ܡܕܥܝ ܠܗܘܢ ܩܐ ܐܚܪ̈ܢܐ. ܩܕ ܒܒܝ ܪܒܐ جرأة ܩܡ ܝܗܒ ܠܝ، ܗܘܐ ܒܣܝܡܐ، ܕܟܬܘܪ ܣܪܓܘܢ ܕܕܝܫܘ ܕܐ ܪܒܐ ܦܪܝܫܐ ܝܠܗ ܒܣܝ. ܗܘܝ ܒܣܝܡܐ. ܗܘܝ ܒܣܝܡܐ ܘܐܠܗܐ ܡܢܚ ܠܒܒܟܝ. ܒܣܡܬܐ ܥܙܝܙܬܐ، ܐܠܗܐ ܡܢܚ ܡܝܬܟܝ. ܐܝܬܐ ܡܢ ܗܕܐ ܐܢܐ ܬܢܝܢ ܗܘܐ ܩܐ ܓܢܝ ܚܘܫ ܗܡܙܡܝ. I don't care. ܐܢܝ ܒܙܕܥܝܐ ܝܢܐ ܠܒܙܢܝܙܐ ܠܐ ܕܘܪܐ. ܙܘܙܐ ܒܝܕܥܝܐ. ܡܨܝ ܡܟܠܝ ܗܘܐ ܠܝ. ܐܢ ܐܢܐ ܚܠܛܢ ܗܘܐ. ܐܢ ܚܠܛܬ ܦܐ ܒܡܟܠܝ ܗܘܐ ܠܟܝ. ܡܨܝ ܗܘܐ ܬܢܝ، ܣܒܒ ܐܘܢ ܝܠܗ ܓܘܪܐ ܕܡܠܬ، ܠܐ ܝܠܗ؟ ܡܨܝ ܗܘܐ، ܐܝܢܐ ܝܕܥ ܠܗ ܩܕ ܐܢܐ ܣܪܣܛܘܬܐ ܗܡܙܘܡܘܢ، ܐܚܟܝ ܣܪܣܛܘܬܐ ܓܠܘܝܐ ܝܘܢ ܩܐ ܥܡܐ، ܩܕ ܝܕܥܝ ܐܚܢܢ ܠܐ ܝܘܚ ܐܢ ܟܦܘܪ̈ܐ. ܐܚܢܢ ܝܘܚ ܒܘܫ ܡܪܕܢ. ܝܥܢܝ ܟܠ ܡܢܕܝ ܬܢܝܬ ܐܚܢܢ ܝܘܚ ܩܐ ܕܘܢܝܐ، ܒܝܕܥܝܐ. So، ܗܕܟܐ ܗܘܐ ܠܗ ܐܢܝ ܚܘܪܙܐ ܪܒܐ ܪܒܐ ܫܦܝܪܐ ܗܘܐ. ܐܢ ܐܝܬ ܠܝ CDs، ܚܙܢ ܓܫܩܢ، ܚܙܢ ܐܢ ܡܨܝܢ ܫܕܪܢ. ܡܛܝ ܐܠܝܕܢ، ܪܒܐ ܒܚܕܚ ܡܝܩܪܬܐ ܡܓܝ، ܪܒܐ ܒܚܕܚ ܩܕ ܡܨܚ ܡܚܝܚ ܠܗܘܢ ܐܢ ܚܘܪܙܐ ܕܩܕ ܦܝܫܐ ܝܢܐ ܡܘܨܠܝܐ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ ܘܦܝܫܐ ܝܢܐ ܡܘܢܫܝܐ. ܐܝܢܐ ܠܐܟܐ ܒܥܝܢ ܡܕܥܢ ܩܐ ܦܪ̈ܓܢܢ ܡܘܚܒ̈ܐ ܩܕ ܐܢܐ ܪܒܐ ܗܘܡܙܡܬܢ ܥܡ ܡܝܩܪܬܐ ܡܪܓܪܬ ܘܛܠܒܬܢ ܡܢܗ ܩܕ ܗܘܝܐ ܓܘ ܚܘܪܙܢ، ܩܕ ܗܘܝܐ ܥܒܘܕܬܐ ܘܕܐܟܝ ܡܚܒܐ ܝܪܚܐ ܚܕ ܓܗܐ، ܫܒܬܐ ܚܕ ܓܗܐ، ܐܝܡܢ ܡܨܝܐ، ܗܘܝ ܠܗ ܚܘܪܙܐ ܫܦܝܪܐ ܓܘ ܗܓܝܢܐ ܐܬܘܪܝܐ، ܒܡܘܕܝ ܐܘܪܚܐ ܕܒܥܝܐ ܐܚܢܢ ܩܒܠܚ ܠܗܘܢ ܐܢ ܚܘܪܙܐ ܘܦܪܣܚ ܠܗܘܢ ܘܐܝܩܪܐ ܒܬ ܗܘܐ ܩܬܢ ܩܕ ܗܘܝܐ ܥܡܢ ܘܡܩܪܒܐ ܠܐܝܩܪܐ ܕܐܘܡܬܐ ܕܝܢ ܚܘܪܙܐ ܫܦܝܪܐ. ܒܣܝܡܬܐ ܩܕ ܟܝܕܬܟ ܥܙܝܙܬܐ، ܒܣܝܡܬܐ. ܒܬ ܓܪܒܢ ܟܠ ܚܝܠܝ. ܗܕܝܐ ܗܠܒܬ ܠܐ ܝܘܢ ܐܝܟ ܩܕܡܬܐ، ܗܝܓܗ ܣܘܪܬܐ ܝܘܢ ܗܘܐ، ܐܝܬ ܗܘܐ ܠܝ ܚܝܠܐ، ܐܝܬ ܗܘܐ ܠܝ energy. ܗܕܝܐ ܐܚܪܢܐ ܚܕܟܐ ܢܝܚܐ ܢܝܚܐ ܒܥܝܢ ܡܢܝܚܢ، ܣܒܒ ܪܒܐ ܪܒܐ ܫܘܚܠܦܐ ܐܬܐ ܠܗ ܠܚܝܘܬܝ، ܐܒܗܝ ܐܚܪܢܐ ܚܫ ܠܗܘܢ، ܐܢܐ ܐܚܪܢܐ ܫܘܢܐ ܠܝ ܩܐ ܚܕ state ܐܚܪܬܐ، ܗܕܝܐ ܒܚܝܐ ܝܘܢ ܓܘ Florida. So، ܫܘܚܠܦܐ ܪܒܐ ܓܘܪܐ ܐܬܐ ܠܗ، ܐܝܢܐ ܒܚܝܠܐ ܕܐܠܗܐ ܒܬ ܥܒܕܚ ܡܢܕܝܢ̈ܐ ܐܚܪ̈ܢܐ ܡܢܟܝ. ܚܪܬܐ ܒܥܝܢ ܬܢܝܢ ܩܕ ܐܗܐ ܚܘܪܙܐ ܕܩܕܡܬܘܟܘܢ ܒܪܝܟܬܐ، ܫܩܠ ܠܝ ܒܬܪ ܟܡܐ ܫܢ̈ܐ ܕܥܒܝܕܬܘܢ ܗܘܐ ܥܠ Assyria Vision ܘKBSB، ܗܪ ܕܗܝ ܥܕܢܬܐ ܓܘ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ، ܝܥܢܝ ܓܘ cultural center ܓܢܗ، ܥܒܕܢ ܗܘܐ ܚܘܪܙܐ ܣܦܪܝܐ، ܒܣ ܕܣܦܪܝܐ ܕܝܢ، ܒܣ ܕܐܘܡܢܢ، ܒܣ ܕܡܫܘܚܢ، ܒܣ ܕܟܠ ܝܠܗ ܚܕ، ܬܢܚ ܙܚܡܐ ܓܢܒܪܐ ܩܕ ܥܒܝܕ ܠܗ خد ܫܘܠܐ ܫܦܝܪܐ ܩܐ ܐܘܡܬܢ. ܐܢ ܗܘܝ ܨܝܪ̈ܐ، ܐܢ ܗܘܝ ܟܬܒ̈ܐ، ܐܢ ܗܘܝ ܡܫܘܚ̈ܐ، ܐܢ ܗܘܝ ܣܦܪ̈ܐ ܩܕ ܐܝܬ ܠܗܘܢ ܝܘܠܦܢܐ ܓܡܝܪܐ ܡܛܝ ܩܐ ܡܠܬܢ. ܗܪ ܬܡܐ ܥܒܕܚ ܗܘܐ ܠܗܘܢ live، ܝܬܝ ܗܘܐ ܥܠܡܐ 400، 500 ܓܢܬ̈ܐ، ܝܬܝ ܗܘܐ ܬܡܐ ܪܒܐ ܫܦܝܪܐ ܚܘܪܙܐ ܥܒܕܢ ܗܘܐ، ܐܝܟܐ ܕܢ ܗܘܐ ܐܢܫ̈ܐ ܗܡܙܡܢ̈ܐ، ܫܘܠܐ، ܡܚܙܝܢ ܗܘܐ ܛܘܦܣ̈ܐ، ܫܟܠ̈ܐ ܡܢ ܦܘܠܚܢ̈ܐ. So ܐܢܝ ܡܢܕܝܢ̈ܐ ܕܪܒܐ ܡܘܚܒ̈ܐ ܝܢܐ ܒܢܝ̈ ܡܠܬܢ. ܚܪܬܐ ܩܐ ܚܕ ܡܬܚܐ ܫܩܠ ܠܝ، ܠܐ ܝܢ ܗܘܐ ܦܪܩܬܐ master's degree ܕܝܝ، ܐܦܢ ܫܘܪܝܬܐ ܝܘܢ ܗܘܐ ܓܘ Los Angeles، ܐܝܢܐ ܫܢܬܐ ܓܘ ܫܢ̈ܐ ܒܚܫܒܢ 2011 ܒܒܝ ܫܘܪܐ ܠܗ ܐܚܪܢܐ ܡܪܥܝܐ ܫܘܠܐ، ܠܐ ܡܨܝ ܠܝ ܥܒܕܢ ܗܘܐ ܗܝܟ ܡܢܕܝ، ܒܪܚܫܢ ܗܘܐ ܡܢ hospital ܠhospital، ܫܘܠܝ ܫܒܝܩ ܠܝ، ܦܝܫ ܠܝ ܐܒܗܝ ܐܚܪܢܐ ܫܘܪܐ ܠܝ ܬܓܒܘܪܐ ܩܐ ܒܒܝ. ܘܗܪ ܗܝ ܥܕܢܐ ܕܒܒܝ ܡܘܢܝܚ ܠܗ، ܐܢܐ ܫܩܠ ܠܝ ܚܕ ܦܣܣܐ، ܐܦܬܐ ܡܢ ܚܘܪܙܐ ܕܩܕܡܬܘܟܘܢ ܒܪܝܟܬܐ، ܘܗܡ ܦܘܪܩ ܠܝ master's ܕܝܝ، ܗܡ ܙܐ ܫܘܪܐ ܠܝ ܒܟܬܒܐ ܐܓܪ̈ܝܬܐ ܓܘ ܙܢܕܐ magazine، ܠܐ ܟܠܝ ܠܝ ܥܒܕܘܬܐ، ܐܝܢܐ ܒܐܘܪܚܐ ܕܓܢܝ، ܗܠܐ ܗܘܝܪܝ ܩܐ ܒܢܝ̈ ܐܘܡܬܝ، ܗܠܐ ܦܠܚ ܠܝ ܓܘ ܕܐܗܐ ܚܩܠܐ ܕܐܘܡܢܘܬܐ ܝܢ ܬܫܥܝܬܐ، ܒܐܘܪܚܐ ܕܟܬܒܬܐ ܒܝܬܐ ܐܓܪ̈ܝܬܐ ܒܟܬܒܐ. ܚܕܟܡܐ ܡܢ ܕܐܢܝ ܐܓܪ̈ܝܬܐ ܗܘܡܙܡܬܢ ܒܣ ܟܣܠܟܝ، ܡܐܟ Assyrian Origins of Easter، Assyrian Origins of Christmas. ܐܢܝ ܐܓܪ̈ܝܬܐ ܚܕ ܡܐ ܐܚܪܢܐ ܡܨܚ ܗܡܙܡܚ ܒܣ. ܡܢ ܡܓܕ ܚܕ ܫܩܫܩܬܐ ܗܘܐ ܠܗ ܓܘ ܒܢܝ̈ ܡܠܬܢ ܐܝܓܗ ܕܐܢܝ ܡܘܩܪܒܐ ܠܝ ܓܘ ܙܢܕܐ magazine. ܐܝܬ ܗܘܐ ܣܢܝܢ̈ܐ ܩܕ، ܠܐ، ܐܝܟ ܕܐܡܪܝ ܒܙܕܥܝܐ ܗܘܘ ܥܠ business ܕܘܪܒܐ، ܐܢܫ̈ܐ ܐܚܪܢܐ ܠܐ ܐܬܝ ܗܘܘ، ܙܘܙ̈ܐ ܩܛܝ ܗܘܘ، ܐܝܢܐ ܣܗܡܐ ܙܘܕܐ، ܗܕܝܐ ܟܠ ܕܘܢܝܐ ܕinternet ܒܚܙܝܐ ܝܢ ܒܫܩܠܐ ܝܢܐ ܐܢ articles ܕܝܝ، ܒܐܡܪܐ ܝܢܐ ܒܝܕܥܝܐ ܝܬܘܢ ܩܕ Christmas ܐܬܝܐ ܝܠܗ ܡܢ ܐܬܘܪ̈ܝܐ، ܢܘܟܪ̈ܝܐ، ܗܐ. University of Helsinki, University of Stockholm, University of academia.eu. Cambridge، ܟܠ ܐܢܝ ܡܬܘܝܐ ܝܢܐ، ܣܒܒ ܒܥܝ ܡܕܥܝ ܩܕ ܐܗܐ ܬܫܥܝܬܐ ܡܢ ܡܓܕ ܒܐܬܝܐ ܝܠܗ ܡܢ ܐܬܘܪ̈ܝܐ، ܘܗܪ ܗܕܟ Easter، ܝܢ ܥܐܕܐ ܓܘܪܐ، ܝܢ ܥܐܕܐ ܟܒܝܪܐ. ܐܢܝ ܡܢܕܝܢ̈ܐ ܕܪܒܐ ܒܪܢܐ ܠܗܘܢ ܡܠܬܢ ܩܕ ܝܕܥ ܠܗܘܢ ܩܕ ܐܚܢܢ ܫܘܪܝܐ ܝܘܚ ܨܠܘܬܐ ܪܫܡܬܐ. ܐܚܢܢ ܫܘܪܝܐ ܝܘܚ ܡܬܘܝܐ ܐܝܠܢܐ ܕChristmas ܓܘ ܒܝܬܘܝܬܢ. ܐܚܢܢ ܐܝܬ ܗܘܐ ܠܢ ܟܠ ܐܗܐ ܬܫܥܝܬܐ ܓܢܒܪܬܐ، ܐܢܝ ܦܫܟܫ̈ܐ ܕܒܙܒܢܐ ܚܕ ܩܐ ܕܗܘ ܐܚܪܢܐ Christmas، ܝܢ ܐܢܝ ܐܠܚ ܟܕܐ، ܝܢ ܟܘܠܝܟܐ ܕܥܒܕܐ ܝܘܚ ܥܕܢܐ ܕChristmas ܝܢ ܩܐ Easter ܒܝܗ ܡܣܡܩܬܐ، ܟܠ ܐܢܝ ܐܗܐ ܬܫܥܝܬܐ ܒܐܬܝܐ ܝܠܗ ܡܢ ܬܫܥܝܬܐ ܐܬܘܪܝܬܐ، ܠܐ ܝܠܗ ܒܐܬܝܐ ܡܢ ܟܪܣܛܝܢܘܬܐ. ܐܚܢܢ ܝܘܚ ܗܘܐ ܐܗܐ ܬܫܥܝܬܐ ܐܝܬ ܗܘܐ ܠܢ 3000 ܡܢ ܩܕܡ ܟܪܣܛܝܢܘܬܐ ܐܬܝܐ ܗܘܐ. So ܚܕܟܡܐ ܡܢܝܗܝ ܪܒܐ ܒܙܕܥܐ ܝܢܐ ܐܡܪܢ ܐܝ ܗܘܪ ܐܝܐ ܒܬ ܩܪܐ ܠܗ ܟܪܣܛܝܢܘܬܐ. ܠܐ، ܩܡܘ ܐܢܐ ܕܩܪܢ ܟܪܣܛܝܢܘܬܐ؟ ܟܠ ܚܕ ܝܠܗ ܐܙܕ ܕܗܝ ܗܝܡܢܘܬܐ ܕܓܢܗ، ܗܝ relationship ܗܘܝ ܠܗ ܡܢ ܐܠܗܐ ܕܓܢܗ. ܐܢܐ ܓܘ ܕܐܢܝ ܡܣܠܐ ܠܐ ܚܒܛܢ. ܐܚܟܝ ܒܥܝܢ ܡܕܥܢ ܩܐ ܕܘܢܝܐ، ܩܕ ܟܠ ܡܢܕܝ ܕܒܥܝܬܘܢ ܓܘ ܕܐܗܐ ܕܘܢܝܐ ܕܐܠܗܐ ܒܪܝܐ ܝܠܗ، ܩܕ ܐܚܢܢ ܐܕܝܘܡ ܝܘܡܐ ܙܝܘܚܘܟ، ܟܠ ܐܢܝ ܫܘܪܝ ܠܗ ܡܢ ܬܫܥܝܬܐ ܐܫܘܪܝܬܐ، ܐܘܦ Catholic Church، ܐܘܦ Vatican، ܟܠܗ Orthodox، ܟܠܗ ܕܘܢܝܐ ܫܩܝܠܬܐ ܝܠܗ، ܐܘܦ ܐܫܘܪܐ ܕܡܫܠܡܢ̈ܐ، ܐܘܦ ܬܢܚ Hanukkah ܕܝܗܘܕܝ̈ܐ، Hanukkah ܦܘܢܕܘ ܡܐܝ ܡܠܝ ܠܗܘܢ؟ ܫܡܫ. ܠܐ ܝܠܗ؟ ܫܡܫ ܡܐܝ ܝܠܗ ܐܠܗܐ ܐܬܘܪܝܐ، ܠܐ ܝܠܗ؟ So ܫܡ ܐܝܬ ܗܘܐ ܠܗ، ܐܠܗܐ ܕܝܢ ܐܝܬ ܗܘܐ ܠܗ ܪܒܐ ܫܡܢ̈ܐ، ܠܐ ܝܗܘܐ ܐܚܟܝ ܐܫܘܪ ܝܢ ܐܫܘܪܝܐ. ܐܝܢܐ ܐܝܬ ܗܘܐ ܠܗ ܫܡܐ ܕܒܗܪܐ، ܫܡܫܐ، ܣܗܪܐ ܝܢ ܣܢ، ܐܝܬ ܗܘܐ ܠܗ، ܘܐܝܬ ܗܘܐ ܠܗ ܕܝܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܟ ܥܫܬܪ، female equal to ܐܫܘܪ، ܐܝܢܐ ܒܐܘܪܚܐ ܕܓܢܗ، ܩܕ ܝܡܐ ܕܕܘܢܝܐ ܗܘܐ ܠܗ، ܩܕ ܛܥܘܢܬܐ ܝܗܒܠ ܠܗ ܩܐ ܒܪܢܫܐ ܥܠ ܐܬܪܐ، ܥܠ ܐܪܥܐ. So ܡܨܚ ܕܐܢܝ ܚܕ ܝܘܡܐ ܐܚܪܢܐ ܗܡܙܡܚ. ܪܒܐ ܨܦܝܝ. ܐܢܐ ܒܥܝܢ ܒܐܡܪܢ ܗܘܐ ܡܝܩܪܬܐ ܡܓܝ، ܒܠܟܐ ܕܗܘܝ ܠܢ ܚܘܪܙܐ ܦܪܝܫܐ ܦܪܝܫܐ ܘܡܢ ܩܕܡ ܥܐܕܐ ܗܡܙܡܚ ܒܘܬ ܕܐܢܝ ܩܨܬ ܕܩܕ ܡܘܕܟܪܐ ܠܟܝ، ܥܐܕܐ ܓܘܪܐ، ܥܐܕܐ ܙܥܘܪܐ، ܘܕܐܟܝ ܕܐܡܪܝ ܐܢ ܗܘܝ ܠܢ ܚܘܪܙܐ ܦܪܝܫܐ ܐܝܩܪܐ ܒܬ ܗܘܐ ܩܬܢ، ܘܗܡܘܢܐ ܝܘܢ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܒܚܙܝܐ ܝܢܐ ܘܒܫܡܥܐ ܝܢܐ، ܐܘܦ ܐܢܝ ܒܬ ܡܚܒܝ ܩܕ ܫܡܥܝ ܠܗܘܢ ܡܢܟܝ ܐܢ ܚܘܪܙܐ ܕܝܟܝ ܘܐܢ ܡܢܕܝܢ̈ܐ ܕܩܕ ܐܬܢ ܡܘܨܠܝܬܐ ܥܠ ܐܝܩܪܐ ܕܦܪ̈ܓܢܐ 20 ܫܢ̈ܐ ܡܢ ܩܕܡ ܐܕܝܐ، ܐܕܝܐ ܕܐ ܦܪ̈ܓܢܐ ܕܐܗܐ ܕܪܐ ܒܬ ܡܚܒܝ ܚܙܝ ܠܗܘܢ ܘܫܡܥܝ ܠܗܘܢ. ܡܨܚ ܥܒܕܚ ܐܗܐ ܫܘܠܐ ܡܢ ܩܕܡ Christmas، ܗܡܙܡܚ ܒܣ ܬܫܥܝܬܐ ܕChristmas، ܕܐܟܝ ܐܬܐ ܠܗ ܠܐܝܬܘܬܐ، ܘܩܕ ܥܠܡܢ ܝܕܥ ܐܚܢܢ ܟܠܗ ܐܗܐ ܬܫܥܝܬܐ ܐܝܬ ܗܘܐ ܠܢ. So ܡܨܚ ܥܒܕܚ ܠܗܘܢ. Okay، ܪܒܐ ܨܦܝܝ. ܪܒܐ ܨܦܝܝ. ܡܝܩܪܬܐ ܡܪܓܪܝܬ، ܕܐܟܝ ܕܐܕܝܐ ܐܚܪܢܐ ܟܡܐ ܕܐܟܝ ܟܐ ܗܡܙܘܡܐ ܝܘܚ ܝܕܥ ܠܢ ܩܕ ܝܘܬ ܪܒܐ ܐܘܡܬܢܝܬܐ، ܝܘܬ ܦܠܚܬܐ ܓܘ ܝܘܕܥܐ ܘܗܘܝܬܐ ܕܡܪܚܘܛܐ ܚܘܪܙܐ ܘܪܒܐ ܨܦܝܝ ܝܘܬ ܒܠܫܢܐ ܘܒܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܡܝܩܪܬܐ ܡܪܓܪܝܬ ܝܠܗ ܟܬܒܬܐ. ܡܐܝܟܐ، ܕܐܟܝ ܗܘܐ ܠܗ، ܡܘܕܝ ܗܘܐ ܠܗ، ܡܘܕܝ ܚܘܠܡܐ ܚܙܐ ܠܟܝ، ܕܐܟܝ ܐܬܐ ܠܟܝ ܡܛܐ ܠܟܝ ܥܠ ܕܐܘܐ ܝܘܡܐ ܩܕ ܦܝܫܠܟܝ ܟܬܒܬܐ ܘܦܝܫܐ ܝܢܐ ܒܘܨܡܢ̈ܐ ܚܕܟܡܐ ܟܬܒ̈ܐ ܗܠ ܐܕܝܐ؟ ܗܠܒܬ ܚܘܠܡܐ ܠܐ ܚܙܝܬܐ ܒܘܬ ܟܬܒ̈ܐ. ܐܚܟܝ ܚܕ ܚܘܠܡܐ ܐܚܟܝ ܚܙܝܬܢ ܗܘܐ ܗܘ ܝܘܡܐ، ܣܒܒ ܪܒܐ ܒܪܩܠܐ ܐܬܐ ܠܗܘܢ. ܐܡܪܘܢ ܐܝܐ ܒܥܝܐ ܬܫܥܝܬܐ ܕܟܠܗ ܕܘܢܝܐ ܫܚܠܦܐ ܠܗ. So ܩܕ ܚܕܟܐ ܙܕܥ ܠܝ ܗܘ ܚܘܠܡܐ ܚܙܐ ܠܝ. ܐܡܪܝ ܒܠܟܐ ܕܝܠܗ. ܐܝܢܐ ܡܪܝ ܕܢܚܐ ܗܘܐ ܒܣܝܡܐ، ܐܠܗܐ ܡܢܚ ܠܗ، ܣܪܓܘܢ ܕܕܝܫܘ، ܒܒܝ، ܐܠܗܐ ܡܢܚ ܠܗ، ܗܘܝ ܟܠܗ ܒܣܝܡܐ. ܐܝܢܐ ܒܘܬ ܟܬܒ̈ܐ، ܕܘܙܘܬܐ، ܬܚܡܢܝ، ܗܘ ܟܬܒܐ ܩܕܡܝܐ ܕܒܘܨܡܢܬܐ ܝܘܢ ܝܠܗ ܓܠܓܡܫ، ܡܨܝܢ ܡܚܙܝܢ ܠܗ ܩܬܘܟܘܢ ܠܐܟܐ. ܐܝܐ ܗܩܝܬ ܕܓܠܓܡܫ ܥܒܝܕܬܐ ܝܘܢ، ܪܒܐ ܟܪܝܬܐ ܚܠܝܬܐ، ܐܝܢܐ ܒܛܘܦܣܐ ܪܒܐ ܫܦܝܪܐ، ܣܒܒ ܐܝܐ ܗܩܝܬ ܕܓܠܓܡܫ ܝܠܗ ܚܕ ܒܘܫ ܥܬܝܩܬܐ ܟܬܝܒܬܐ ܓܘ ܕܘܢܝܐ، ܩܕ ܝܠܗ ܡܬܠܐ ܓܘ ܕܘܢܝܐ، ܦܝܫܠܗ ܟܬܝܒܬܐ ܒhumanity. ܝܥܢܝ ܗܘ human ܩܕܡܝܐ ܟܬܝܒܐ ܝܠܗ ܚܕ، ܬܢܚ، ܗܩܝܬ ܝܠܗ ܓܠܓܡܫ. ܝܥܢܝ it's the first literary work in the universe. So ܐܗܐ ܟܬܒܐ ܪܒܐ ܐܢܢܩܝܐ ܝܠܗ ܩܡܘ؟ ܣܒܒ ܠܝܬܢ ܗܣܢܝ ܩܐ ܥܠܡܐ ܩܕ ܦܪܡܝ ܗܩܝܬ ܕܓܠܓܡܫ ܡܘ ܝܠܗ. ܘܗܪ ܗܕܟ ܐܘܦ ܩܕ ܥܠܝܡ̈ܐ ܓܗܠ̈ܐ ܝܠ̈ܐ ܙܥܘܪ̈ܐ ܦܪܡܝ ܠܗ ܐܝܐ ܗܩܝܬ. ܠܝܬ ܗܘܢ ܡܐܟ fairy tale ܕܐܟܝ ܬܢܝ، ܗܩܝܬ ܕܝܠ̈ܐ ܙܥܘܪ̈ܐ، children's book، ܐܝܢܐ ܠܐ ܝܠܗ children's book. ܘܠܝܬܢ ܒܬܪܝ ܠܫܢ̈ܐ ܩܕ ܐܒܗ̈ܐ ܩܪܝ ܠܗ ܩܐ ܝܠ̈ܐ ܐܢ ܝܕܥܝ ܠܫܢܐ ܐܬܘܪܝܐ، ܘܗܪ ܒܕܗܝ ܥܕܢܐ ܩܕ ܩܪܝ ܠܗ ܒEnglish ܩܐ ܝܠ̈ܐ ܐܢ ܝܠ̈ܐ ܠܐ ܝܕܥܝ ܠܫܢܐ ܐܬܘܪܝܐ. Either way، ܗܠܒܬ ܐܢܐ ܓܗ ܕܟܬܒ ܠܝ، ܝܗܒ ܠܝ ܐܗܐ ܟܬܒܐ ܩܐ ܒܒܝ ܩܕ ܬܪܓܡ ܠܗ ܒܠܫܢܐ ܐܬܘܪܝܐ، ܒܒܝ ܟܠܗ ܬܘܪܓܡ ܠܗ ܒܠܫܢܐ ܐܬܘܪܝܐ. ܚܪܬܐ ܠܘܒܠ ܠܝ ܩܐ ܪܒܝ ܛܘܒܝܐ، ܡܢܚܬ ܐܠܗܐ ܡܢܚ ܠܗ ܪܒܝ ܛܘܒܝܐ، edit ܥܒܕ ܠܗ ܘܟܠܗ type ܥܒܕ ܠܗ. So ܐܝܐ ܐܡܪܢ، ܐܝܬ ܗܘܐ ܠܝ ܚܕܐ ܚܒܪܬܐ Linda Kass، ܗܘܝܕܝܬܐ ܗܘܐ، illustrations by Linda Kass, translated into Assyrian by Rabi Yonan, edited by Tobia Gewargis. ܐܗܐ ܟܬܒܐ ܪܒܐ ܐܢܢܩܝܐ ܗܘܐ ܠܗ ܩܐ ܒܢܝ̈ ܡܠܬܢ ܩܕ ܝܕܥܝ ܒܣ ܕܓܠܓܡܫ، ܣܒܒ ܗܘ ܡܢܕܝ ܕܦܝܫܐ ܝܠܗ ܟܬܝܒܐ، ܗܝ ܓܘܪܐ ܕܦܝܫܠܗ ܟܬܝܒܬܐ ܓܘ ܣܦܪܝܘܬܐ ܒܣ ܕܓܠܓܡܫ، ܪܒܐ ܪܒܐ ܥܠܝܬܐ ܝܠܗ. ܚܕ ܐܢܫܐ ܙܥܘܪܐ ܒܫܢ̈ܐ، ܝܢ ܠܐ ܝܠܗ ܚܕܟܡܐ ܝܘܠܦܢܐ ܐܝܬܠܗ، ܠܐ ܡܨܐ ܦܪܡܝ ܠܗ. ܠܐ ܡܨܐ ܦܪܡܝ ܠܗ. ܐܝܢܐ ܓܠܓܡܫ ܝܠܗ ܚܕ ܛܘܦܣܐ ܪܒܐ ܐܢܢܩܝܐ ܩܬܢ. ܩܡܘ؟ ܣܒܒ ܓܠܓܡܫ ܛܥܘܝܐ ܝܠܗ ܒܬܪ ܐܝܠܢܐ ܕܚܝܘܬܐ، ܚܝ̈ܐ ܐܒܕܝܢܝ̈ܐ. ܐܝܐ ܩܕܡܝܬܐ. ܐܝܐ ܪܒܐ ܐܢܢܩܝܬܐ ܝܠܗ ܩܐ ܒܪܢܫܐ ܩܕ ܝܕܥ ܠܗ. ܘܗܘ ܡܢܕܝ ܕܬܪܝ ܝܠܗ ܩܕ ܐܚܬܘܟܘܢ ܒܠܟܐ ܕܝܕܥܝܬܘܢ، ܒܠܟܐ ܕܠܐ، ܐܝܢܐ ܐܘܡܬܢ ܣܗܡܐ ܙܘܕܐ ܐܡܦܪܛܘܪܘܬܢ ܐܟܕܝܐ، ܣܒܒ ܐܚܢܢ أصلاً ܐܟܕܝܐ ܝܠܗ ܡܝܬܠܗ from deforestation. Deforestation ܝܥܢܝ ܟܠ ܐܝܠܢ̈ܐ ܓܘ ܕܫܬܐ ܩܛܝܥܐ ܠܗܘܢ، ܗܘܐ ܫܘܚܠܦܐ ܐܬܐ ܠܗ ܥܠܝܗܝ، ܡܐܟ ܕܗܕܝܐ ܟܠ Amazon forest ܒܝܚ ܦܘܪܦܣܗ، climate ܫܘܚܠܦ ܠܗ، climate change ܐܝܬܠܢ ܗܕܝܐ، ܡܛܪܬܐ ܕܠܐ ܬܝܡܐ، ܣܝܠ، ܒܪܚܫܐ ܣܝܠ، فيضان ܕܠܐ ܬܝܡܐ، ܩܝܘܕܐ ܗܘܝܐ ܝܠܗ، ܟܠ California ܒܩܝܕܐ ܝܠܗ. ܟܠ ܐܢܝ ܡܢܕܝܢ̈ܐ ܐܬܝܢܐ ܒܪܝܫܐ ܕܝܢ ܣܒܒ ܠܐ ܝܘܚ ܢܛܝܪܐ ܕܫܬܐ ܕܐܝܠܢ̈ܐ ܡܐܟ ܒܥܕܢܐ ܕܓܠܓܡܫ. Okay? So، ܥܕܢܐ ܕܓܠܓܡܫ ܒܚܙܝܐ ܝܠܗ ܣܝܠ ܒܐܬܝܐ ܝܠܗ، ܐܘܪܘܟ، ܗܕܝ ܒܬ ܐܙܠ ܚܘܬ ܡܝܐ، ܡܘ ܝܠܗ ܥܒܕܐ؟ ܒܪܚܫܐ ܝܠܗ ܩܕ ܫܩܠ ܩܝܣ̈ܐ ܡܢ ܕܫܬܐ، ܦܪܡ ܠܗܘܢ ܐܢܝ، ܩܛܥ ܠܗܘܢ ܐܢܝ ܐܝܠܢ̈ܐ، ܒܬܦܩܐ ܝܠܗ ܒܕܛܘܪܐ ܕܐܗܐ ܕܫܬܐ، ܚܘܡܒܒܐ. ܚܘܡܒܒܐ ܝܠܗ ܚܕ monster. ܐܝܢܐ ܐܝܐ ܐܚܟܝ ܝܠܗ ܚܕ ܗܩܝܬ، ܠܝܬܢ monsters ܓܘ ܚܝܘܬܢ. ܐܝܢܐ ܚܙܝ ܐܒܗܬܢ ܟܡܐ ܨܠܝ ܠܗ ܗܘܐ، ܠܐ ܫܒܩܝ ܗܘܐ ܚܕ ܐܢܫܐ ܩܛܥ ܗܘܐ ܐܢܝ ܐܝܠܢ̈ܐ، ܣܒܒ ܝܕܥܝ ܗܘܐ ܐܢ ܩܛܥܚ ܠܗܘܢ ܟܠܗ ܐܢܝ ܐܝܠܢ̈ܐ، ܩܕ ܒܢܚ ܒܬܘ̈ܬܐ ܒܝܗ، ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܥܒܕܚ ܒܝܗ، climate change ܒܬ ܐܬܝܐ، ܟܠܢ ܒܬ ܡܝܬܚ. So، ܐܝܓܗ ܕܓܠܓܡܫ ܒܪܚܫܐ ܝܠܗ ܩܕ ܩܛܥ ܠܗܘܢ ܐܢܝ ܐܝܠܢ̈ܐ ܡܢ ܕܫܬܐ، ܒܝܕܥܝܐ ܝܠܗ ܩܕ ܓܪܓ ܦܠܫ ܡܢ ܚܘܡܒܒܐ. ܓܪܓ ܩܛܠ ܠܗ ܐܘܢ ܘܐܢܟܝܕܘ. ܐܝܓܗ ܕܒܩܛܠܐ ܝܢܐ ܩܐ ܚܘܡܒܒܐ، ܦܪܩܐ ܝܠܗ ܡܣܠܐ ܗܝ ܥܕܢܬܐ، ܡܣܠܐ ܕܚܝܘܬܐ ܕܟܠ ܥܠܡܐ ܐܬܘܪܝܐ ܕܚܝܐ ܗܘܐ ܓܘ ܐܘܪܘܟ، ܗܝ ܥܕܢܬܐ ܫܚܠܘܦܐ ܝܠܗ. ܚܙܝ، ܣܒܒ ܐܝܓܗ ܕܢܛܘܪܐ ܕܚܕ ܕܫܬܐ ܩܛܠܬ ܠܗ، ܟܠ ܚܕ ܡܨܐ ܐܬܐ ܦܪܦܣ، ܩܛܥ، ܡܘܕܝ ܕܒܥܐ ܥܒܕ، ܒܬ ܥܒܕ، ܗܠ ܕܥܕܢܐ ܕܟܠ ܗܘܐ ܫܚܠܦ، ܐܬܝܐ climate change ܥܠܗ. So ܪܒܐ ܛܘܦܣ̈ܐ ܐܝܬܢ ܫܦܝܪ̈ܐ، ܐܢ ܒܥܝܬ ܚܕ ܗܡܙܡܚ ܗܪ ܒܣ ܕܓܠܓܡܫ، ܝܥܢܝ. ܪܒܐ ܨܦܝܝ. ܐܢܐ ܒܚܫܒܢ ܓܪܓ ܗܘܝ ܠܢ ܓܘ ܝܪܚܐ ܐܪܒܥܐ ܚܘܪܙܐ ܟܘܬ ܫܒܬܐ ܩܕ ܚܕܟܡܐ ܒܡܠܝܘܬܐ ܗܡܙܡܚ ܒܘܬ ܟܠ ܡܢܕܝܢ̈ܐ. ܡܝܩܪܬܐ ܡܓܝ، ܒܘܬ ܡܐܟܘܠܝܬ̈ܐ ܐܝܬܠܟܝ ܟܬܒ̈ܐ؟ ܩܡܘܕܝ ܓܠܓܡܫ، ܚܪܬܐ ܡܐܟܘܠܝܬ̈ܐ ܘܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ؟ ܠܐ، ܐܬܚܐ ܠܐ ܝܠܗ ܒܝܬܐ. Okay, so، ܩܕܡܬܐ ܓܠܓܡܫ، ܓܘ ܫܢܬܐ 2009، ܒܘܣܡܢܝ. ܚܪܬܐ 2016، ܒܘܣܡܢܝ ܩܪܝܢܐ ܐܬܘܪܝܐ ܩܕܡܝܐ. ܐܗܐ ܟܬܒܐ ܥܒܝܕܬ ܝܘܢ ܒܬܠܬܐ ܠܫܢ̈ܐ، ܩܐ ܡܠܦܬܐ ܕܠܫܢܐ ܐܬܘܪܝܐ ܘܐܬܘܬ̈ܐ ܐܬܘܪ̈ܝܐ، ܐܠܦ ܒܝܬ ܕܐܟܝ ܝܠܗ ܦܝܠܐ. ܐܘܦ ܙܐ ܣܝܣܬܡܐ ܕܡܠܦܬܐ ܕܠܫܢܐ، ܐܝܟ ܥܪܒܝܬܐ ܐܢܐ ܝܕܥܢ ܣܝܣܬܡܐ ܕܡܠܦܬܐ ܕܠܫܢܐ ܕܐܟܝ ܝܠܗ، ܠܐ ܝܠܗ؟ So، ܚܙܐ ܠܝ ܟܠ ܐܢܝ ܟܬܒ̈ܐ ܕܦܪܝܣܐ ܝܢܐ ܓܘ ܡܠܬܢ. ܐܝܢܐ ܚܕ ܡܢܝܗܝ ܠܐ ܝܠܗ ܡܠܘܦܐ system ܕܡܠܦܬܐ. ܕܐܟܝ ܩܐ ܚܕ ܝܠܐ ܙܥܘܪܐ ܡܠܦܬ system ܕܡܠܦܬܐ. ܫܒܘܩ ܡܢ ܕܐܝܐ، ܟܠܗ ܟܬܝܒܐ ܒܠܫܢܐ ܐܬܘܪܝܐ. ܐܚܪ ܐܢ ܠܐ ܝܕܥܬ ܩܪܝܬܐ ܟܬܝܒܬܐ ܠܫܢܐ ܐܬܘܪܝܐ، ܕܐܟܝ ܒܝܠܦܬ؟ ܕܐܟܝ ܒܝܠܦܬ ܩܪܝܬ ܠܫܢܐ ܐܬܘܪܝܐ؟ So، ܐܗܐ First Assyrian Reader for English Speakers، ܩܡܘ ܗܘܐ ܠܗ ܚܕܟܐ مشهور ܓܘ ܟܠ ܕܘܢܝܐ، ܠܐ ܐܚܟܝ ܕܘܢܝܐ ܐܬܘܪܝܬܐ، ܐܝܢܐ ܐܢܓܠܣܢܝܬܐ، ܐܡܪܝܟܝܬܐ، ܪܘܣܢܝܬܐ، ܓܪܡܢܝܬܐ، ܐܘܣܬܪܠܝܐ. ܝܥܢܝ ܡܢ ܓܒܢ̈ܐ ܒܐܬܝܐ ܝܢܐ ܒܙܒܢܐ ܝܢܐ ܡܢ Amazon ܩܕ ܝܠܦܝ ܐܘܐ ܠܫܢܐ، ܣܒܒ ܒܝܕܥܝܐ ܝܢܐ ܐܘܐ ܠܫܢܐ ܡܝܬܐ ܝܠܗ. ܐܗܐ ܠܫܢܐ ܡܝܬܐ ܝܠܗ. ܐܢ ܠܐ ܡܠܦܚ ܠܗ ܩܐ ܟܠ ܕܘܢܝܐ، ܝܐ. ܣܒܒ ܠܐ ܡܨܚ ܐܚܟܝ ܡܠܦܚ ܠܗ ܩܐ ܒܢܝ̈ ܡܠܬܢ. ܓܪܓ ܡܠܦܚ ܠܗ ܩܐ ܕܘܢܝܐ، ܩܕ ܕܘܢܝܐ ܚܡܝܐ ܠܗ ܢܛܪܐ ܠܗ. ܐܚܢܢ ܕܐܟܝ ܒܢܛܪܐ ܐܗܐ ܠܫܢܐ ܐܚܪܢܐ؟ ܐܚܢܢ ܠܝܬ ܠܢ ܐܢ ܨܝܬܐ ܩܕ ܢܛܪܚ ܠܗ ܠܫܢܐ ܐܚܪܢܐ. So، ܡܠܘܦܢ ܩܕܡܬܐ ܐܠܦ ܒܝܬ، okay؟ ܐܝܢܐ ܒEnglish ܕܐ ܡܬܘܝܢ equivalency ܕܐܠܦ ܒܝܬ ܘܕܐܟܝ ܪܬܡܚ ܠܗ. So، ܩܕܡܝܐ ܗܘܝܐ ܝܠܗ ܐܠܦ، ܡܚܙܘܝܐ ܩܕ ܐܠܦ ܝܠܗ A، ܒܝܬ ܗܘܝܐ ܝܠܗ B، ܓܡܠ ܗܘܝܐ ܝܠܗ G، ܕܠܬ ܗܘܝܐ ܝܠܗ D. ܗܕܟܐ ܘܗܕܟܐ ܘܗܕܟܐ ܫܪܟܐ. ܚܪܬܐ ܡܕܘܝܢ ܩܕ ܐܘܦ ܐܝܬܠܢ ܐܬܘܬ̈ܐ ܩܕ ܠܝܬܢ ܓܘ ܠܫܢܐ ܕEnglish، ܩܕ ܐܝܬܠܢ ܡܚܐ، ܚܐ ܠܝܬܢ ܓܘ ܠܫܢܐ. ܐܝܬ ܕܐܟܝ ܡܬܬ ܠܗܘܢ ܐܢܝ ܬܪܝ ܐܬܘܬ̈ܐ ܒEnglish ܩܕ ܥܒܕܬ ܠܗܘܢ ܚ. مثلا KH ܕܥܒܕܬ ܠܗ ܚ. TD ܕܥܒܕܬ ܠܗ ܛܝܬ، ܣܒܒ ܛܝܬ ܕܠܝܬܢ ܓܘ ܠܫܢܐ ܕEnglish. ܘܗܕܟܐ. ܘܚܪܬܐ ܝܗܒܢ ܛܘܦܣܐ ܣܝܣܬܡܐ ܕܡܠܦܬܐ ܕܐܟܝ ܝܠܗ، ܩܕ ܚܕܟܡܐ ܩܘܪܒܐ ܡܝܢܐ ܐܘܐ، ܩܕ ܟܠ ܐܬܘܬܐ ܡܐܟ ܐܠܦ ܕܐܟܝ ܟܬܒܬ ܠܗ، ܘܡܘܓܪ ܚܒܪ̈ܢܐ ܡܬܬ، ܘܥܒܕܬ ܠܗܘܢ ܒܠܫܢܐ ܐܬܘܪܝܐ ܕܐܟܝ ܒܬ ܟܬܒܬ ܠܗ، ܘܒܩܪܬ ܠܗ، ܕܐܟܝ pronounce ܥܒܕܬ ܠܗ ܝܢ ܒܪܬܡܬ ܠܗ ܒܠܫܢܐ ܐܫܘܪܝܐ، ܕܐܟܝ، ܝܥܢܝ ܡܘܕܝ ܝܠܗ ܡܥܢܝܘܗ ܒܠܫܢܐ ܕEnglish، ܕܐܟܝ ܒܬܢܬ ܠܗ ܒEnglish، ܘܒܥܪܒܝ. So، ܐܢ مثلا ܐܝܬ ܪܒܐ ܐܬܘܪ̈ܝܐ ܠܐ ܝܕܥܝ ܠܫܢܐ، ܩܪܝ ܘܟܬܒܝ ܠܫܢܐ ܐܬܘܪܝܐ. ܡܨܝ ܒܥܪܒܝ، ܒܐܘܪܚܐ ܕܥܪܒܝ ܡܠܦܝ ܠܗ ܐܗܐ ܠܫܢܐ ܩܐ ܝܠܕ̈ܐ. ܘܗܪ ܗܕܟ ܐܢܓܠܣܢܝ̈ܐ. So ܐܝܬܢ ܪܒܐ ܪܒܐ ܗܣܢܝ، مثلا ܐܠܦ، ܐܬܐ، ܒܠܫܢܐ ܐܬܘܪܝܐ ܗܘܝܐ ܝܠܗ ܐܬܐ، ܒEnglish flag، ܒܥܪܒܝ ܥܠܡ ܗܕܟܐ. ܬܢܚ ܐܫܘܪ، ܐܫܘܪ ܒܠܫܢܐ ܐܬܘܪܝܐ ܗܘܝܐ ܝܠܗ Assyria، ܘܒܥܪܒܝ آشور. ܬܢܚ ܐܫܘܪܝܐ، ܝܥܢܝ ܡܘ، meaning Assyrians، ܘܒܥܪܒܝ ܗܘܝܐ ܝܠܗ آشوريون. So ܗܕܟܐ system ܕܐܗܐ ܟܬܒܐ، ܩܕ ܪܒܐ مشهور ܗܘܝܐ ܝܠܗ، ܪܒܐ ܐܢܫ̈ܐ ܥܠܡܐ ܡܚܘܒܘܢܐ، ܘܒܘܫ ܒܙܒܢܘܢܐ، ܘܒܘܫ ܙܒܝܢܘܢܐ ܬܢܚ ܟܬܒ̈ܐ ܝܠܗ ܩܪܝܢܐ ܐܬܘܪܝܐ ܩܕܡܝܐ. ܡܝܩܪܬܐ ܡܓܝ، ܐܕܝܐ ܐܢ ܡܚܒܝ ܙܒܢܝ ܠܗ ܟܬܒܐ ܡܨܝ ܐܙܠܝ ܥܠ Amazon ܘܟܬܒܐ ܙܒܢܝ ܠܗ. ܟܠ ܟܬܒ̈ܝ ܝܢܐ ܥܠ Amazon، ܙܒܘܢܐ ܝܢܐ ܥܠ Amazon. ܐܢܐ ܠܝܬ ܠܝ ܥܕܢܐ ܐܙܠܢ ܒܨܡܢܢ، ܟܠ ܥܕܢܬܐ ܒܨܡܢܢ، ܟܠ ܥܕܢܬܐ ܐܙܠܢ ܦܘܣܛܐ، ܫܕܪܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܠܐ ܒܥܝܢ ܙܚܡܢ ܕܝܗܒܢ ܒܐܘܪܚܐ ܕܙܘܙܐ ܩܐ ܐܚܪ̈ܢܐ، ܒܘܫ ܐܪܙܢ ܗܘܝܐ ܝܢܐ ܐܝܓܗ ܕorder ܥܒܕܐ ܝܢܐ ܡܢ Amazon. ܗܡ ܐܪܙܢ، ܗܡ ܙܐ ܐܢ ܐܝܬܠܘܟܘܢ Prime account، shipping ܗܘܝܐ ܝܠܗ ܚܘܪܝ. So، ܩܐ ܛܘܦܣܐ ܬܪܝܕܚ. ܚܕ cookbook ܫܕܘܪܬ ܡܐܟܐ ܠܐܘܣܬܪܠܝܐ ܒܬ ܩܪܐ ܠܗ 56 ܕܘܠܪ̈ܐ. ܐܝܢܐ ܚܕ ܐܢܫܐ ܕܒܚܝܐ ܝܠܗ ܓܘ ܐܘܣܬܪܠܝܐ، ܦܪܩ ܕܗܘ ܟܬܒܐ، order ܕܥܒܕ ܠܗ، ܐܢ ܐܝܬܠܗ Prime Amazon، ܕܐܬܐ ܩܬܘ ܗܪ ܡܢ ܬܡܐ ܡܢ ܐܘܣܬܪܠܝܐ، ܚܘܪܝ. ܝܢ ܙܐ ܐܢ ܠܝܬ ܠܗ Prime account، ܝܗܒܠ ܚܕ 4، 5 ܕܘܠܪ̈ܐ ܩܐ shipping. So ܚܙܝ ܟܡܐ ܦܘܪܫܘܢܝܐ ܗܘܝܐ ܝܠܗ، 56 ܕܘܠܪ̈ܐ ܐܝܟܐ، 4 ܕܘܠܪ̈ܐ ܐܝܟܐ. ܗܕܟܐ. ܗܕܐ ܡܢ Amazon، ܩܕ ܗܘܝܐ ܗܣܢܝ ܩܐ ܥܠܡܐ. ܘܟܬܒܐ ܕܘܙܘܬܐ ܐܘܚܟܐ ܐܪܙܢ ܡܬܘܢ، ܩܪܝܢܐ ܩܕܡܝܐ ܐܬܘܪܝܐ، ܐܘܚܟܐ ܐܪܙܢ ܡܬܘܢ، ܝܥܢܝ ܟܠ ܥܠܡܐ ܕܘܢܝܐ ܡܨܝ ܙܒܢܝ ܠܗ، ܐܘܦ ܐܢ ܟܣܦ ܝܢܐ. 15 ܕܘܠܪ̈ܐ ܡܬܘܢ ܛܝܡܐ. ܐܝܢܐ ܚܙܝ ܟܡܐ ܝܘܠܦܢܐ ܒܬ ܫܩܠܝ، ܗܡ ܕܝܕܥܝ ܐܠܦ ܒܝܬ ܟܬܝܒܬܐ، ܩܪܝܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ، ܗܡ ܙܐ ܐܢ ܠܝܬܠܗܘܢ ܐܘܪܚܐ ܕܝܕܥܝ ܕܐܟܝ ܡܩܪܝ ܩܐ ܝܠܕ̈ܐ ܒܠܫܢܐ ܐܬܘܪܝܐ، ܡܩܪܝ ܠܗ ܒEnglish ܝܢ ܒܥܪܒܝ. ܒܟܠ ܐܘܪ̈ܚܬܐ ܡܨܝ ܡܩܪܝ ܠܗ. ܗܕܟܐ ܗܣܢܝ ܡܬܘܢ. ܝܐ. ܗܪ ܓܘ ܕܗܝ ܫܢܬܐ، ܠܐ، ܡܚܠܝܬܐ. ܚܪܬܐ 2019، ܗܝ، 2019، ܐܗܐ ܟܬܒܐ ܕܗܘܡܙܡܠܝ ܒܣܘ، ܩܡ ܚܕ ܝܪܚܐ ܐܝܓܗ ܕܥܒܝܕ ܠܗ ܚܘܪܙܐ ܕܒܒܝ، ܐܗܐ ܟܬܒܐ ܒܨܡܢܝ، ܝܠܗ ܣܦܪ ܚܝܘܬܐ ܕܒܒܝ، ܪܒܝ ܝܘܐܒ ܝܘܢܢ. ܐܘܐ ܝܠܗ ܐܘܐ ܟܬܒܐ ܡܢ ܡܓܕ ܐܢܐ ܓܢܝ ܠܐ ܝܘܢ ܫܘܪܝܬܗ. ܐܣܣܐ ܕܐܗܐ ܟܬܒܐ ܐܬܐ ܠܗ ܡܢ ܪܒܝ ܣܓܘܪ ܡܝܟܐܝܠ، ܩܕ ܥܒܝܕ ܚܕ ܟܬܒܘܢܐ ܒܣ ܕܒܒܝ، ܒܬܪ ܒܒܝ ܡܘܢܝܚ ܠܗ، ܗܕܟ ܟܪ ܥܒܝܕܐ ܗܘܐ ܥܠ ܚܝܘܬܐ ܕܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܘܐ ܝܗܘܐ ܚܕ ܕܒܪܢܐ ܕܫܘܬܐܣܐ ܐܬܘܪܝܬܐ ܓܘ Turlock. ܣܒܒ ܒܒܝ ܡܘܩܪܝܐ ܝܠܗ ܓܘ ܕܗܘ ܫܘܬܐܣܐ، ܪܒܐ ܚܘܪܙܐ ܕܥܒܝܕܐ ܝܠܗ ܓܘ ܕܗܘ ܫܘܬܐܣܐ. ܒܒܝ ܠܐ ܝܠܗ ܦܠܝܚܐ ܐܚܟܝ ܩܐ KDSB ܝܢ ܩܐ ܫܘܬܐܣܐ ܕܒܝܬ ܢܗܪܝܢ، ܩܐ ܟܠ ܫܘܬܐܣܐ ܐܬܘܪܝܐ ܦܠܝܚܐ ܝܠܗ. ܐܝܢܐ ܚܕܟܡܐ ܡܘܝ ܛܩܛܩ ܠܗ ܬܪܥܢ ܒܬܪ ܒܒܝ ܡܘܢܝܚ ܠܗ. ܗܠܒܬ ܗܓܝܢܐ ܐܬܘܪܝܐ ܥܒܝܕܐ ܗܘܐ ܚܕ ܚܘܪܙܐ ܐܘܢ ܕܓܘܗ ܠܐ ܗܡܙܘܡܐ ܝܠܗ ܒܣ ܕܒܒܝ، ܐܢ ܐܙܠܬ ܠarchives ܕܝܘܟܘܢ ܒܬ ܚܙܬ. ܪܒܝ ܣܪܓܘܢ ܡܝܟܐܝܠ، ܦܬܚ ܠܝ ܬܪܥܐ ܐܝܢܐ ܚܙܢ ܪܒܝ ܣܪܓܘܢ ܡܝܟܐܝܠ. ܐܡܝܪܗ ܐܗܐ ܟܬܒܘܢܐ ܩܬܟܝ، ܩܕ ܚܪܬ ܒܒܟܝ. ܐܡܝܪܝ ܦܩܕ ܬܒܘܪ ܚܕ ܟܝ ܫܬܚ. ܦܬܚ ܠܝ ܐܝܢܐ ܫܡܐ ܕܐܠܗܐ، ܐܘܐ ܐܢܫܐ ܫܩܝܠܐ ܟܠ ܡܢܕܝ ܕܒܒܝ ܥܒܝܕܗ ܝܠܗ ܡܢ ܕܗܘ ܝܘܡܐ ܕܐܩܠܐ ܡܘܬܒܐ ܠܗ ܓܘ ܫܝܟܓܘ 1966، ܗܠ ܕܗܘ ܝܘܡܐ ܕܡܘܢܝܚ ܠܗ. ܟܠ ܦܘܠܚܢ̈ܐ ܘܡܢ ܟܠ ܥܒܕܝܬ̈ܗ، ܐܝܟܐ ܕܝܠܗ ܚܝܐ، ܡܘܕܝ ܡܢܕܝܢ̈ܐ ܕܥܒܝܕܐ ܝܠܗ، ܡܘܬܒܐ ܠܗ ܓܘ ܕܐܗܐ ܟܬܒܐ. ܐܢܐ ܥܓܒ ܠܝ. ܐܡܝܪܝ ܝܕܥܬ ܡܘ، ܡܚܒܢܐ ܕܐܗܐ ܟܬܒܐ ܐܢ ܠܐ ܗܘܐ ܦܪܝܣܐ ܝܢ publish ܥܒܝܕܐ، ܣܒܒ ܐܚܟܝ ܐܢܐ ܘܪܒܝ ܣܪܓܘܢ ܐܝܬܠܢ ܡܢ ܕܐܗܐ ܟܬܒܐ، ܡܚܒܢܐ ܕܐܗܐ ܟܬܒܐ ܩܕ ܗܘܐ ܦܪܝܣܐ، ܗܘܐ ܓܘ ܐܝܕܬ̈ܐ ܕܐܚܟܝ ܬܪܝ ܦܪ̈ܨܘܦܐ، ܚܕܟܡܐ ܐܚܢܢ ܟܠܢ ܒܬ ܡܝܬܚ، ܐܝܟܐ ܒܬ ܬܦܩܝ ܒܕܐܗܐ ܟܬܒܐ؟ ܐܢܐ ܝܩܡܢ ܥܒܕ ܠܝ، ܚܫ ܠܝ diary ܕܒܒܝ ܟܚܐ ܠܝ، ܟܠܗ ܢܘܩܠܐ ܠܝ، ܟܠܗ ܟܬܝܒܐ ܠܝ، type ܥܒܝܕܐ ܠܝ ܒEnglish، ܘܟܠܗ ܡܘܬܒܐ ܠܝ ܓܘ ܕܐܗܐ ܣܗܡܐ ܩܕܡܝܐ ܕܟܬܒܐ. ܘܟܠ ܥܒܕܝܬ̈ܐ ܕܐܝܬ ܗܘܐ ܠܝ ܥܒܝܕܐ ܓܘ ܐܬܪܐ، ܘܚܪܬܐ ܐܢ ܡܢܕܝܢ̈ܐ ܕܪܒܝ ܣܪܓܘܢ ܡܝܟܐܝܠ ܡܘܬܒܐ، ܐܢܝ ܕܫܩܝܠܐ ܠܝ ܡܘܬܒܐ ܠܝ ܠܕܗܘ ܣܗܡܐ ܬܪܝܢܐ. So ܩܕ ܐܘܐ ܟܬܒܐ ܐܬܐ ܠܗ ܠܐܝܬܘܬܐ، ܐܘܢ ܒܣܝܡܐ. ܘܗܪ ܒܕܗܝ ܥܕܢܐ ܕܒܘܩܪܟ ܓܘܒܢ ܗܕܝܐ، ܗܪ ܓܘ ܕܗܝ ܫܢܬܐ ܒܬܪ ܐܘܐ ܒܘܣܡܢܝ، ܐܢܐ ܗܘܝܬܢ ܗܪ ܦܘܠܚܢܐ ܒܣ ܕܡܐܟܘܠܝܬ̈ܐ ܐܬܘܪܝܐ. ܠܐ ܝܕܥܢ ܗܘܐ ܕܘܙܘܬܐ ܩܕ ܐܝܬܢ ܟܬܒ̈ܐ ܓܘ internet، ܒܠܟܐ ܕܡܨܝܢ ܒܬܚܡܢ. ܐܝܢܐ ܬܘܚܡܢܝ ܐܡܪܝ ܝܡܝ ܕܘܠܗ ܐܗܘܠ ܕܡܘܬܐ ܡܛܝܬܐ. ܐܢܐ ܓܪܓ ܫܪܝܢ ܟܠ ܐܢܝ recipes ܕܝܗ ܟܬܒܢ ܠܗܘܢ، ܣܒܒ ܐܢ ܝܡܝ ܚܫܠܗ ܐܢܐ ܠܐ ܬܚܪܢ ܐܢܝ ܡܢܕܝܢ̈ܐ. ܐܢܐ ܢܝܚܐ ܢܝܚܐ ܒܬ ܣܝܒܢ، ܟܠܢ ܒܬ ܣܝܒܚ، ܟܠܢ ܒܬ ܡܝܬܚ. So ܕܐܟܝ ܐܢܐ ܚܡܝܢ ܐܗܐ ܬܫܥܝܬܐ ܓܢܒܪܬܐ، ܐܢܝ ܡܐܟܘܠܝܬ̈ܐ ܒܣܝܡ̈ܐ، ܛܥܡܢ̈ܐ، ܨܠܡܬ، ܕܐܟܝ ܟܬܒܢ ܠܗܘܢ، ܝܗܒܢ ܠܗܘܢ ܓܘ ܐܝܕܬ̈ܐ ܕܒܢܝ̈ ܡܠܬܢ. ܐܗܐ ܟܬܒܐ ܐܬܐ ܠܗ ܠܐܝܬܘܬܐ ܒܕܗܝ ܥܕܢܐ. Authentic Assyrian Recipes Cookbook. ܡܘ ܥܒܕܬܢ؟ ܗܡܙܡ، ܠܐ ܐܚܟܝ ܟܬܒܬܢ recipes، ܕܐܟܝ ܐܘܪܚܐ ܕܒܫܠܬܐ، ܒܫܠܬ ܠܗ ܒܐܘܪܚܐ ܕܐܟܝ ܐܬܘܪ̈ܝܐ ܒܫܠܝ ܠܗ. ܐܝܢܐ ܩܪܝܢ، ܐܝܬܠܢ ܥܕܢܐ ܩܪܝܢ ܡܢ ܕܐܗܐ ܟܬܒܐ ܚܕܟܐ ܒܣ ܕܐܟܝ ܐܬܐ ܠܗ ܠܐܝܬ. ܚܕܟܐ، ܗܐ. ܚܕܟܐ ܐܝܬܠܢ ܥܕܢܐ. Okay. ܕܘܢ ܐܡܪܐ ܓܘ ܕܐܗܐ ܟܬܒܐ ܒEnglish ܩܪܝܢ، ܐܡܪܢ, I didn't set out to write a cookbook because I'm a better cook than anyone else. I wanted to leave our Assyrian children a historical reference whose origins began in ancient Assyria. Other people tried to come to Assyria to compete for land, power, and influence, but none would completely succeed in conquering Assyria and Assyrians. We maintained our ethnic identity through all the conquests, the Greeks, the Romans, the Persians, the Ottomans, the UK, the Arabs, the Kurds, USA, even Genghis Khan and Christianity and Saddam Hussein. But we still maintained our identity because we kept writing, educating, perfecting, documenting, and passing it on to generations of Assyrians to come. So ܡܘ ܝܠܗ ܡܥܢܝܐ؟ ܗܠܒܬ ܪܒܐ ܝܪܝܟܬܐ ܝܠܗ، ܐܝܢܐ ܠܝܬܠܢ ܥܕܢܐ ܐܕܝܘܡ، ܚܕ ܝܘܡܐ ܐܚܪܢܐ ܡܨܚ ܗܡܙܡܚ ܒܣ ܟܬܒܐ. ܡܥܢܝܐ ܝܠܗ ܩܕ ܪܒܐ ܐܢܫ̈ܐ ܐܬܝܐ ܝܢܐ ܠܐܬܘܪ، ܫܩܝܠܐ ܝܢܐ ܐܢܝ recipes ܒܝܕ ܐܢܐ ܕܓܢܝܗܝ. ܐܕܝܘܡ ܝܘܡܐ أصلاً ܠܐ ܝܘܚ ܒܝܕܥܝܐ ܫܡܐ ܕܕܘܠܡܐ ܝܢܐ ܡܘ، ܣܒܒ ܫܘܚܠܦܘ ܝܢܐ ܡܝܕ ܝܢܐ ܫܡܐ ܕܕܘܠܡܐ ܬܘܪܟܝܐ. ܕܘܠܡܐ ܒܬܘܪܟܝܬ ܝܠܗ ܦܪܬܠܬܐ. ܒܩܪܝܐ ܝܢܐ ܕܘܠܡܐ. ܐܝܢܐ ܐܚܢܢ ܐܝܬܠܢ ܒܠܫܢܐ ܕܓܢܢ ܫܡܐ ܕܕܘܠܡܐ ܦܚܐ. So، ܡܘܚܙܝܬܢ ܩܕ ܐܢܝ ܡܐܟܘܠܝܬ̈ܐ، ܐܢܝ ܟܕ̈ܐ، ܟܠܝܟ̈ܐ، ܢܙܘܟ̈ܐ، ܒܩܠܘܐ، ܡܘ ܝܠܗ ܡܥܢܝܐ ܕܐܢܝ ܫܡܢ̈ܐ، ܘܕܐܟܝ ܐܬܝܐ ܝܢܐ ܠܐܝܬܘܬܐ، ܕܐܟܝ ܐܒܗ̈ܬܢ ܟܠ ܐܢܝ ܥܒܝܕܐ ܝܢܐ، ܚܪܬܐ ܐܢܫ̈ܐ ܓܪ̈ܝܟܢܝܐ، ܪ̈ܗܘܡܝܐ، ܐܚܪ̈ܢܐ، ܩܘܪ̈ܕܝܐ، ܬܘܪ̈ܟܝܐ، ܫܩܝܠܐ ܝܢܐ ܥܒܝܕܐ ܝܢܐ ܓܢܝܗܝ. ܐܝܢܐ ܐܨܠܝܗܝ، ܐܣܣܝܗܝ، ܒܐܬܝܐ ܝܢܐ ܡܢ ܠܘܚ̈ܐ. ܠܘܚ̈ܐ ܐܡܪܐ ܝܢܐ ܩܕ ܐܒܗ̈ܬܢ ܫܡܐ ܕܐܢܝ ܚܠܝܘܬܐ ܐܝ ܡܬܝ ܗܘܘ ܠܗ ܟܘܟܘ. ܟܠ ܡܢܕܝ ܕܚܠܝܐ، ܐܝ ܟܝܟܐ، ܒܩܠܘܐ، ܟܠ ܡܢܕܝ ܕܗܡܙܡ ܟܠܝܟܐ، ܟܠ ܡܢܕܝ ܕܒܥܝܐ، ܫܡܗ ܝܗܘܐ ܟܘܟܘ، ܝܥܢܝ ܚܠܝܘܬܐ. ܐܝ ܒܫܠܝ ܗܘܘ ܚܠܝܘܬܐ، dessert. So، ܟܠܝܟܐ ܒܐܬܝܐ ܝܠܗ ܡܢ ܬܪܝ ܚܒܪ̈ܢܐ، ܟܘܟܘ ܝܥܢܝ ܟܝܟܐ، ܘܠܝܫܐ. ܟܠܝܟܐ. حتى ܥܪ̈ܒܝܐ ܕܥܝܪܩ ܝܥܒܕܝ ܟܠܝܟܐ، ܐܝ ܩܪܝ ܠܗܘܢ ܟܠܝܟܐ. ܓܘ ܦܪܓ ܐܝ ܩܪܝ ܠܗܘܢ ܟܠܝܟܐ، ܡܐܟ ܥܪ̈ܒܝܐ. ܐܝܢܐ ܐܚܢܢ ܥܒܝܕܐ ܝܘܚ ܐܢܝ. ܚܒܪܐ ܕܐܘܪܘܣܢܝܐ ܟܘܠܝܟ، ܩܐ ܥܐܕܐ ܓܘܪܐ ܦܝܝ، ܩܘܠܝܟ ܝܢ ܐܕܝܐ ܐܡܪܢ ܦܨܚܐ، ܗܪ ܗܘ ܡܢܕܝ ܝܠܗ. ܗܪ ܗܘ ܡܢܕܝ ܝܠܗ. ܒܟܠ ܠܫܢܐ ܕܒܥܝܬ ܨܚܨܝܬ، ܣܒܒ ܐܢܐ ܟܠܢ ܨܚܨܝܐ ܠܝ. ܪܒܐ research ܥܒܕܬܢ ܩܐ ܕܐܗܐ ܟܬܒܐ، ܩܕ ܝܕܥܢ ܕܘܙܘܬܐ ܣܪܣܛܘܬܐ ܡܘ ܝܠܗ. So، ܒܩܠܘܐ. ܫܪܚ ܩܘܪܣܢܝܐ ܡܙܒܘܛܐ ܩܕ ܩܘܠܝܟ ܕܐܢܝ ܠܐ ܝܠܗ. ܒܣ ܓܢܟ، ܐܘܐ ܟܠܗ، ܐܝܐ ܥܒܕܘܬܐ ܕܝܟ ܒܕ ܗܘܝܐ. ܬܘܕܐ. ܐܝܐ ܙܡܢܘܬܐ ܐܠܗ. So ܐܝܬܢ 17 ܫܪ̈ܘܐ ܓܘ ܕܐܗܐ ܟܬܒܐ، 17 ܫܪ̈ܘܐ ܦܪ̈ܝܫܐ ܦܪ̈ܝܫܐ، ܓܘܪܐ ܓܘܪܐ ܪܙܐ، ܒܪܝܢܝ، ܓܘܪܐ ܓܘܪܐ، ܬܢܚ، ܕܐܟܝ ܬܢܚ ܦܪܕܐ، recipes ܦܪܕܐ، ܚܪܬܐ ܐܚܪܢܐ ܒܐܬܝܐ ܝܘܚ ܥܠ ܕܘܠܡܐ ܦܪܝܫܐ ܦܪܝܫܐ، ܟܒܒܐ ܦܪܝܫܐ ܦܪܝܫܐ، ܚܪܬܐ ܒܐܬܝܐ ܝܘܚ ܠܙܠܛܐ ܦܪܝܫܐ ܦܪܝܫܐ، soups ܦܪܝܫܐ ܦܪܝܫܐ، ܚܪܬܐ ܐܝܬܠܢ، ܗܠܒܬ ܐܝܬܠܢ ܚܕ category ܦܪܝܫܬܐ، ܕܐܟܝ ܫܪ̈ܘܐ ܘsoups ܥܒܝܕܚ ܡܢ ܡܣܬܐ، ܡܐܟ ܒܘܫܠܐ، ܡܐܟ ܓܘܪܕܘ، ܗܕܟܐ ܡܢܕܝܢ̈ܐ، ܐܝܐ section ܦܪܝܫܬܐ ܝܠܗ. ܘܚܪܬܐ ܒܐܬܝܐ ܝܘܚ ܠܦܝܬܐ، ܕܐܟܝ ܦܝܚ ܟܕܐ، ܟܘܠܝܟܐ، ܢܙܘܟܐ، ܒܩܠܘܐ، ܣܒܒ ܬܪܘܝܗܝ ܗܡ ܙܐ ܐܡܬܝ ܠܝܛܐ ܒܫܠܬܐ، ܗܝܟ ܡܢܕܝ، ܗܝܟ ܡܢܕܝ ܠܐ ܝܠܗ ܠܦܬܐ ܡܢ ܝܡܗ. ܨܦܝܝ ܙܡܪܐ، ܨܦܝܝ ܙܡܪܐ ܐܢܬܚ. ܐܚܟܝ ܫܒܩܝ ܠܗ ܩܐ ܙܡܪܐ. ܘܐܝ ܒܘܫ ܫܦܝܪܐ ܩܠܐ ܓܘ ܕܘܢܝܐ ܝܠܗ ܕܐܓܠܢܬܝܢ. ܐܝܢܐ ܢܢܘܢܬܝ ܐܠܗܐ ܡܢܚ ܠܗ ܥܢܐ ܩܕ ܐܢܐ ܫܡܐ، ܗܠܒܬ ܠܐ ܡܘܟܡܠܐ ܠܝ ܗܝ ܗܡܙܡܬܐ ܩܕ ܕܐܟܝ ܫܡܝ ܝܠܗ Ann Margaret. Ann Margaret ܡܐܝܟܐ ܐܬܐ ܠܗ؟ ܢܢܘܢܬܝ ܒܥܝܐ ܗܘܐ ܫܡܝ ܡܬܒܐ ܠܗ ܠܕܝܗ، ܫܡ ܥܢܐ. ܝܡܝ ܐܡܝܪܗ ܠܐ، ܐܢܐ ܒܥܝܢ Margaret. ܐܝܓܗ ܕܒܒܝ ܡܛܐ ܠܗ hospital، ܐܡܝܪܗ ܐܝܟ ܒܚܠܝܛܐ، ܫܡܐ ܡܘ ܝܬܘܢ ܡܘܬܒܐ؟ ܐܡܝܪܗ ܗܠܐ ܠܐ ܝܘܚ ܣܙܓܘܪܐ ܒܫܡܐ. ܐܡܝܪܗ ܝܡܘܟ ܒܥܝܐ ܥܢܐ، ܐܢܐ ܒܥܝܢ Margaret. ܐܡܝܪܗ okay، ܒܒܝ ܝܠܗ ܪܒܐ diplomatic ܝܗܘܐ. ܐܡܝܪܗ okay، ܬܘܝܐ Ann Margaret، ܦܪܩ ܠܗ. ܪܒܐ ܗܣܢܝ ܥܒܝܕܐ ܠܗ. Yeah. So، ܐܢ ܦܬܚܬ ܠܗ ܐܗܐ ܟܬܒܐ، ܚܙܬ ܚܠܘܐ ܦܪܝܫܐ ܦܪܝܫܐ، ܢܙܘܟܐ ܦܪܝܫܐ ܦܪܝܫܐ، ܡܚܙܘܝܐ ܝܘܢ ܐܘܪܚܐ ܕܒܫܠܬܐ، ܛܥܡܐ، ܟܘܠܝܟܐ، ܐܚܪܢܐ ܟܕܐ، ܐܚܪܢܐ ܒܩܠܘܐ، ܓܘܪܐ ܓܘܪܐ ܒܩܠܘܐ، ܠܐ ܐܚܟܝ ܕܓܘܙܐ، ܐܝܢܐ ܕcream، ܗܕܟܐ ܡܢܕܝܢ̈ܐ. ܚܪܬܐ ܐܚܪܢܐ ܒܐܬܝܐ ܝܘܢ roast، ܢܘܢ̈ܐ، Thanksgiving، ܥܐܕܐ، ܕܐܟܝ ܙܝܚܚ ܠܗ ܥܐܕܐ، ܡܘܕܝ ܓܘܪܐ ܡܢܕܝܢ̈ܐ ܥܒܕܚ ܩܐ ܥܐܕܐ، ܕܐܟܝ ܒܝܗ ܡܣܡܩܚ، ܡܘܕܝ ܦܝܚ، ܪܒܐ ܕܐ ܟܬܒܬܢ ܒܣ ܕܓܘܙܐ، ܟܫܡܝܫܐ، ܚܘܪܡܐ، ܣܒܒ ܐܢܝ ܪܒܐ ܐܢܢܩܝܐ ܝܢܐ ܓܘ ܡܠܬܢ. ܘܚܪܬܐ ܦܪܩܬܐ ܕܦܪܩܬܐ، ܟܬܒܬܢ ܒܣ ܕܛܘܪܫܝܐ، ܕܐܟܝ ܕܒܩܚ ܛܘܪܫܝܐ. ܡܢ ܟܠ ܒܣܝܡܐ ܝܢܐ. ܒܣܝܡܐ ܝܢܐ، ܠܐ ܝܠܗ؟ So، ܛܘܪܫܝܐ ܕܐܟܝ ܕܒܩܚ ܠܗܘܢ، ܐܘܪܚܐ ܕܕܒܩܬܐ ܕܐܟܝ ܝܠܗ، ܕܐܟܝ ܡܪܕܚܚ ܠܗ ܚܠܐ، ܡܘܕܝ ܡܬܚ ܓܘܗ، ܚܪܬܐ ܕܐܟܝ ܕܒܩܚ ܠܗܘܢ ܛܘܪܫܝܐ، حتى ܕܐܟܝ ܡܬܚ ܓܘܗ، ܦܣܛܠ ܓܘܗ، stuffed ܛܘܪܫܝ. ܟܠ ܐܢܝ ܒܬܢ ܚܪܬܐ ܐܬܝܬܢ ܩܐ ܛܥܡܬܐ، ܡܘܕܝ ܓܘܪܐ ܛܥܡܝܬ̈ܐ ܐܝܬܠܢ، ܛܥܡܬܐ ܦܪܝܫܐ ܦܪܝܫܐ. ܘܦܪܩܬܐ ܕܦܪܩܬܐ ܡܚܙܘܝܐ ܝܘܢ ܩܕ ܡܘܕܝ ܓܘܪܐ ܫܬܝܬ̈ܐ ܐܝܬܠܢ، ܟܝ ܝܢܐ، ܣܝܡܘܪ ܝܠܗ، ܗܠ ܐܕܝܐ ܣܝܡܘܪ ܝܡܝ ܚܘܡܝܬܐ. ܐܝܐ ܬܘܪܨܢܝܐ ܝܠܗ ܡܝܩܪܬܐ ܡܓܝ. ܐܚܪܢܐ ܐܝܐ ܬܘܪܨܢܝܐ ܝܠܗ، ܠܐ ܡܨܚ ܣܪܒܚ ܠܗ. ܠܐ. ܠܐ. ܐܢܝ ܫܩܝܠܐ ܠܗ ܡܢܢ. ܐܡܐ ܓܘ ܐܡܐ؟ ܣܝܡܐ، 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 ܘܪ، ܘܪ ܝܥܢܝ ܐܘ ܗܘܓܐ، ܐܘ، ܡܐ ܐܚܪ ܗܕܝܐ ܟܠ electric ܝܢܐ، ܠܐ ܡܨܝܢ ܡܚܙܝܢ ܩܬܘܟܘܢ ܕܐܟܝ ܡܬܝܒܐ ܟܘܡܘܪ ܒܦܠܓܐ ܕܝܗ، okay؟ ܐܝܢܐ ܣܝܡܘܪ ܠܐ ܝܠܗ ܕܐܘܪܘܣܢܝܐ، ܪܒܐ ܒܫܡܢ، ܝܠܗ ܕܐܬܘܪ̈ܝܐ، ܣܒܒ ܡܢ ܚܒܪܐ ܓܪܓ ܕܒܩܬ ܠܗ ܗܘ origin، ܗܝ etymology ܕܗܘ ܚܒܪܐ، ܩܕ ܦܪܡܝܬ ܡܘܕܝ ܝܠܗ ܡܥܢܝܐ ܕܐܗܐ ܚܒܪܐ، ܩܕ ܗܝ ܥܕܢܬܐ ܒܝܕܥܬ، ܐܘ، okay، ܩܕܐ ܐܗܐ ܚܒܪܐ ܐܬܝܐ ܝܠܗ، okay، ܩܕܐ. So، ܣܝܡܘܪ ܠܝܬܢ ܓܘ ܠܫܢܐ ܐܘܪܘܣܢܝܐ. ܡܘܕܝ ܝܠܗ ܡܥܢܝܐ ܣܝܡܘܪ؟ ܐܢܝ ܒܐܡܪܐ ܝܢܐ، ܒܬܪܝ ܚܒܪ̈ܢܐ ܝܢܐ، ܣܡܘ ܝܥܢܝ ܓܢܗ، ܘܪ ܝܥܢܝ ܒܫܠܬܐ، ܓܢܗ ܒܫܘܠܐ ܝܠܗ. ܬܪܝ ܚܒܪ̈ܢܐ ܝܢܐ. ܕܐܟܝ ܓܢܗ ܒܫܘܠܐ ܝܠܗ، ܐܢ ܚܕ ܐܢܫܐ ܠܐ ܐܬܐ ܝܬܒ ܡܬܒ ܡܝܐ، ܡܬܒ ܓܘܡܘ، ܡܬܒ ܟܐܝ، ܐܗܐ ܡܘܕܝ ܚܒܪܐ؟ No، ܡܚܠܝܬܐ، ܬܫܥܝܬܘܟܘܢ، ܐܘܪܘܣܢܝܐ، with all my due respect, you have a high culture, beautiful culture، ܪܒܐ ܫܦܝܪܬܐ culture. ܒܟܬܒܝܬ̈ܐ، ܒدراما، ܒباليه، ܒmusic، Tchaikovsky، ܚܝܠܐ ܡܘܕܝ ܬܢܚ، ܚܠܝܩܘ ܝܢܐ culture ܕܕܘܢܝܐ، ܚܠܝܩܘ ܝܢܐ ܒܫܘܦܪܐ. Museums، ܐܝܢܐ ܒܠܫܢܐ ܠܐ. ܣܒܒ ܐܘܦ ܠܫܢܐ ܕܐܘܪܘܣܢܝܐ ܒܐܬܝܐ ܝܠܗ ܡܢ ܠܫܢܐ ܕܝܡܐ ܐܬܘܪܝܐ. ܚܝܬ، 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 ܚܝܬ. So، ܝܗܒܢ ܛܘܦܣܐ. ܒܠܫܢܐ ܕEnglish، ܚܒܪܐ planet، ܡܐܝܟܐ ܒܐܬܝܐ ܝܠܗ planet؟ ܠܝܬ ܗܕܟܐ ܚܒܪܐ ܓܘ ܠܫܢܐ ܕEnglish، ܒܐܬܝܐ ܝܠܗ ܡܢ ܠܫܢܐ ܐܬܘܪܝܐ، ܦܠܝܛܐ، planets. ܝܢ ܚܒܪܐ ܕair، the air we breathe، ܡܐܝܟܐ ܒܐܬܝܐ ܝܠܗ ܐܗܐ ܚܒܪܐ؟ ܠܝܬ ܠܗܘܢ ܠܐܢܓܠܣܢܝܐ ܐܗܐ ܚܒܪܐ. ܒܐܬܝܐ ܝܠܗ ܡܢ ܐܐܪ، ܠܫܢܐ ܐܬܘܪܝܐ. ܪܒܐ ܛܘܦܣ̈ܐ ܡܨܝܢ ܝܗܒܢ ܐܚܢܢ، ܠܐ ܒܥܝܢ ܡܪܝܚܢܐ. ܚܪܬܐ ܕܐ ܡܘܬܝܬܢ ܚܕ ܣܗܡܐ، ܦܪܩܬܐ ܕܦܪܩܬܐ ܡܘܬܝܬܢ ܕܐܟܝ ܡܚܠܛ ܩܐ ܝܠ̈ܐ ܙܥܘܪ̈ܐ، ܘܩܐ ܕܐܢܝ ܕܓܘܪ̈ܐ ܒܫܢ̈ܐ ܩܕ ܡܪ̈ܥܢܐ ܠܐ ܝܢܐ ܡܨܝܐ ܒܠܥܝ. ܐܝܢܐ ܒܥܝ ܦܝܫܝ ܣܠܡܬ، ܒܥܝܬ ܚܡܝܬ ܠܗܘܢ ܣܠܡܬ. ܐܝܐ section ܪܒܐ ܐܢܢܩܝܬܐ ܝܠܗ. ܘܚܪܬܐ ܕܚܪܬܐ ܒܐܬܝܐ ܝܢ ܡܬܘܒܐ ܝܢ ܩܕ ܫܟܠ̈ܐ، ܝܢ recipes ܒܫܩܠܐ ܝܢ ܡܢ ܠܘܚ̈ܐ ܡܬܘܒܐ ܝܢ ܠܐܟܐ. So، ܐܝܐ ܐܘܐ ܟܬܒܐ ܒܨܡܢܝ 2020، ܡܚܠܝܬܐ، 2019. ܚܪܬܐ ܫܢܬܐ ܥܒܪܐ ܒܣ ܙܘܝܢܢ ܦܘܠܛ ܠܝ ܚܕ ܟܬܒܐ ܐܚܪܢܐ، ܣܒܒ ܐܘܐ ܗܪ ܦܪܣ ܠܗ ܓܘ ܕܘܢܝܐ، ܥܠܡܐ ܒܙܒܢܐ ܗܘܐ، ܐܝܢܐ ܒܥܝ ܗܘܐ ܩܐ ܚܒܪ̈ܘܬܗ ܝܗܒܝ ܗܘܐ، ܩܐ ܚܒܪ̈ܘܬܝܗܝ ܝܗܒܝ ܗܘܐ ܦܫܟܫ، ܚܕ ܟܬܒܐ ܗܘܐ ܕܠܐ ܒܣܪܐ، ܗܘܐ ܕܨܘܡܐ، ܣܒܒ ܗܕܝܐ ܪܒܐ ܐܢܫ̈ܐ ܝܢܐ vegans. ܠܐ ܒܥܝ ܩܛܠܝ ܚܝܘܢ̈ܐ، ܐܟܠܝ ܒܣܪܐ، ܝܢ ܫܬܝ ܚܠܒܐ، ܝܢ ܥܒܕܝ ܓܘܒܬܐ ܘܡܣܬܐ ܡܢ ܚܠܒܐ، ܒܥܝ ܟܠ ܡܢܕܝ ܗܘܐ نباتي، ܝܢ plant based. So، ܐܗܐ ܟܬܒܐ ܦܘܠܛ ܠܝ ܫܢܬܐ ܥܒܪܐ، The Vegan Assyrian Cookbook, Recipes from Assyria and Other Mediterranean Delights. So، ܐܢ ܡܐܟܘܠܝܬ̈ܐ ܕܒܣܪܐ ܐܝܬܠܢ، ܘܬܝܢ vegetarian ܝܢ vegan، ܘܐܘܪܚܐ ܕܒܫܠܬܐ ܦܝܬܐ، ܦܝܚ ܠܚܡܐ، ܦܝܚ ܟܕܐ، ܢܙܘܟܐ، ܟܠܝܟܐ، ܟܝܟܐ، ܕܐܟܝ ܡܨܚ ܥܒܕܚ ܠܗܘܢ ܕܠܐ ܚܠܒܐ، ܕܠܐ ܒܝܪܐ، ܕܠܐ ܗܕܟܐ ܡܢܕܝܢ̈ܐ. ܕܐܟܝ ܡܘܓܪ ܥܒܕܚ ܠܗܘܢ ܒܚܕ ܐܘܪܚܐ ܐܚܪܬܐ، ܩܕ ܦܠܛܝ ܗܘ ܫܘܦܪܐ، ܗܘ ܛܥܡܐ، ܐܝܢܐ ܠܐ ܗܘܐ ܓܘܝܗܝ ܡܢܕܝܢ̈ܐ ܕܚܝܘܢ̈ܐ. So، ܐܘܐ ܕܪܒܐ ܪܒܐ ܐܢܫ̈ܐ ܡܚܘܒܘܢܐ، ܘܪܒܐ surprised ܗܘܝܬܢ ܐܢܐ ܓܢܝ، ܩܕ ܚܕܟܡܐ ܐܬܘܪ̈ܝܐ ܗܘܝܢܐ vegan. ܕܐܟܝ ܗܘܝܐ vegan؟ كباب ܠܐ ܐܟܠ. ܒܗܪܝܣܐ، ܒܒܘܫܠܐ. ܗܪܝܣܐ. ܗܕܝ ܬܢܚ ܒܘܫܠܐ ܟܠܗ ܝܠܗ ܓܢܗ ܐܢܐ. ܬܢܚ ܝܠܗ ܩܝܕܘܬܐ. ܐܝܢܐ ܡܣܬܐ ܕܡܨܝܬ ܡܪܝܬ ܠܗ ܕܠܐ ܚܠܒܐ. ܐܝܬܢ almond milk، almond milk، ܙܪܙܬ ܒܝܗ ܡܣܬܐ. But ܐܝܢܐ it's an oxymoron. ܩܕ ܕܐܟܝ ܬܢܝ ܚܕ ܐܢܐ ܐܡܝܪܗ it's an oxymoron, vegan Assyrian, because ܕܐܟܝ ܡܨܝ ܐܢܝ ܝܗܒܝ ܠܗ ܡܢ ܐܝܕܐ ܒܒܝ، ܟܦܬܐ ܕܒܝܬܘܢ. ܚܕ ܓܘܪܐ ܐܚܪܬܐ ܗܠܐ ܒܘܫ ܛܡܢܬܐ، ܕܘܠܡܐ ܦܪܝܫܐ ܦܪܝܫܐ، ܒܘܫ ܛܡܢܬܐ، ܟܘܒܐ ܦܪܝܫܐ ܦܪܝܫܐ، ܒܘܫ ܛܡܢܐ ܡܢ ܒܣܪܐ. So، ܐܝܐ ܐܘܪܚܐ ܕveganism ܡܘܫܟܚܬܘܢ، ܡܘܬܝܬܘܢ ܩܐ ܐܝܩܪܐ ܕܟܠ ܐܢ ܛܠܒ ܠܗܘܢ ܩܕ ܠܐ ܐܟܠܝ ܒܣܪܐ، ܐܝܢܐ ܒܥܝ ܚܕ ܟܬܒܐ ܗܕܟܐ ܝܠܦܝ ܡܐܟܘܠܝܬ̈ܐ ܕܐܬܘܪ̈ܝܐ، ܩܕ ܗܘܝ ܗܡ. ܚܝܬ ܡܝܩܪܬܐ ܡܪܓܪܬ. ܚܝܬ. ܚܝܬ، ܚܝܬ. ܗܘܝܬ ܒܣܝܡܬܐ ܪܒܐ. ܚܨܐ ܕܦܠܓܐ ܓܘ ܚܘܪܙܐ ܝܘܚ، ܘܐܢܐ ܪܒܐ ܡܘܒܣܡ ܠܝ، ܘܗܪ ܠܐ ܝܕܥ ܠܝ ܕܐܟܝ ܥܕܢܐ ܥܒܪܗ، ܘܗܡܘܢܐ ܝܘܢ ܟܠ ܦܪ̈ܓܢܢ ܒܬ ܡܒܣܡܝ ܒܚܙܝܬܐ ܕܐܗܐ ܚܘܪܙܐ. ܓܘ ܚܘܬܡܐ ܕܐܗܐ ܚܘܪܙܐ، ܗܡܘܢܐ ܝܘܢ ܩܕ ܓܘ ܕܥܬܝܕ ܒܬ ܗܘܝ ܠܢ ܚܘܪܙܐ ܦܪܝܫܐ ܥܡ ܡܝܩܪܬܐ ܡܪܓܪܬ ܝܘܢܢ، ܐܝܢܐ ܐܕܝܐ ܓܘ ܚܘܬܡܐ ܕܚܘܪܙܐ ܕܐܕܝܘܡ. ܡܘܕܝ ܒܬ ܐܡܪܐ ܐܬܘܪܝܬܐ ܪܒܐ ܐܘܡܬܢܝܬܐ؟ ܚܕܐ ܢܫܐ ܩܕ ܝܠܗ ܝܡܐ، ܚܕܐ ܢܫܐ ܩܕ ܝܠܗ ܚܬܐ، ܩܕ ܝܗܘܐ ܒܪܬܐ، ܚܕܐ ܢܫܐ ܪܒܐ ܟܫܝܪܬܐ ܘܐܘܡܬܢܝܬܐ. ܟܬܒܬܐ، ܡܝܩܪܬܐ ܡܪܓܪܬ ܩܕ ܝܠܗ ܢܫܐ ܐܬܘܪܝܬܐ، ܡܝܩܪܬܐ ܡܪܓܪܬ ܩܕ ܝܠܗ ܟܬܒܬܐ، ܩܕ ܝܠܗ ܡܠܦܢܬܐ ܕܠܫܢܐ، ܘܫܪܟܐ ܘܫܪܟܐ ܘܫܪܟܐ. ܡܘ ܒܬ ܐܡܪܬ ܩܐ ܐܘܡܬܐ ܐܬܘܪܝܬܐ؟ ܦܩܘܕ. ܐܘܡܬܐ ܐܬܘܪܝܬܐ، ܝܢ ܢܫܐ ܐܬܘܪܝܬܐ، ܝܢ ܒܐܘܡܬܐ ܐܬܘܪܝܬܐ، ܐܘܦ ܐܘܡܬܐ ܢܩܬܢܝܬܐ ܝܠܗ، ܠܐ ܝܠܗ؟ ܟܠ ܚܕ ܬܢܚ، ܒܚܬܡܐ ܝܠܗ ܒܐ، ܝܥܢܝ ܢܩܬܢܝܬܐ ܗܘܝܐ ܝܠܗ. ܝܢ ܚܕ ܢܫܐ، ܝܢ ܚܕ ܐܘܡܬܐ، ܕܥܬܝܕܗ ܒܣܝܡܐ، ܫܦܝܪܐ، ܡܝܩܪܢܐ، ܡܠܦܢܐ، ܝܠܗ ܓܘ originality. ܠܐ ܫܩܘܠ ܚܕ ܡܢܕܝ ܕܚܕ ܕܢܐ ܥܒܝܕܗ ܝܠܗ، ܡܬܝ ܠܗ ܐܝܟ ܦܘܠܚܢܐ ܕܓܢܟ. ܬܐ ܬܙܐ ܕܢ ܬܢܝܬ، ܐܢܐ ܐܗܐ ܡܢܕܝ ܥܒܕܬܢ. ܐܢܐ awards ܫܩܠ ܠܝ ܓܘ ܒܫܠܬܐ ܕܬܢܚ ܠܘܫܐ. ܩܕ ܫܩܠܬܘܢ ܡܢ ܚܕ ܐܚܪܢܐ. ܒܝܕܥܝܬ، ܝܢ ܒܫܠܬܐ ܕܚܕ ܡܐܟܘܠܬܐ. ܩܕ ܫܩܠܬܘܢ ܡܢ ܚܕ ܐܚܪܢܐ، ܐܝܢܐ ܗܕܝܐ ܕܘܬ ܥܒܕܘ ܓܢܟ. ܝܢ ܚܕ ܚܘܪܙܐ ܕܚܕ ܐܚܪܢܐ ܥܒܕܬܘܢ ܠܗ، ܚܕ ܐܚܪܢܐ ܥܒܕܬܘܢ ܠܗ، ܟܡܐ ܫܢ̈ܐ، 20 ܫܢ̈ܐ، ܬܙܐ ܕܢ ܒܥܝܬ ܡܚܙܝܬ ܩܕ ܐܘ ܐܢܐ ܕܐ ܦܠܛܢ ܥܠ TV، ܬܘ ܕܐܢܝ ܗܪ ܗܘ ܚܘܪܙܐ ܐܝܓܗ ܥܒܕܬܘܢ ܠܗ، ܡܐܟ ܕܐܚܪܢܐ ܥܒܕ ܗܕܝܐ، ܩܕܪ ܐܝܩܪܐ ܠܝܬ ܩܬܗ، ܩܕܪ ܫܘܗܪܐ ܣܒܒ ܒܚܕܝܐ ܝܢܐ، ܫܘܗܪܐ ܒܛܝܠܐ ܝܠܗ ܐܘܐ. ܚܕ ܡܢܕܝ ܠܐ ܝܠܗ ܦܠܝܛܐ ܡܢ ܐܝܕܐ ܕܓܢܗ، أصلي ܗܘܐ، أصلي، original. ܟܠ ܚܕ ܡܨܐ ܬܢܐ، ܗܘ ܡܢܕܝ ܕܡܓܝ ܥܒܕ ܠܗ ܐܢܐ ܬܘ ܕܐܢܝ، ܐܙܠ ܬܘ ܕܐܢܝ، ܩܕ ܐܢܫ̈ܐ ܒܚܫܒܝ ܗܕܝܐ ܐܢܐ ܐܘܐ ܡܢܕܝ ܥܒܕܬܢ، ܐܢܐ ܐܗܐ ܡܢܕܝ، ܐܢܐ ܐܗܐ ܡܢܕܝ ܦܪܣܬܢ. ܠܐ، ܥܠܡܐ ܠܐ ܝܠܗ ܚܫܡ. ܟܠ ܡܢܕܝ ܝܠܗ، ܗܕܝܐ internet، ܟܠ ܡܢܕܝ ܓܠܘܝܐ ܝܠܗ. ܟܬܒ̈ܐ ܕܘܢܐ ܦܪܝܥܐ، ܡܨܝ ܟܠ ܦܠܛܝ ܠܗ ܬܢܐ ܠܐ ܡܚܠܝܛܐ، ܐܘܐ ܟܬܝܒܐ ܝܠܗ، ܦܝܫܐ ܝܠܗ ܟܬܝܒܐ ܦܠܢ ܟܣ ܒܥܕܢܐ، ܒܕܐܗܐ ܥܕܢܐ. So، ܐܢ ܒܥܝܬܘܢ ܥܒܕܝܬܘܢ، ܐܢ ܥܒܕܝܬܘܢ ܡܢ ܟܠ ܚܘܒܘܟܘܢ، ܡܢ ܟܠ ܠܒܘܟܘܢ ܩܐ ܐܘܡܬܐ، ܘܡܢ ܗܘܐ ܣܪܣܬ، ܗܘܐ ܛܡܢܐ ܒܣܝܡܐ ܦܐܫ ܓܘ ܦܘܡܐ ܝܢ ܠܫܢܐ ܕܐܘܡܬܐ، ܩܕ ܗܘܐ ܡܪܐ ܕܝܪܬܘܬܐ، ܠܐ ܐܚܟܝ ܛܡܢܐ، ܥܒܘܕܘܢ ܡܢ ܟܠ ܠܒܘܟܘܢ. ܗܝ ܥܕܢܬܐ ܒܬ ܡܢܬܝܬܘܢ، ܗܝ ܥܕܢܬܐ ܥܠܡܐ ܒܬ ܝܕܥ ܐܗܐ ܡܢܕܝ ܗܝܟ ܥܕܢܐ ܠܐ ܚܫܡܝܘ، ܗܝܟ ܚܕ ܐܚܪܢܐ ܠܐ ܝܠܗ ܥܒܝܕܘ، ܘܒܣܡܐ ܓܢܗ ܐܝܐ ܡܝܩܪܬܐ ܓܗܠ ܥܒܝܕܬܘܢ ܠܗ، ܝܢ ܐܝܐ ܐܘ ܓܘܢܩܐ ܥܒܝܕܘ ܠܗ، ܗܕܟܐ ܡܥܢܝܐ ܕܚܝܘܬܐ ܝܠܗ ܩܕ، ܩܡܘ ܐܚܢܢ ܐܬܘܪ̈ܝܐ ܓܘ ܟܠ ܕܘܢܝܐ ܡܫܗܘܪ ܝܘܚ؟ ܣܒܒ ܡܘܕܝ ܕܦܠܛ ܠܢ documentary ܝܠܗ. ܕܘܢܐ ܦܠܘܛܐ ܢܝܚܐ ܢܝܚܐ. زين؟ ܐܢ originals ܡܐ ܝܢܐ، ܐܢ originals ܐܬܘܪ̈ܝܐ. ܩܡܘ؟ ܣܒܒ ܐܢܝ ܐܢ ܩܕܡܝ̈ܐ ܥܒܝܕܐ ܝܢܐ ܦܠܢ ܡܢܕܝ، ܒܗܡܢ ܡܢܕܝ، ܗܕܟܐ ܘܗܕܟܐ. So ܐܝܐ ܕܐ ܒܐܬܝܐ ܝܠܗ ܠܚܕ ܦܪܨܘܦܐ، ܝܢ ܚܕ ܢܫܐ، ܝܢ ܚܕ ܥܠܝܡܐ، ܝܢ ܚܕ ܓܘܢܩܐ، ܝܢ ܚܕ ܚܡܬܐ، it doesn't matter. ܠܝܬ ܬܦܘܬ. ܗܘ ܡܢܕܝ ܕܒܥܝܬܘܢ ܥܒܕܝܬܘܢ ܠܗ، ܗܘܐ original، ܚܕ ܐܚܪܢܐ ܠܐ ܥܒܝܕܐ ܡܢܗ، ܠܐ ܒܚܠܢ، ܠܐ ܫܩܘܠܢ ܫܘܗܪܐ ܒܛܝܠܐ ܡܢ ܚܕ ܡܢܕܝ ܕܚܕ ܐܚܪܢܐ ܥܒܝܕܐ ܝܠܗ، ܥܒܘܕܘܢ ܠܗ ܓܢܘܟܘܢ ܐܨܠܝܐ، ܡܢ ܫܘܪܝܐ، ܩܕ ܦܐܫ ܚܕ ܡܢܕܝ ܪܒܐ ܫܦܝܪܐ، ܚܕ ܬܚܪܘܢܝܐ ܫܦܝܪܐ، ܐܘܦ ܙܐ ܥܠܡܐ ܚܕܐ ܒܝܗ، ܠܐ ܚܕ ܝܘܬܪܢܐ ܗܘܐ ܡܢܗ، ܠܐ ܫܡܥ ܗܪ ܗܘ ܡܢܕܝ ܚܕ ܐܚܪܢܐ ܥܒܝܕܐ ܝܠܗ. أصلاً ܐܢܫ̈ܐ ܠܝܬ ܠܗܘܢ ܙܘܕܐ ܕܐܗܐ ܡܢܕܝ، ܣܒܒ ܒܝܕܥܝܐ ܝܢܐ ܫܘܗܪܐ ܒܛܝܠܐ ܝܠܗ. So، ܦܪܩܬܐ ܕܦܪܩܬܐ ܒܥܝܢ ܬܢܝܢ ܩܕ ܠܐ ܡܚܒܠܘܢ، ܣܒܒ ܗܕܝܐ ܓܘ ܕܐܗܐ ܐܘܡܬܐ ܠܝܬ ܠܢ ܚܕ ܚܝܠܐ ܦܝܫܐ. ܐܚܟܝ ܦܝܫܐ ܝܢܐ ܥܡܠ̈ܐ ܫܦܝܪ̈ܐ، ܥܒܕܝܬ̈ܐ ܫܦܝܪ̈ܐ، ܗܘ ܬܚܪܘܢܝܐ ܫܦܝܪܐ، ܐܚܟܝ ܐܢܝ ܡܢܕܝܢ̈ܐ ܦܝܫܐ ܝܢܐ. ܗܘ ܚܘܒܐ ܕܐܝܬ ܠܘܟܘܢ، ܗܘ ܚܘܒܐ ܫܦܝܪܐ ܕܐܝܬ ܠܘܟܘܢ ܩܐ ܐܘܡܬܘܟܘܢ، ܡܢ ܟܠܗ ܠܒܘܟܘܢ، ܡܢ ܨܦܝܘܬܐ ܕܠܒܘܟܘܢ ܥܒܘܕܘܢ ܠܗ. ܐܢ ܥܒܕܝܬܘܢ ܠܗ ܒܫܪܪܐ، ܒܚܘܒܐ، ܒܨܦܝܘܬܐ، ܗܝܟ ܥܕܢܐ ܠܐ، ܝܥܢܝ، ܦܝܫܝܬܘܢ ܗܕܟܐ. ܗܡܫܐ ܒܬ ܡܢܬܝܬܘܢ ܓܘ ܚܝܘܟܘܢ. ܗܡܫܐ ܐܢܫ̈ܐ ܒܬ ܬܚܪܝ ܠܘܟܘܢ ܒܐܝܩܪܐ، ܒܚܘܒܐ، ܒܫܡܐ ܒܣܝܡܐ. ܐܝܐ ܝܠܗ. ܒܣܡܬܐ ܪܒܐ. ܒܣܡܬܐ ܪܒܐ ܘܚܝܬ. ܚܝܬ ܩܐ ܕܐܗܐ ܐܓܪܬܐ ܕܩܕ ܡܘܡܛܝܐ ܠܟܝ ܥܠ ܫܡܥܢ̈ܢ ܕܚܘܪܙܐ ܕܐܕܝܘܡ. ܚܝܬ ܡܝܩܪܬܐ ܡܪܓܪܝܬ. ܦܪ̈ܓܢܢ ܡܘܚܒ̈ܐ، ܡܛܐ ܠܢ ܥܠ ܚܘܬܡܐ ܕܚܘܪܙܐ ܕܐܕܝܘܡ. ܐܪܚܬܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܕܐܕܝܘܡ ܝܗܘܐ ܡܝܩܪܬܐ ܐܢ ܡܪܓܪܝܬ ܝܘܢܢ، ܥܒܘܕܬܐ ܟܫܝܪܬܐ ܐܘܡܬܢܝܬܐ، ܟܬܒܬܐ، ܡܠܦܢܬܐ، ܘܫܪܟܐ ܘܫܪܟܐ ܘܫܪܟܐ. ܗܡܘܢܐ ܝܘܚ ܩܘܒܠ ܠܘܟܘܢ ܒܘܣܡܐ ܘܝܘܬܪܢܐ ܡܢ ܚܘܪܙܐ ܕܐܕܝܘܡ. ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hegionatoriya.com، ܥܠ page ܕFacebook ܒܫܡܐ ܕܝܢ، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܝܢܐ ܐܕܝܘܡ ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ. ܫܒܩܚ ܩܬܘܟܘܢ ܒܫܝܢܐ، ܐܢܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܐܬܪܐ ܕܪܘܣܝܐ، ܘܡܝܩܪܬܐ ܡܪܓܪܝܬ ܝܘܢܢ ܡܢ ܐܬܪܐ ܕܐܡܪܝܟܐ. ܦܘܫܘܢ ܒܫܠܡܐ. ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.